ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܢ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܢ ܕܘܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܢ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܝܗܘܐ ܕܝܪܐ. ܥܡܢ ܚܙܝܢ ܚܕ ܥܡܐ، ܦܪܝܩܐ ܡܓܘܪܫܐ ܕܫܡܐ، ܕܠܐ ܫܒܛܐ ܒܟܠ ܫܘܝܘܬܐ، ܣܘܩܠܐ ܒܐܬܘܪܝܘܬܐ، ܐܬܘܪܝܘܬܐ. ܛܘܪܐ ܒܕܝܢ ܚܙܝܢ ܪܫܬܐ، ܦܪܝܩܬܐ ܡܢ ܚܘܬܗ ܕܪܫܬܐ، ܒܢܘܢ̈ܐ ܕܝܪܐ ܠܐܫܘܪ، ܠܝܡܐ ܐܬܘܪ ܡܕܪܫܬܐ، ܠܝܡܐ ܐܬܘܪ ܡܕܪܫܬܐ. ܬܠܝܩܐ ܒܝܬܐ ܟܠܕܝ̈ܐ، ܪܫܐ ܕܝܢܐ ܢܝܢܘܝ̈ܐ، ܥܠ ܨܕܪܝ ܚܙܝܢ ܐܬܢ، ܦܝܫܐ ܒܘܫ ܐܬܘܪ̈ܝܐ. ܠܝܬܢ ܐܚܪܢܐ ܫܒܥܝ̈ܐ، ܠܝܬܢ 25ܝ̈ܐ، ܟܠܢ ܒܢܘܢ̈ܐ ܕܚܕ ܝܡܐ، ܓܢܒܪ̈ܐ ܐܬܘܪ̈ܝܐ، ܐܬܘܪ̈ܝܐ. ܚܙܝܢ ܓܘ ܐܠܦܐ ܕܐܬܐ، ܦܠܓܐ ܕܕܘܢܝܐ ܒܥܠܝܡܬܐ، ܦܪܝܩܐ ܦܘܪܫܘܢܝܐ ܕܓܢܣܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ. ܐܢܫ̈ܐ ܓܘ ܐܠܦܐ ܕܐܬܐ، ܟܠܗ ܚܙܝܐ ܝܘܢ ܐܢܫ̈ܐ، ܗܘܢܢ̈ܐ ܦܪܝܩܐ ܡܦܠܫ̈ܐ، ܫܠܡܐ ܫܪܝܐ ܠܟܘܬܫ̈ܐ. ܐܪܥܐ ܚܙܝܢ ܡܚ ܓܢܬܐ، ܡܠܝܬܐ ܡܝܘܬܪܢܐ ܘܛܥܘܢܬܐ، ܟܠ ܚܕ ܓܒܐ ܚܕܘܬܐ، ܥܡܐ ܚܕܝܐ ܒܚܐܪܘܬܐ، ܚܐܪܘܬܐ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܝܠܗ ܚܡܫܒܫܒܐ ܘܒܚܙܝܐ ܝܬܘܢ ܐܗܐ ܫܒܬܐ ܚܕܐ ܫܒܬܐ ܕܝܠܢܝܬܐ ܝܠܗ، ܘܐܝܬܢ ܦܪ̈ܫܝܬܐ ܩܕ ܓܘ ܐܬܪܐ ܡܘܚܒܐ ܕܝܢ، ܐܬܪܐ ܕܐܒܗ̈ܬܢ، ܦܪ̈ܫܝܬܐ ܗܘܝܐ ܝܢܐ، ܘܐܢ ܗܘܚ ܡܘܣܩܕܘܟܘܢ ܡܢ ܕܐܢܝ ܚܘܪܙܐ، ܘܒܙܐ ܗܡܙܡܬܐ ܕܒܘܬ ܦܪ̈ܫܝܬܐ، ܐܝܢܐ ܐܗܐ ܡܢܕܝ ܪܒܐ، ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܓܘ ܚܝܘܬܐ ܕܐܘܡܬܐ ܕܝܢ، ܩܕ ܐܕܝܘܡ ܝܘܡܐ ܐܚܢܢ ܥܠ ܕܐܗܐ ܡܢܕܝ ܪܒܐ ܗܓܚ ܘܗܡܙܡܚ ܘܝܕܥܚ ܩܐ ܡܢܝ ܓܒܘܝܐ ܝܘܚ، ܩܕ ܦܪܫܝ ܩܐ ܝܠ̈ܐ ܒܢܬ̈ܐ ܩܕ ܐܝܬܠܢ ܐܚܢܢ ܐܕܝܘܡ ܒܘܪܚܛܢܐ ܩܐ ܕܐܢܝ ܟܘܪ̈ܣܝܐ. ܘܒܙܐ ܐܕܝܘܡ ܐܝܬܠܝ ܬܪܝ ܕܐܢܝ ܪ̈ܚܡܐ ܪܒܐ ܪܒܐ ܩܘܪܒܐ ܥܠܝ ܩܕ ܐܕܝܘܡ ܐܬܝܐ ܝܢܐ ܘܡܘܓܒ ܬܢܝ ܡܘܝܐ ܝܢܐ ܚܕ ܪܒܐ ܪܒܐ ܝܘܩܪܐ ܓܘܪܐ ܓܘ ܕܐܗܐ AMB ܣܐܕ، ܘܒܥܝܢ ܒܫܝܢܐ ܩܒܠܢ ܠܗܘܢ ܘܛܠܒܢ ܡܢܝܗܝ ܓܢܝܗܝ ܡܕܥܝ ܠܗ ܩܬܘܟܘܢ. ܫܠܡܐ ܠܘܟܘܢ. ܒܫܝܢܐ ܠܗ ܪܒܝ، ܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܗܐ ܦܪܣܬ ܩܡ ܝܗܒܝܬܘܢ ܠܗ ܩܐ ܕܝܢ، ܩܕ ܐܚܢܢ ܕܪܚ ܫܠܡܐ ܠܒܢܝ̈ ܐܘܡܬܢ، ܥܡܪ̈ܢܐ ܕܐܬܪܐ ܕܐܡܪܝܟܐ، ܕܐܓܪܬܐ ܕܝܘܚ ܡܘܝܘ ܡܢ ܐܬܪܐ، ܒܥܒܪܚ ܓܘ ܚܕ ܡܫܩܠܐ ܚܕܬܐ ܝܠܗ ܡܠܘܐܐ ܕܦܪ̈ܫܝܬܐ، ܓܒܝܬ̈ܐ، ܒܣܒܪܐ ܝܘܚ ܡܛܚ ܠܗ ܐܓܪܬܢ، ܡܣܒܚ ܠܗ ܚܝܠܐ ܕܒܢܝ̈ ܐܘܡܬܢ. ܐܢܐ ܝܘܢ ܝܥܩܘܒ ܓܝܘܪܓܝܣ، ܦܝܫܢ ܝܕܝܥܐ ܒܫܡܐ ܕܓܘܢܝ، ܝܘܢ ܗܕܡܐ ܕܡܟܬܒ ܦܘܠܝܛܝܩܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܪ ܒܕܗܝ ܥܕܢܐ ܝܘܢ ܪܫܐ ܕܣܕܪܐ ܕܪܦܝܕܝܢ ܓܘ ܦܪܠܡܢ ܕܐܩܠܝܡܐ. ܪܒܐ ܒܚܕܝܐ ܝܘܚ ܩܕ ܐܬܝܐ ܝܬܘܢ ܓܘ ܕܐܗܐ ܚܘܪܙܐ ܕܝܢ ܫܘܪܟܐ ܝܬܘܢ، ܘܒܙܐ ܚܕܟܡܐ ܡܛܥܢܝܬ̈ܐ ܐܝܬܢ ܩܕ ܐܬܝܐ ܝܬܘܢ ܫܪܟܐ ܝܬܘܢ ܠܗܘܢ ܡܢ ܦܝܫܢܬܐ ܕܒܢܝ̈ ܐܘܡܬܢ. ܐܚܬܘܢ ܡܝܩܪ̈ܢܐ، ܒܥܝܬܘܢ ܓܢܘܟܘܢ ܚܕ ܫܠܡܐ ܕܪܝܬܘܢ ܘܡܕܥܝܬܘܢ ܠܗ ܩܐ ܒܢܝ̈ ܐܘܡܬܢ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܕܘܙܘܬܐ ܚܕܘܬܐ ܝܠܗ ܩܕ ܐܕܝܘܡ ܝܘܡܐ ܠܐܟܐ ܗܘܝܚ ܒܝܢ ܚܒܪ̈ܘܬܢ، ܫܒܒܢ، ܠܘܝ̈ܐ ܕܝܢ، ܣܢܕܢ̈ܢ، ܟܠܝܗܝ ܒܢܝ̈ ܐܘܡܬܢ. ܚܕܘܬܐ ܝܠܗ ܩܕ ܗܘܝܚ ܡܢܘܟܘܢ ܠܐܟܐ، ܒܚܙܝܐ ܝܘܚ ܡܢ ܘܓܒܘܬܢ ܝܠܗ ܩܕ ܛܥܢܚ ܚܕܐ ܐܓܪܬܐ ܡܢ ܐܬܪܐ، ܒܐܬܝܐ ܝܘܚ ܓܘ ܚܕ ܡܬܚܐ ܟܪܝܐ ܡܢ ܝܘܡܢ̈ܐ، ܒܚܕܪܚ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܪܒܚ ܡܡܛܝܚ ܠܗ ܚܕܟܡܐ ܐܢܫ̈ܐ ܐܝܬܠܗܘܢ ܚܕܐ ܨܠܘܬܐ ܐܘܡܬܢܝܬܐ ܒܪܝܫܚ ܩܕ ܡܡܛܝܚ ܠܗ ܕܐܟܝ ܡܨܚ ܩܐ ܕܗܘ ܡܫܩܠܐ ܚܕܬܐ ܕܝܠܗ ܒܐܬܝܐ، ܝܠܗ ܡܫܩܠܐ ܕܓܘܒܝ̈ܐ ܕܝܠܗ ܗܘܝܐ ܓܘ ܐܬܪܐ. ܗܘܝܬܘܢ ܒܣܝܡܐ ܩܕ ܐܗܐ ܡܢܕܝ ܬܚܡܘܢܐ ܝܬܘܢ، ܩܕ ܚܕ ܡܪܥܫܬܐ ܗܘܝܐ ܓܘ ܐܘܡܬܐ ܕܝܢ ܗܘܝܐ ܗܘܝܬܐ، ܘܐܘܪܚܐ ܩܕ ܟܠܗ ܐܢܐ ܒܢܝ̈ ܐܘܡܬܐ ܕܝܢ ܦܪ̈ܝܫܐ ܝܢܐ ܩܕ ܡܨܝ ܚܝܝ ܓܘ ܐܬܪܐ ܕܐܒܗ̈ܬܢ، ܒܘܫ ܗܓܝܬܘܢ ܥܠܗ ܘܐܗܐ ܩܘܪܒܝܘܬܐ ܓܘ ܬܚܡܢܬܐ ܡܝܚ ܠܗ ܒܝܠ ܒܢܘܢ̈ܐ ܒܢܬ̈ܐ ܩܕ ܒܚܝܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ، ܐܘܦ ܙܐ ܐܢܝ ܩܕ ܒܚܝܐ ܝܢܐ ܓܘ ܓܠܘܬܐ. ܪܒܐ ܒܚܕܝܐ ܝܘܢ ܩܕ ܐܗܐ ܘܠܝܬܐ ܫܩܝܠܐ ܝܬܘܢ ܥܠ ܓܕܠܘܟܘܢ ܘܬܡܘܡܐ ܝܬܘܢ. ܡܝܩܪܐ ܙܝܥܐ، ܐܚܬܘܢ ܒܥܝܐ ܝܬܘܢ ܚܕ ܫܠܡܐ ܕܪܝܬܘܢ ܘܚܕܟܡܐ ܒܘܩܪ̈ܐ ܐܝܬܢ ܫܪܚ ܗܘܐ ܠܗܘܢ. ܒܣܝܡܐ ܪܒܐ ܢܝܢܘܣ ܩܕ ܥܕܢܘܟ ܝܗܒܐ ܠܘܟ ܩܐ ܕܝܢ ܘܫܘܪܟ ܠܢ ܡܢܘܟ ܡܓܕ ܓܘ ܚܘܪܙܐ ܕܝܘܟ ܓܫܪܐ ܩܐ ܢܝܢܘܐ. ܚܘܒܐ ܘܐܝܩܪܐ ܩܐ ܟܠܗ ܒܢܝ̈ ܐܘܡܬܢ، ܐܝܩܪܐ ܝܠܗ ܩܐ ܕܝܝ ܩܕ ܬܦܩܢ ܒܬܪܝ ܦܪ̈ܨܘܦܐ ܡܢ ܦܩܘܕܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܟܠ ܐܝܩܪܐ ܕܡܓܕ ܚܕܝܐ ܝܘܚ ܒܕܐܢܝ ܬܪܝ ܦܪ̈ܨܘܦܐ، ܘܐܢܐ ܗܡܘܢܐ ܝܘܢ ܩܕ ܐܢܝ ܕܚܝܫܐ ܝܢܐ ܡܕܝܢܬ̈ܐ ܡܨܘܝܐ ܝܢܐ ܠܚܝܠܐ. ܐܝܢܐ ܐܚܢܢ ܡܘܚܒ ܠܢ ܩܕ ܡܢ ܕܐܢܝ ܬܪܝ ܦܪ̈ܨܘܦܐ ܡܢ ܗܕܡ̈ܐ ܕܦܩܘܕܘܬܐ ܩܕ ܐܬܝ ܘܫܪܟܝ ܓܘ ܝܢ ܒܝܣܬ ܝܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܩܕ ܐܢܝ ܕܠܐ ܝܢܐ ܡܨܝܐ ܫܘܪܟܐ ܝܢ ܡܕܝܢܬ̈ܐ ܕܪܚܩܐ ܝܢܐ، ܕܠܐ ܝܢܐ ܡܛܝܐ ܥܠܝܗܝ، ܡܨܝ ܒܐܘܪܚܐ ܕܝܢ ܒܝܣܬ ܡܡܛܝ ܠܗ ܬܚܡܢܬܐ ܘܡܩܪܒܬܐ ܕܦܪܝܫܐܝܬ ܩܕ ܡܛܝܐ ܝܢܐ ܐܕܝܘܡ ܓܘ ܐܡܪܝܟܐ ܘܒܦܪܣܐ ܝܢܐ ܝܢ ܡܫܚܘܕܐ ܝܢܐ ܒܣܕܪܐ ܕܠܡܐ، ܣܕܪܐ ܕرافدين. ܪܒܝ ܓܘܢܝ، ܒܩܪܢܘܟ ܪܒܝ ܓܘܢܝ، ܒܣܝܡܐ. ܒܝܬ ܦܝܫܐ ܚܕܝܐ، ܐܢܐ ܕܚܙܐ ܪܒܝ ܢܝܢܐ، ܐܝܩܪܐ ܝܠܗ ܩܐ ܕܝܢ ܚܕܐ ܓܗܐ ܐܚܪܬܐ ܩܕ ܬܦܩܚ ܒܚܕܕܐ ܠܐܟܐ ܒܐܘܪܚܐ ܕܡܨܥܝܘܬܐ ܕܝܢ ܒܝܣܬ. ܒܝܕܥܝܐ ܝܘܚ ܓܘ ܡܬܚܐ ܕܐܢܝ ܐܫܬܐ ܫܒܥܐ ܝܘܡܢ̈ܐ ܡܨܚ ܬܢܚ ܒܪܚܛܐ ܝܬܘܢ، ܠܐ ܝܬܘܢ ܒܓܘܙܐ، ܒܪܚܛܐ ܡܢ ܡܕܝܢܬܐ ܠܡܕܝܢܬܐ. ܡܨܝܬܘܢ ܡܕܥܝܬܘܢ ܩܐ ܕܝܢ ܩܡܘ ܗܕܟܐ ܪܚܛܐ ܒܪܚܛܐ ܝܬܘܢ ܘܡܘܕܝ ܝܠܗ ܢܝܫܐ ܕܐܬܝܬܘܟܘܢ ܥܠ ܐܡܪܝܟܐ؟ ܩܕܡܝܬܐ، ܒܐܡܪܚ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܥܐܕܐ ܕܩܝܡܬܐ ܕܡܪܢ ܗܘܐ ܒܪܝܟܐ ܐܠܘܟܘܢ. ܗܪ ܒܕܗܝ ܥܕܢܐ، ܒܓܐܝܘܬܐ ܡܟܝܘܦܚ ܪܫܐ ܩܡ ܕܐܢܝ ܕܒܚ̈ܐ ܪܒܐ ܕܩܡ ܡܩܪܒܐ ܠܗ ܐܘܡܬܢ ܓܘ ܦܪܡܐ ܕܣܝܦܘ، 1914، 1918، ܟܕ ܥܡ ܫܒܒܢ، ܒܢܘܢ̈ܐ ܕܚܕ ܗܝܡܢܘܬܐ ܐܪܡܢܝܐ ܝܗܒܠܢ ܚܕ ܕܒܚܐ ܪܒܐ ܓܘܪܐ، ܩܛܠܐ ܘܦܪܡܐ. ܡܟܝܘܦܚ ܪܫܐ ܩܡ ܕܐܢܝ ܪ̈ܘܚܘܬܐ ܕܚܫܠܗܘܢ ܥܠ ܡܕܒܚܐ ܕܚܐܪܘܬܐ ܕܐܗܐ ܐܘܡܬܐ. ܒܣܝܡܐ. ܢܝܫܐ ܕܐܬܝܬܘܟܘܢ ܠܐܟܐ ܠܐܡܪܝܟܐ؟ ܐܚܪܢܐ، ܐܝܟ ܕܦܝܫܬܐ ܝܠܗ ܓܠܝܬܐ ܘܝܕܝܥܬܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ، ܝܘܚ ܒܥܒܪܐ ܓܘ ܚܕ ܡܫܩܠܐ ܚܕܬܐ ܝܠܗ ܓܒܝܬ̈ܐ. ܐܝܟ ܙܘܥܐ ܘܣܕܪܐ ܕرافدين، ܚܙܝܐ ܠܢ ܐܢܢܩܝܬܐ ܐܬܚ ܠܐܬܪܐ ܕܐܡܪܝܟܐ، ܚܕ ܫܠܡܐ ܕܪܚ ܒܢܝ̈ ܐܘܡܬܢ، ܡܕܥܚ ܒܘܬ ܐܢܝ ܢܘܩܙ̈ܐ ܕܐܚܢܢ ܦܠܚܚ ܐܠܝܗܝ ܐܝܟ ܣܕܪܐ ܕرافدين، ܐܝܟ ܙܘܥܐ ܩܐ ܡܫܩܠܐ ܕܝܠܗ ܒܐܬܝܐ. ܒܛܠܒܚ ܡܢ ܒܢܘܢ̈ܐ ܕܐܘܡܬܢ ܩܕ ܐܕܝܘܡ ܝܘܡܐ ܝܠܗ ܚܕܐ ܘܠܝܬܐ ܚܕܬܐ، ܒܢܘܢ̈ܐ ܕܐܘܡܬܢ ܓܪܓ ܟܠܝ ܥܒܕܝ ܠܗ ܐܗܐ ܘܠܝܬܐ ܡܢ ܣܒܒ ܒܪܝܫܚ ܗܘ ܡܢܕܝ ܕܠܐ ܡܨܝ ܥܒܕܝ ܠܗ، ܐܢܝ ܠܐܟܐ ܓܘ ܐܬܪܐ ܕܐܡܪܝܟܐ، ܩܐ ܣܢܕܬܐ ܘܗܝܪܬܐ ܕܐܬܪܐ ܐܕܝܘܡ ܥܕܢܐ ܐܬܝܬܐ ܝܠܗ، ܨܢܕܘܩܐ ܕܓܒܝܬ̈ܐ ܘܦܪ̈ܫܝܬܐ ܐܬܝܐ ܝܢܐ ܠܐܬܪܐ ܕܐܡܪܝܟܐ، ܚܕ ܦܪܣܬ ܐܢܢܩܝܬܐ ܝܠܗ ܩܐ ܕܝܗܝ ܩܕ ܐܢܝ ܡܨܝ ܐܙܠܝ ܠܕܐܢܝ ܨܢܕܘܩ̈ܐ ܕܓܒܝܬ̈ܐ ܘܝܗܒܝ ܩܠܐ ܕܝܗܝ ܘܗܘܝ ܚܕ ܣܗܡܐ ܡܢ ܦܘܣܩܢܐ ܚܐܪܐ ܕܐܘܡܬܢ ܕܐܚܢܢ ܓܘ ܐܬܪܐ ܐܕܝܘܡ ܝܘܡܐ ܒܟܠ ܚܝܠܐ، ܒܟܠ ܩܫܝܘܬܐ ܘܕܒܚܬܐ ܩܕ ܢܛܪܚ ܠܗ ܐܗܐ ܦܘܣܩܢܐ ܚܐܪܐ. ܐܕܝܘܡ ܝܘܡܐ ܦܪܣܬ ܝܠܗ ܩܐ ܒܢܝ̈ ܐܘܡܬܢ ܓܘ ܐܡܪܝܟܐ ܩܕ ܟܠܝ ܡܢܢ ܘܫܪܟܝ ܘܫܘܬܦܝ ܓܘ ܕܐܗܐ ܣܢܕܬܐ ܕܐܗܐ ܦܘܣܩܢܐ ܚܐܪܐ ܕܐܘܡܬܢ. ܒܣܝܡܐ. ܪܒܝ ܢܝܢܐ، ܒܛܠܒܐ ܝܬܘܢ ܡܢ ܒܢܝ̈ ܐܘܡܬܢ ܓܘ ܓܠܘܬܐ ܩܕ ܝܗܒܝ ܩܠܐ. ܟܡܐ ܐܢܢܩܝܘܬܐ ܝܠܗ ܩܐ ܕܝܘܟܘܢ ܐܚܬܘܟܘܢ ܓܘ ܐܬܪܐ ܩܕ ܩܠܐ ܕܒܢܝ̈ ܐܘܡܬܢ ܡܢ ܓܘ ܓܠܘܬܐ ܐܬܐ ܩܐ ܕܝܘܟܘܢ؟ ܕܘܙܘܬܐ ܪܒܐ ܐܢܢܩܝܬܐ ܝܠܗ. ܐܚܢܢ ܒܪܓܫܚ ܕܐܘ ܡܫܩܠܐ ܕܝܘܚ ܥܒܪܐ ܓܘܗ ܝܠܗ ܐܢܢܩܝܐ ܪܒܐ. ܝܠܗ ܚܕ ܡܫܩܠܐ ܒܠܟܐ ܕܦܐܫ ܕܟܝܪܐ ܠܙܒܢܐ، ܚܕ ܐܬܪܢ ܗܘܠܗ ܥܒܪܐ ܓܘܗ. ܕܘܙܘܬܐ ܐܚܢܢ ܓܪܒܚ ܗܘܝ ܠܢ ܦܣܘܥܝܬ̈ܐ ܚܝܠܢ̈ܐ، ܘܡܒܝܘܢܐ ܝܠܗ ܩܕ ܐܢ ܦܣܘܥܝܬ̈ܐ ܥܒܝܕܐ ܝܢܐ ܚܕ ܟܪ ܪܒܐ ܓܘܪܐ. ܡܢ ܗܕܟ ܒܪܓܫܚ ܕܐܝܬ ܐܝܕܐ ܕܕܫܡܢ ܐܗܐ ܓܗܐ ܓܪܘܒܐ ܝܠܗ ܒܚܝܠܐ ܥܒܪܐ ܓܘ ܐܘܡܬܢ، ܓܘ ܕܐܢܝ ܓܘܒܝ̈ܐ. ܡܢ ܗܕܟ ܒܚܙܝܐ ܝܘܚ ܪܒܐ ܐܢܢܩܝܬܐ ܩܕ ܒܐܬܝܐ ܝܘܚ ܡܟܪܙܚ ܘܡܠܦܚ ܩܐ ܒܢܘܢ̈ܐ ܕܐܘܡܬܢ ܘܐܡܪܚ ܠܗܘܢ ܩܕ ܪܒܐ ܐܢܢܩܝܬܐ ܝܠܗ ܡܫܪܟܬܐ ܓܘ ܕܐܢܝ ܓܘܒܝ̈ܐ. ܩܡܘܕܝ ܝܠܗ ܐܢܢܩܝܬܐ ܡܫܪܟܬܐ ܓܘ ܓܘܒܝ̈ܐ؟ ܩܕ ܚܡܚ ܠܗ ܗܘ ܦܘܣܩܢܐ ܚܐܪܐ ܕܐܘܡܬܢ ܕܠܐ ܐܙܠ ܩܐ ܢܘܟܪܝܐ. ܕܐܟܝ ܕܡܘܕܟܪܝ، ܐܚܢܢ ܝܘܚ ܩܛܝܥܐ ܦܣܘܥܝܬ̈ܐ، ܡܒܝܘܢܐ ܩܕ ܐܢ ܦܣܘܥܝܬ̈ܐ ܕܝܢ ܪܒܐ ܨܦܝܝ ܝܢܐ، ܘܒܚܙܝܐ ܝܠܗ ܕܫܡܢ ܩܕ ܦܣܘܥܝܬ̈ܢ ܩܐ ܕܥܬܝܕ ܕܗܘܝ ܚܪܒܐ ܩܬܗ. ܡܢ ܗܕܟ ܓܪܘܒܐ ܝܠܗ ܩܕ ܥܒܪ ܓܘ ܐܝܕ، ܦܫܛ ܠܗ ܐܝܕܗ ܓܘ ܒܝܬܐ ܕܐܘܡܬܢ ܘܓܢܒ ܠܗ ܗܘ ܦܘܣܩܢܐ ܚܐܪܐ ܕܐܝܬ ܠܗ ܐܘܡܬܢ. ܠܐ ܒܥܝܚ ܥܒܪܚ ܓܘ ܪܒܐ ܡܢܕܝܢ̈ܐ ܘܡܕܟܪܚ ܫܡܢ̈ܐ، ܐܚܟܝ ܒܚܫܒܢ ܓܠܝܬܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܢ ܟܠܗ، ܒܝܕܥܝܐ ܝܢܐ ܪܒܐ ܨܦܝܝ ܩܕ ܐܢ ܓܘܒܝ̈ܐ ܐܚܪ̈ܝܐ ܕܗܘܐ ܠܗܘܢ ܓܘ ܐܩܠܝܡܐ، ܡܘܕܥ ܠܗ ܩܐ ܐܢܫ̈ܐ ܩܕ ܐܝܬܢ ܐܝܕܬ̈ܐ ܕܢܘܟܪܝܐ ܥܒܪܐ ܝܠܗ. ܡܚܙܘܝܐ ܝܠܗ ܩܕ ܐܝܬܢ ܓܘ تصويت الخاص ܦܪܝܫܐ، ܚܕܟܡܐ ܓܒ̈ܐ ܝܢ ܚܕܟܡܐ ܠܝܣܬ̈ܐ ܝܢ ܣܕܪ̈ܐ ܒܫܩܠܐ ܝܢܐ ܚܕܟܡܐ ܩܠ̈ܐ ܦܪ̈ܝܫܐ ܪܚܩܐ ܡܢ ܐܘܡܬܢ. ܘܗܕܝܐ ܡܒܝܘܢܐ ܝܠܗ ܩܕ ܚܕܐ ܓܗܐ ܐܚܪܬܐ ܐܝܐ عملية ܒܬ ܗܘܝܐ ܚܕܐ ܓܗܐ ܐܚܪܬܐ. ܡܢ ܣܒܒ ܥܠܬܐ ܕܦܫܡܬܐ ܝܠܗ ܩܕ ܐܡܪܚ ܩܐ ܚܡܫܐ ܟܘܪ̈ܣܝܐ ܘܬܫܥܝ ܓܢܬ̈ܐ ܒܪܚܛܐ ܝܢܐ. ܐܝܐ ܡܕܘܥܐ ܝܠܗ ܩܕ ܚܡܫܐ ܥܕܢܐ ܐܚܟܝ ܒܬ ܗܘܝ ܩܪܝܡܐ، 85 ܒܕ ܕܥܪܝ ܠܒܝܬܐ. ܬܟܠܬ ܟܠ ܐܢܝ 85 ܗܘܝ ܗܘܘ ܐܘܡܬܢܝ̈ܐ، ܝܕܝܥܐ ܓܘ ܓܚܠܐ ܕܐܘܡܬܐ، ܦܠܝܚܐ ܬܫܥܝܬܐ ܨܦܝܝ ܩܐ ܐܘܡܬܢ. 85، ܚܕ ܣܗܡܐ ܪܒܐ ܓܘܪܐ ܡܢܗ ܠܐ ܝܢܐ ܦܝܫܐ ܝܕܝܥܐ، ܠܐ ܝܕܥܝܬ ܠܗܘܢ. ܐܚܟܝ ܚܕ ܒܚܕ ܓܗܐ ܗܘܠܗ ܦܠܛܐ ܘܪܫܡܐ ܓܢܗ ܩܕ ܗܘܐ ܡܬܠܢܐ ܕܐܘܡܬܐ. ܐܝܟܐ ܝܠܗ ܬܫܥܝܬܗ ܡܢ ܦܘܠܚܢܐ ܩܐ ܐܘܡܬܐ، ܬܫܥܝܬܐ ܕܗܘ ܓܒܐ ܕܝܠܗ ܐܣܝܪܐ ܓܘܗ، ܟܠ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܠܐ ܝܕܝܥܐ. ܗܝܓܗ ܝܠܗ ܐܢܢܩܝܬܐ ܩܐ ܒܢܘܢ̈ܐ ܕܐܘܡܬܢ ܩܕ ܚܙܝ ܪܒܐ ܨܦܝܝ ܩܕܡ ܐܙܠܝ ܠܓܘܒܝ̈ܐ، ܝܕܥܝ ܩܐ ܡܢܝ ܝܢܐ ܕܪܝܐ ܩܠܐ، ܘܟܡܐ ܝܠܗ ܐܢܢܩܝܬܐ، ܝܢ ܟܡܐ ܝܠܗ ܡܙܕܝܢܬܐ ܩܕ ܐܝܬܢ ܚܕܟܡܐ ܐܢܫ̈ܐ ܪܚܩܐ ܡܢ ܘܕܪ ܡܢ ܒܝܬܐ ܕܐܘܡܬܐ، ܘܐܕܝܘܡ ܝܘܡܐ ܒܐܬܝܐ ܝܢܐ، ܥܒܪܐ ܝܢܐ ܒܚܝܠܐ ܓܘ ܒܝܬܐ ܕܐܘܡܬܐ. ܝܥܢܝ ܚܕ ܡܢ ܕܐܢܝ ܪ̈ܝܫܐ ܕܐܢܝ ܣܕܪ̈ܐ ܕܝܠܗ ܐܬܝܐ، ܒܐܡܪܐ ܝܠܗ ܩܕ ܐܢ ܐܢܐ ܬܠܬܐ ܟܘܪ̈ܣܝܐ ܩܡ ܫܩܠܢ ܠܗܘܢ، ܠܐ ܒܪܟܝܬܘܢ ܠܝ ܡܢ ܣܒܒ ܠܐ ܝܘܢ ܩܪܝܡܐ. ܝܥܢܝ ܐܝܬ ܠܗ ܗܝܒܝ ܒܘܫ ܙܘܕܐ ܡܢ ܬܠܬܐ. ܗܠܒܬ ܐܝܬ ܠܗ ܗܝܒܝ ܒܘܫ ܙܘܕܐ ܡܢ ܬܠܬܐ. ܘܐܘܐ ܐܢܫܐ ܠܐ ܝܠܗ ܦܝܫܐ ܝܕܝܥܐ ܓܘ ܒܝܬܐ ܕܐܘܡܬܐ. ܪܚܩܐ ܝܠܗ ܪܒܐ ܡܢ ܒܝܬܐ ܕܐܘܡܬܐ. ܐܚܟܝ ܐܝܓܗ ܕܦܠܛܝ ܐܢܐ مواكب ܕشيعة، ܡܚܝ ܠܓܢܗ، ܗܘ ܒܚܙܝܬ ܠܗ ܬܡܐ ܡܘܬܒܐ ܟܕܪܐ ܘܘܙܘܥܐ ܐܝܟܠܐ ܩܐ ܐܢܫ̈ܐ. ܗܪܝܣܐ. ܒܕܗܘ ܦܨܠܐ. ܘܐܕܝܘܡ ܝܘܡܐ ܒܪܫܐ ܝܠܗ ܩܕ ܐܝܐ ܐܘܡܬܐ ܝܠܗ ܘܓܪܓ ܐܬܐ. ܕܘܙܘܬܐ ܐܢܐ ܚܕ ܡܢ ܐܢܫ̈ܐ ܒܚܙܝܐ ܝܘܢ ܝܩܘܪܬܐ، ܩܕ ܐܝ ܐܘܡܬܢ ܚܕ ܗܕܟܐ ܕܝܠܗ ܕܒܝܚܬܐ، ܝܗܒܠܬܐ ܕܒܚ̈ܐ، ܝܗܒܠܬܐ ܕܡܐ، ܝܗܒܠܬܐ ܕܒܚ̈ܐ ܛܝܡܢ̈ܐ ܡܢ ܟܠ ܡܢܕܝܢ̈ܐ، ܐܬܐ ܚܕ ܡܐܟ ܕܐܘܐ ܒܚܙܝܐ ܝܠܗ ܩܕ ܪܒܐ ܗܣܢܝ ܐܬܐ ܪܫܡ ܠܗ ܓܢܗ ܗܘ ܡܡܬܠܢܐ ܩܐ ܕܐܝ ܐܘܡܬܐ. ܟܐ ܝܠܗ ܬܫܥܝܬܐ ܒܐܠܦ̈ܐ ܕܫܢ̈ܐ، ܩܕ ܐܬܐ ܚܕ ܡܐܟ ܕܐܘܐ ܪܫܡ ܠܗ ܓܢܗ ܗܘ ܡܡܬܠܢܐ ܕܐܝ ܐܘܡܬܐ. ܡܢܗ ܐܝܬܢ ܓܒ̈ܐ ܐܚܪ̈ܢܐ، ܒܪܫܐ ܝܢܐ ܩܕ مقعد، ܝܥܢܝ ܗܘ ܟܘܪܣܝ ܕܐܙܠܝ ܫܩܠܝ ܠܗ ܓܘ ܓܘܒܝܐ، ܚܕ ܦܨܠܐ normal طبيعي، ܝܠܗ ܪܒܐ ܒܘܫ ܛܝܡܐ ܡܢ ܡܐ ܫܩܠܝ ܠܗ ܓܘ ܟܘܬܐ. ܦܓܪܘܒܐ ܝܢܐ ܙܝܦܝ ܚܕܟܡܐ ܐܢܫ̈ܐ ܕܐܬܝ ܓܘ ܓܘܒܝܐ ܕܟܘܬܐ ܘܗܘܝ ܡܡܬܠܢ̈ܐ ܩܐ ܕܐܢܝ ܓܒ̈ܐ ܕܝܗܝ ܒܐܘܪܚܐ ܕܟܘܬܐ. ܐܘܦ ܙܐ ܐܝܐ ܒܚܙܝܐ ܝܘܚ ܡܢܚܦܢܬܐ ܘܥܝܒܢܬܐ، ܠܐ ܒܣ ܗܕܟܐ، ܘܐܢܡܐ ܗܘ ܦܘܣܩܢܐ ܚܐܪܐ ܕܐܘܡܬܢ ܦܐܫ ܓܪܝܫܐ ܡܢ ܓܘ ܒܝܬܐ ܕܐܘܡܬܢ. ܘܐܚܢܢ ܥܒܪܚ ܠܚܕ ܡܫܩܠܐ، ܕܐܟܝ ܕܐܡܪܝ، ܝܢܐ ܐܢܢܩܝܐ ܪܒܐ، ܩܛܥܝ ܚܕܟܡܐ ܦܨܘܠܝܬ̈ܐ، ܛܠܒܚ ܡܢ ܒܢܘܢ̈ܐ ܕܐܘܡܬܢ ܝܗܒܝ ܠܢ ܗܘ ܦܣܣܐ ܕܟܡܠܚ ܠܗ. ܚܕ ܡܢ ܡܫܩܠܐ ܕܝܢܐ ܐܢܢܩܝܐ ܝܗܘܐ ܗܘ ܦܪܟܝܬܐ ܕܕܫܬܐ ܕܢܝܢܘܐ. ܪܒܝ ܓܘܢܝ ܦܚܠܬܐ، ܒܚܙܝܐ ܝܘܚ ܐܢܐ ܣܕܪ̈ܐ ܕܐܝܬ ܠܗܘܢ ܒܐܡܝ̈ܐ ܓܘ ܦܪܠܡܢ. ܝܥܢܝ ܩܡܘ ܝܠܗ ܗܝ ܐܢܢܩܝܘܬܐ ܩܐ ܒܘܬ ܚܕ ܟܘܪܣܝ ܦܠܫܐ، ܐܢܝ ܙܐ ܗܘ ܒܥܝ ܫܩܠܝ ܠܗ ܩܐ ܓܢܗ؟ ܝܥܢܝ ܚܕ ܟܘܪܣܝ ܝܢ ܚܕ ܩܠܐ ܓܘ ܦܪܠܡܢ ܒܬ ܥܒܕ ܚܕ ܡܥܒܕܢܘܬܐ ܓܘ ܫܘܚܠܦܐ ܦܘܠܝܛܝܩܝܐ ܓܘ ܦܪܠܡܢ؟ ܠܐ، ܗܠܒܬ ܩܐ ܕܝܗܝ ܚܕ ܡܥܢܝܐ ܠܐ ܝܠܗ، ܝܥܢܝ ܫܩܠܝ ܚܕ ܟܘܪܣܝ ܝܢ ܬܪܝ ܡܢ ܟܘܪ̈ܣܝܐ ܕܟܘܬܐ ܕܝܢܐ ܪܫܝܡܐ ܩܐ ܐܘܡܬܢ ܓܘ ܐܬܪܐ. ܐܝܢܐ ܐܝܬܢ ܬܪܝ ܥܠܬ̈ܐ ܪ̈ܫܝܐ، ܬܪܝ ܣܒܒ̈ܐ ܐܢܢܩܝ̈ܐ، ܩܕ ܐܢܝ ܓܪܘܒܐ ܝܢܐ ܩܕ ܐܗܐ ܡܢܕܝ ܗܘܐ. ܡܢ ܢܣܝܢܐ ܕܐܝܬܠܢ ܓܘ ܡܬܚܐ ܕܐܢܝ 10 ܫܢ̈ܐ ܐܚܪ̈ܝܐ ܒܬܪ ܢܦܠܬܐ ܕܛܘܟܣܐ ܕܝܟܬܬܘܪܝܐ ܕܒܓܕܕ. ܢܣܝܢܐ ܩܡ ܗܘܝ ܠܢ ܬܪܝ ܣܒܒ̈ܐ ܐܢܢܩܝ̈ܐ ܐܝܬܢ ܩܕ ܐܢܝ ܓܪܒܝܬ̈ܐ ܗܘܝܐ ܝܢܐ. ܝܥܢܝ ܡܛܝܬܐ ܝܠܗ ܓܘ ܚܕ ܡܫܩ ܠܗ ܫܢܬܐ 2050 ܒܐܬܝܐ ܝܠܗ ܠܒܠܘܟܘܢ، ܒܢܝ̈ ܐܘܡܬܢ ܒܠܟܐ ܕܒܠܗ ܕܗܘܝ ܒܝܗ. ܨܢܕܘܩܐ ܕܦܪ̈ܫܝܬܐ ܕܓܒܝܬ̈ܐ ܓܢܝܒܐ ܠܗܘܢ ܡܢ ܕܫܬܐ ܕܢܝܢܘܐ ܩܕ ܐܢܫ̈ܐ ܕܝܢ ܠܐ ܐܙܠܝ ܝܗܒܝ ܩܠܐ. Vote ܠܐ ܥܒܕܝ. ܩܡܘ؟ ܐܢܝ ܒܢܘܢ̈ܐ ܕܗܘ ܐܬܪܐ ܐܝܬ ܠܗܘܢ ܗܩܘܬܐ ܝܗܒܝ ܩܠܐ. ܒܣ ܚܕ ܣܒܒ ܝܠܗ ܝܘܩܪܐ ܕܐܘܡܬܢ ܓܘ ܥܡܠܝܬܐ ܦܘܠܝܛܝܩܝܬܐ ܠܐ ܗܘܐ ܠܗ ܫܘܦܐ. ܕܬܪܝ، ܠܐ ܒܥܝ ܐܗܐ ܐܘܡܬܐ ܐܝܢ ܗܘܐ ܒܨܒܝܢܐ ܕܓܢܗ ܚܐܪܐ، ܦܪܫܐ ܩܐ ܕܐܢ ܐܢܫ̈ܐ، ܓܒܝܐ ܩܐ ܕܐܢ ܐܢܫ̈ܐ ܐܙܠܝ ܓܘ ܦܪܠܡܢ ܗܘܝ ܩܝܘܡܐ ܕܝܗ. ܒܥܝ ܠܗ ܐܘܡܬܢ ܗܘܝܐ ܚܘܬ ܓܘܠܦܐ ܕܚܕܟܡܐ ܐܚܪ̈ܢܐ، ܚܘܬ ܪܘܫܢܐ ܕܚܕܟܡܐ ܐܚܪ̈ܢܐ. ܠܐ ܐܝ ܒܓܢܗ ܦܪܫܐ ܩܐ ܕܐܢ ܐܢܫ̈ܐ ܕܗܘܝ ܩܝܘܡܐ ܫܪܝܪܐ ܡܣܬܪܢܘܬܐ ܘدفاع ܥܒܕܝ ܠܗܩܘܝܬ̈ܗ ܓܘ ܐܬܪܐ. ܒܥܝ ܠܢ ܐܚܢܢ ܐܝ ܠܒܫܬܐ ܫܦܝܪܬܐ ܕܡܫܝܚܝ̈ܐ ܐܬܘܪ̈ܝܐ ܕܥܝܪܩ ܠܒܫܝ ܠܗ ܩܕ ܡܚܙܝ ܠܗ ܓܢܝܗܝ ܒܕܪ ܡܢ ܐܬܪܐ إنه ܐܚܢܢ ܝܘܚ ܗܝܘܪ̈ܐ، ܣܢܕܢ̈ܐ، ܢܛܪ̈ܢܐ ܩܐ ܕܐܗܐ ܐܘܡܬܐ ܙܥܘܪܬܐ، credit ܒܥܝ ܫܩܠܝ ܒܝܢ. ܒܝܕܥܝܐ ܕܐܟܝ ܐܢܐ ܬܪܝ ܣܒܒ̈ܐ ܝܠܗ ܪ̈ܫܝܐ. ܡܢ ܣܒܒ ܐܘ ܕܦܐܫ ܣܝܩܐ ܒܚܝܠܐ ܕܢܘܟܪ̈ܝܐ ܘܒܩܠܐ ܕܢܘܟܪ̈ܝܐ ܒܕܪ ܡܢ ܒܝܬܐ ܕܐܘܡܬܐ، ܐܘܢ ܗܝܟ ܥܕܢܐ ܫܪܪܐ ܒܘܬ ܐܘܡܬܢ ܠܐ ܐܡܪ ܠܗ. ܠܐ ܟܠܐ ܟܠܝܬܐ ܐܘܡܬܢܝܬܐ ܫܪܝܪܬܐ ܡܢ ܙܕܩ̈ܐ ܘܗܩܘܝܬ̈ܐ ܕܐܘܡܬܢ. ܒܬ ܦܐܫ ܗܡܫܐ ܐܡܝܪܐ ܗܘ ܡܢܕܝ ܕܫܡܥ ܠܗ، ܝܢ ܦܐܫ ܐܡܝܪܐ ܩܐ ܕܝܗ ܡܢ ܕܐܢܝ ܕܝܢܐ ܣܢܝܕ̈ܐ ܘܡܘܣܩ̈ܐ ܩܕ ܗܘܐ ܩܝܘܡܐ ܓܘ ܦܪܠܡܢ. ܐܗܐ ܦܝܫܠܗ ܓܠܝܬܐ، ܝܥܢܝ ܓܘܫܡܢܬܐ ܓܘ ܡܬܚܐ ܕܐܢܝ ܬܡܢܝܐ ܫܢ̈ܐ ܐܚܪ̈ܝܐ. ܡܢ ܣܒܒ ܐܢ ܐܢܫ̈ܐ ܕܝܗܘܘ ܣܝܩ̈ܐ ܒܚܝܠܐ ܕܢܘܟܪ̈ܝܐ، ܗܝܟ ܥܕܢܐ ܠܐ ܝܠܗ ܟܠܝܐ ܟܠܝܬܐ ܐܘܡܬܢܝܐ ܫܪܝܪܐ ܡܢ ܙܕܩ̈ܐ ܘܗܩܘܝܬ̈ܐ ܕܐܘܡܬܢ. ܗܡܫܐ ܗܘܝܐ ܝܢܐ ܓܘ ܕܗܝ ܨܘܪܬܐ ܓܘܢܝܬܐ ܕܐܢ ܐܢܫ̈ܐ ܕܝܢܐ ܡܘܣܩ̈ܐ. So ܠܐܟܐ ܝܠܗ ܡܠܘܐܐ ܝܥܢܝ. ܒܝܕܥܝܐ ܕܐܟܝ ܐܝܐ ܐܗܐ ܝܠܗ ܥܠܬܐ ܒܘܫ، ܝܢ ܗܘ ܣܒܒ ܒܘܫ ܐܢܢܩܝܐ ܕܦܐܫ ܝܕܝܥܐ. ܗܘ ܐܢܫܐ ܕܦܐܫ ܡܘܣܩܐ ܬܡܐ ܒܚܝܠܐ ܕܢܘܟܪ̈ܝܐ، ܒܬܟܠܬܐ ܘܣܢܕܬܐ ܠܢܘܟܪ̈ܝܐ، ܗܝܟ ܥܕܢܐ ܠܐ ܗܘܐ ܩܝܘܡܐ ܫܪܝܪܐ ܩܐ ܐܘܡܬܐ ܕܝܗ. ܗܠ ܒܕܗܝ ܥܕܢܐ ܒܝܕܥܝܐ ܝܘܚ ܐܚܢܢ ܚܕ ܒܢܘܢ̈ܐ ܕܐܘܡܬܢ ܟܠܗ ܐܝܬ ܠܗܘܢ ܙܕܘܥܬܐ ܘܚܘܒܐ ܩܐ ܐܘܡܬܐ. ܐܘܦܢ ܕܝܠܗ ܐܕܝܘܡ ܝܘܡܐ ܪܚܩܐ ܡܢ ܐܬܪܐ ܕܓܢܗ، ܡܢ ܒܝܬܐ ܕܓܢܗ. ܐܝܢܐ ܪܓܫܚ ܚܕ ܗܝ ܪܓܫܬܐ ܕܐܝܬ ܠܢ ܐܚܢܢ ܓܘ ܐܬܪܐ ܘܟܠܝܐ ܓܘ ܦܬܐ ܕܕܫܡܢ، ܓܘ ܟܦܪܐ ܕܦܠܫܐ ܦܘܠܝܛܝܩܝܐ ܓܘ ܐܬܪܐ، ܪܓܫܚ ܚܕ ܗܠ ܗܝ ܙܕܘܥܬܐ ܘܗܘ ܚܘܒܐ ܩܐ ܐܬܪܐ ܘܩܐ ܐܘܡܬܐ ܐܝܬ ܠܗܘܢ ܒܢܝ̈ ܐܘܡܬܢ ܠܐܟܐ. ܘܐܕܝܘܡ ܝܘܡܐ ܒܐܬܝܐ ܝܠܗ ܗܝ ܦܪܣܬ ܩܬܝܗܝ ܡܛܝܐ ܝܠܗ ܗܠ ܠܐܟܐ. ܚܕ ܟܠܝ ܡܢܢ ܥܡܢ ܓܘ ܕܗܘ ܦܠܫܐ ܕܝܘܚ ܒܚܝܐ ܓܘ ܐܬܪܐ، ܟܠܝ ܡܢܢ ܒܚܫܬܐ ܠܓܘܒܝ̈ܐ ܘܝܗܒܝ ܩܐ ܕܗܝ ܣܕܪܐ ܕܝܢܐ ܒܚܫܒܐ ܚܕ ܝܠܗ ܡܘܚܫܚܬܐ، ܝܢ ܝܠܗ ܨܦܝܝ، ܚܕ ܗܘܝܐ ܗܝ ܗܡܙܡܢܬܐ ܒܫܡܐ ܕܐܘܡܬܢ. ܐܢܐ ܚܕ ܡܢܕܝ ܒܥܝܢ ܒܩܪܢ، ܘܒܥܝܚ ܠܗ ܐܝܟ ܕܐܡܪܬ ܡܢ ܦܩܕܘܬܐ ܦܠܛܐ. ܒܚܙܝܐ ܝܘܚ ܪܒܐ ܓܗ̈ܐ ܒܕܪܝܐ ܝܢܐ ܠܘܡܐ، ܦܪܝܫܐܝܬ ܓܘܒܝ̈ܐ ܐܚܪ̈ܝܐ ܐܢܬ ܗܘܐ ܠܘܟ ܩܪܡܢܐ ܓܘ ܦܪܠܡܢ ܕܐܩܠܝܡܐ. ܦܝܫܐ ܕܪܝܐ ܠܘܡܐ ܘܒܬܠܬܐ ܡܙܒܛܝܬ̈ܐ ܩܕ ܙܘܥܐ، ܐܘܦ ܙܘܥܐ ܒܫܩܠܐ ܝܠܗ ܩܠܐ ܡܢ ܢܘܟܪ̈ܝܐ. ܩܐ ܕܐܢܝ ܡܘ ܒܓܘܒܬ، ܪܒܝ ܓܘܢ؟ ܕܘܙܘܬܐ ܐܚܢܢ ܒܥܝܚ ܚܕ ܫܛܪܐ، ܚܕ ورقة، ܚܕ document ܡܚܙܝ إنه ܙܘܥܐ ܫܩܝܠܐ ܝܠܗ ܩܠܐ ܡܢ ܢܘܟܪ̈ܝܐ. ܦܝܫܐ ܓܠܝܬܐ ܩܐ ܐܘܡܬܐ، ܒܥܐ ܫܪܪܐ ܡܚܙܐ ܘܩܢܐ ܠܟܢܫܐ ܘܒܢܘܢ̈ܐ ܕܐܘܡܬܢ، ܐܕܝܘܡ ܐܢܐ ܚܫܒܢ ܝܠܗ ܥܕܢܗ ܩܕ ܐܢ ܘܪܩܐ، ܐܢ ܫܛܪܐ ܡܚܙܝ ܠܗܘܢ ܕܙܘܥܐ ܫܩܝܠܐ ܝܠܗ ܩܠܐ ܒܕܪ ܡܢ ܒܝܬܐ ܕܐܘܡܬܢ. ܐܚܢܢ ܒܡܙܒܛܝܬ̈ܐ، ܒdocument، ܒܘܪܩܐ، ܒܬܫܪܪ̈ܐ ܝܘܕܥܝ̈ܐ ܡܘܚܙܝܚ ܩܕ ܒܙܘܕܐ ܡܢ 3000 ܩܠܐ ܐܚܟܝ ܓܘ ܚܕ ܡܕܝܢܬܐ ܐܬܝܐ ܝܢܐ ܒܕܪ ܡܢ ܒܝܬܐ ܕܐܘܡܬܢ ܩܐ ܚܕ ܠܣܬܐ. ܒܝܕܥܝܐ ܕܐܟܝ ܐܚܢܢ ܗܕܝܐ ܐܕܝܘܡ ܝܘܡܐ ܥܕܢܗ ܝܠܗ، ܘܕܐܝ ܗܡܙܡܬܐ ܐܡܪܗ ܝܠܗ، ܕܐܗܐ ܠܘܡܐ ܒܕܪܝܗ ܝܠܗ، ܡܚܙܝ ܠܗܘܢ ܘܪܩܐ. ܡܚܙܝ ܠܗܘܢ ܩܐ ܒܢܘܢ̈ܐ ܕܐܘܡܬܢ، ܩܕ ܒܢܘܢ̈ܐ ܕܐܘܡܬܢ ܗܘܝ ܝܕܥܝ ܠܗ ܫܪܪܐ. ܒܝܕܥܝܐ ܕܐܟܝ، ܠܐ ܐܚܟܝ ܗܡܙܡܬܐ ܪܦܚ ܠܗ ܩܕ ܚܕ ܫܓܘܫܝܐ ܥܒܕܚ ܓܘ ܐܢܫ̈ܐ. ܐܢܝ ܩܨܬ̈ܐ ܠܐ ܝܢܐ ܒܣܝܡ̈ܐ. ܝܥܢܝ ܓܪܓ ܒܝܢܬܢ ܐܝܟ ܒܢܘܢ̈ܐ ܕܐܘܡܬܐ ܠܐ ܡܦܠܚܚ ܦܘܠܝܛܝܩܝ ܡܚܕܕܐ. ܦܠܚܚ ܒܫܪܪܐ ܘܐܘܡܬܢ ܐܝܢ ܫܒܘܩ ܕܝܢܐ. ܒܝܕܥܝܐ ܕܐܟܝ ܫܪܪܐ ܡܚܙܚ ܠܗ، ܐܘܡܬܢ ܫܒܘܩ ܐܝܢ ܕܝܢܐ. ܐܝܢ ܐܡܪܐ ܐܗܐ ܒܫܪܪܐ ܦܠܝܚܐ ܝܠܗ، ܐܗܐ ܠܐ ܝܠܗ ܒܫܪܪܐ ܦܠܝܚܐ. ܐܗܐ ܣܢܝܕܐ ܝܠܗ ܒܐܢܫ̈ܐ ܒܕܪ ܡܢ ܒܝܬܐ ܕܐܘܡܬܢ، ܐܗܐ ܝܠܗ ܐܘܡܬܐ ܟܠܝܬܐ ܒܪܚܨܗ. ܒܝܕܥܝܐ ܕܐܟܝ، ܩܕ ܗܘܝܐ ܓܠܝܬܐ ܩܕ ܐܢܫ̈ܐ ܐܝܓܗ ܕܝܗܒܝ ܠܗ ܩܠܐ ܝܕܥܝ ܩܐ ܡܢܝ ܒܝܗܒܝ ܠܗ ܩܠܐ، ܦܪܫܝ ܗܘ ܣܕܪܐ ܝܢ ܐܢ ܥܠܝܡ̈ܐ، ܐܢ ܦܪ̈ܨܘܦܐ، ܕܝܢܐ ܒܫܪܪܐ ܟܠܝܐ ܡܢ ܒܢܘܢ̈ܐ ܕܐܘܡܬܢ. ܠܐ ܪܦܚ ܠܗ ܗܡܙܡܬܐ ܗܕܟܐ ܘܠܝܬ ܠܢ ܡܙܒܛܝܬ̈ܐ ܐܠܗ. ܒܝܕܥܝܐ ܕܐܟܝ، ܐܚܟܝ ܒܫܡܥܐ ܝܢܐ ܡܙܒܛܬܐ ܠܝܬܢ. ܐܚܢܝ ܒܥܝܚ ܡܙܒܛܝܬ̈ܐ، ܒܝܕܥܝܐ ܕܐܟܝ، ܘܐܗܐ ܡܢܕܝ ܐܢܐ ܚܫܒܢ ܝܠܗ ܣܦܝܩܐ، ܠܝܬ ܠܗ خد أساس، ܡܢ ܣܒܒ ܓܘ ܡܬܚܐ ܕ35 ܫܢ̈ܐ، ܡܢ ܦܘܠܚܢܐ ܕܘܪܪܝܐ ܐܘܡܬܢܝܐ ܘܕܒܚܐ ܕܡܘܩܪܒܐ ܠܗ ܙܘܥܐ، ܗܝܟ ܥܕܢܐ ܙܘܥܐ ܠܐ ܝܠܗ ܓܢܝܐ ܘܠܐ ܝܠܗ ܦܫܝܛܐ ܐܝܕܗ ܫܒܘܩ ܡܢ ܒܝܬܐ ܕܐܘܡܬܢ. ܒܝܕܥܝܐ ܕܐܟܝ. ܩܐ ܒܘܬ ܗܕܟ ܐܝܬܢ ܐܗܐ ܠܐ ܪܙܝܘܬܐ ܝܢ ܠܐ ܒܥܝܬܐ ܝܢ ܣܢܝܬܐ ܐܡܪܢܗ ܩܐ ܕܐܗܐ ܣܕܪܐ ܦܘܠܝܛܝܩܝܐ ܐܘܡܬܢܝܐ. ܡܢ ܣܒܒ ܙܘܥܐ ܗܘܐ ܠܗ ܠܥܠ، ܐܢ ܐܚܪ̈ܢܐ ܠܐ ܝܢܐ ܡܨܝܐ ܡܛܝ ܠܫܘܝܐ ܕܙܘܥܐ. ܒܝܕܥܝܐ ܕܐܟܝ. ܐܝܓܗ ܕܠܐ ܝܢܐ ܡܨܝܐ ܡܛܝ ܠܫܘܝܐ ܕܙܘܥܐ ܓܘ ܦܘܠܚܢܐ ܐܘܡܬܢܝܐ، ܓܘ ܕܒܚܬܐ، ܓܘ ܫܪܝܪܘܬܐ ܡܢ ܐܘܡܬܐ، ܒܝܗܝ ܝܢܐ ܡܨܠܝ ܠܗ ܙܘܥܐ ܠܕܪܓܐ ܕܝܗ. ܐܗܐ ܝܠܗ ܚܘܣܪܢܐ ܓܘܢܝܐ ܩܐ ܐܘܡܬܐ، ܠܐ ܝܠܗ ܦܝܕܐ ܩܐ ܐܘܦ ܚܕ. ܒܝܕܥܝܐ ܕܐܟܝ. ܐܢ ܐܚܪ̈ܢܐ ܓܪܓ ܓܪܒܝ ܡܛܝ ܠܫܘܝܐ ܕܙܘܥܐ، ܩܕ ܦܘܠܚܢܐ ܐܘܡܬܢܝܐ ܪܘܚ، ܩܢܝܬܐ ܒܘܫ ܙܘܕܐ ܗܘܐ ܩܐ ܐܘܡܬܢ. ܠܐ ܓܪܒܝ ܙܘܥܐ ܫܡܛܝ ܠܗ ܡܨܠܝ ܠܗ ܠܫܘܝܐ ܕܝܗ. ܒܚܒܪ̈ܢܐ ܣܦܝܩ̈ܐ. ܒܚܙܝܐ ܝܘܚ ܓܘ ܡܬܚܐ ܕܐܢܝ ܬܡܢܝܐ ܫܢ̈ܐ ܕܥܒܪ، ܕܐܢܝ ܐܪܒܥܐ، ܝܥܢܝ ܐܪܒܥܐ ܕܥܒܪ، ܘܗܠ ܕܐܝܐ ܥܕܢܐ ܒܚܙܝܐ ܝܘܚ ܩܘܪܒܐ ܩܐ ܬܠܬܐ ܫܢ̈ܐ ܘ11 ܝܪ̈ܚܐ ܝܗܘܝ ܫܬܝܩܐ. ܚܕ ܝܪܚܐ ܡܢ ܩܕܡ ܓܘܒܝܐ ܟܐ ܦܠܛܝ ܡܢܕܝܢ̈ܐ، ܟܐ ܩܝܬܝ ܒܪܡܙܐ ܕܙܘܥܐ. ܩܡܘ ܒܚܫܒܐ ܝܬܘܢ ܐܗܐ ܡܢܕܝ ܒܐܬܝܐ ܝܠܗ ܐܚܟܝ ܩܐ ܕܐܝܐ ܥܕܢܐ؟ ܝܥܢܝ ܐܢܐ ܒܩܪܢ ܚܕ ܒܘܩܪܐ ܩܐ ܒܢܝ̈ ܐܘܡܬܢ ܐܢܝ ܕܒܚܙܝܐ ܝܢܐ ܩܐ ܕܐܗܐ ܬܦܩܬܐ. ܩܡܘ ܩܡ ܩܛܠܝ ܠܗ ܡܪܝ ܒܢܝܡܝܢ ܫܡܥܘܢ؟ ܩܡܘ ܩܡ ܡܪܚܩܝ ܠܗ ܐܓܐ ܦܛܪܘܣ، ܩܡ ܣܡܡܝ ܠܗ؟ ܐܢܐ ܗܝܡܢܘܬܐ ܐܝܬ ܠܝ، ܐܢ ܡܩܪܒܬܢ̈ܐ ܗܘܝ ܐܬܝܐ ܠܩܛܠܐ، ܘܠܐ ܗܘܝ ܩܛܝܠܐ ܩܐ ܡܪܝ ܒܢܝܡܝܢ ܫܡܥܘܢ، ܐܘܡܬܢ ܠܐ ܢܦܠܐ ܗܘܐ. ܐܢ ܡܩܪܒܬܢ̈ܐ ܗܘܝ ܩܛܝܠܐ ܡܢ ܩܪܒܬܢ̈ܐ ܕܐܓܐ ܦܛܪܘܣ، ܘܠܐ ܗܘܝ ܡܘܪܚܩܐ ܘܩܛܝܠܐ ܩܐ ܐܓܐ ܦܛܪܘܣ، ܐܘܡܬܢ ܠܐ ܢܦܠܐ ܗܘܐ. ܐܝܓܗ ܕܐܓܢܕܐ ܢܘܟܪܝܬܐ ܛܒܘܠܐ ܝܠܗ، ܠܐ ܐܙܠܐ ܡܚܝܐ ܚܕܟܡܐ ܦܪ̈ܨܘܦܐ ܕܠܐ ܝܢܐ ܕܝܗ، ܝܢ ܩܪܒܬܢ̈ܐ، ܝܢ ܥܒܘܕ̈ܐ ܥܝܕܝ̈ܐ. ܗܡܫܐ ܟܐ ܓܪܒܝ ܪܫܢܘܬܐ ܡܚܝ، ܪܡܙܐ ܕܐܘܡܬܐ ܡܚܝ، ܩܕ ܐܘܡܬܐ ܦܝܫܐ ܕܠܐ ܪܫܢܘܬܐ، ܩܕ ܗܣܢܝ ܗܘܝܐ ܢܦܠܬܐ. ܐܗܐ ܣܝܢܪܝܘ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ، ܘܦܪܝܫܐܝܬ ܓܘ ܡܬܚܐ ܕܐܢܝ ܝܪ̈ܚܐ ܐܚܪ̈ܝܐ، ܝܠܗ ܗܪ ܐܝ ܕܦܝܫܬܐ ܝܠܗ ܡܘܦܠܚܬܐ ܓܘ ܡܫܩܠܐ ܦܪ̈ܝܫܐ ܦܪ̈ܝܫܐ ܕܬܫܥܝܬܐ. ܐܘܡܬܢ، ܒܢܘܢ̈ܐ ܕܐܘܡܬܢ ܓܪܓ ܚܕ ܗܕܟ ܗܘܝ ܨܠܝܠܐ، ܒܝܕܥܝܐ ܕܐܟܝ، ܟܠܝ ܟܠܝܬܐ ܫܪܝܪܬܐ ܡܢ ܕܐܗܐ ܓܘܫܡܐ ܦܘܠܝܛܝܩܝܐ ܐܘܡܬܢܝܐ. ܝܥܢܝ ܝܘܬܪܢܐ، ܦܝܕܐ ܩܐ ܡܢܝ ܝܠܗ ܡܚܝܬܐ ܕܙܘܥܐ؟ ܡܢܦܠܬܐ ܕܚܕ ܓܘܫܡܐ ܦܘܠܝܛܝܩܝܐ ܐܘܡܬܢܝܐ ܩܐ ܡܬܚܐ 35 ܫܢ̈ܐ ܐܚܟܝ ܕܒܚܐ ܥܒܕܐ ܝܠܗ ܩܐ ܕܐܗܐ ܐܘܡܬܐ، ܒܫܪܪܐ ܡܢ ܒܢܘܢ̈ܐ ܡܪܕܐ ܕܐܗܐ ܐܘܡܬܐ. ܦܝܕܐ ܘܝܘܬܪܢܐ ܩܐ ܡܢܝ ܝܠܗ؟ ܒܥܝܢ ܐܗܐ ܒܘܩܪܐ، ܝܥܢܝ ܦܘܢܝܐ ܝܗܒܝ ܠܝ. ܝܘܬܪܢܐ ܘܦܝܕܐ ܩܐ ܡܢܝ ܝܠܗ ܡܚܝܬܐ ܕܙܘܥܐ ܘܡܢܦܠܬܐ ܕܙܘܥܐ، ܦܪܝܫܐܝܬ ܓܘ ܕܐܢܝ ܥܕܢܬ̈ܐ ܟܕ ܙܘܥܐ ܡܨܝܐ ܝܠܗ ܚܕ ܢܝܫܐ ܐܘܡܬܢܝܐ ܫܪܝܪܐ ܝܗܘܐ ܚܠܡܐ ܩܐ ܒܢܝ̈ ܐܘܡܬܢ، ܩܕ ܓܘ ܐܪܥܐ ܕܐܒܗ̈ܬܢ ܚܕ ܬܪܡܝܬܐ ܐܘܡܬܢܝܬܐ ܒܫܩܠܐ ܝܠܗ ܫܘܦܐ. ܝܘܬܪܢܐ ܩܐ ܡܢܝ ܝܠܗ؟ ܗܠܒܬ ܠܐ ܝܠܗ ܩܐ ܐܘܡܬܢ، ܠܐ ܝܠܗ ܩܐ ܒܢܘܢ̈ܐ ܕܐܘܡܬܢ. ܓܪܓ ܐܗܐ ܦܘܢܝܐ ܒܫܪܪܐ ܐܢܫ̈ܐ ܝܕܥܝ ܠܗ. ܒܚܙܝܐ ܝܘܢ ܐܢܝ ܓܘܒܝ̈ܐ ܝܢܐ ܦܪ̈ܝܫܐ ܡܢ ܓܘܒܝ̈ܐ ܐܚܪ̈ܢܐ، ܒܗܡܙܡܬܘܟܘܢ ܩܕ ܒܫܡܥܐ ܝܘܚ ܒܠܝܣܬܐ ܒܘܫ ܙܕܘ ܡܢ ܓܒܝܬܐ ܕܥܒܪ. ܟܡܐ ܗܝܡܢܘܬܐ ܐܝܟ ܙܘܥܐ، ܐܝܟ ܦܩܕܘܬܐ ܐܚܬܘܟܘܢ ܐܝܬܠܘܟܘܢ ܒܒܢܝ̈ ܐܘܡܬܢ؟ ܗܠܒܬ ܗܝܡܢܘܬܐ ܪܒܐ ܓܘܪܬܐ ܝܠܗ ܕܘܙܘܬܐ ܒܒܢܘܢ̈ܐ ܕܐܘܡܬܢ. ܓܘ ܟܠ ܡܫܩܠܐ ܕܥܒܪܘܢ، ܕܫܡܢ ܓܘܪܒܐ ܝܠܗ ܦܫܛ ܠܗ ܐܝܕܗ ܓܘ ܐܘܡܬܢ. ܒܠܟܐ ܕܪܒܐ ܥܕܢܬ̈ܐ ܗܘܠܗ ܡܘܢܬܝܐ ܓܘ ܚܕܟܡܐ ܕܘܟܢ̈ܐ. ܐܝܢܐ ܐܘܡܬܢ ܡܘܚܙܝܬܐ ܝܠܗ ܗܡܫܐ ܟܠܝܬܐ ܘܣܢܕܬܐ ܩܐ ܦܚܨܐ ܕܙܘܥܐ. ܓܘ ܕܐܢܝ ܓܘܒܝ̈ܐ ܐܚܪ̈ܝܐ ܕܗܘܐ ܠܗܘܢ ܓܘ ܐܩܠܝܡܐ، ܚܪܬܐ 1 ܒܢܝܣܢ ܡܘܙܒܛ ܠܗ ܩܐ ܟܠܗ ܕܘܢܝܐ. ܒܘܫ ܙܘܕܐ ܡܢ 35,000 ܓܢܬ̈ܐ، ܐܚܬܘܢ ܝܬܘܢ ܗܕܝܪ̈ܐ ܬܡܐ. 35,000 ܓܢܬ̈ܐ ܒܐܬܝܐ ܝܢܐ ܠܡܝܙܠܬܐ، ܦܠܛܐ ܝܢܐ، ܡܚܙܘܝܐ ܝܢܐ ܩܐ ܕܘܢܝܐ ܟܠܝܬܐ ܥܡ ܕܙܘܥܐ ܓܘ ܕܐܢܝ ܡܢܕܝ. ܒܥܝܢ ܐܡܪܢ ܪܒܝ، ܗܠ ܬܡܡܢ ܗܡܙܡܬܐ ܕܐܡܝܪܐ ܠܗ ܪܒܝ ܓܘܢܝ، ܚܕ ܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܐܚܟܝ ܓܘ ܕܗܘ ܓܓܠܐ ܕܝܠܗ ܙܘܥܐ ܓܘܗ. ܐܘܡܬܢ ܗܕܟ ܙܠܡܬܐ ܝܠܗ ܒܐܠܦ̈ܐ ܕܫܢ̈ܐ. ܡܢ ܕܘܟܐ ܕܕܒܩܬ ܠܗ ܚܕ ܦܠܚܬ ܩܬܗ ܝܡܨܬ. ܘܗܕܟ ܝܠܗ ܣܢܝܩܬܐ ܩܐ ܦܘܠܚܢܐ ܐܘܡܬܢܝܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܐܬܝܐ ܝܢܐ ܓܘ ܕܗܘ ܚܩܠܐ ܕܝܠܗ ܙܘܥܐ ܦܠܝܚܐ، ܝܥܢܝ ܙܘܥܐ ܦܠܚܐ، ܓܪܘܒܐ ܝܢܐ ܫܪܟܝ ܠܗ ܙܘܥܐ ܓܘ ܕܗܘ ܦܘܠܚܢܐ ܐܘܡܬܢܝܐ. ܡܫܪܟܝ ܥܡ ܕܙܘܥܐ، ܐܝ، ܓܘ ܕܗܘ. ܝܥܢܝ ܚܕ ܣܗܡܐ، ܚܫܒܚ 30 ܓܘ 100 ܙܘܥܐ ܡܨܝܐ ܝܠܗ ܡܝܬܝ ܝܘܬܪܢܐ ܩܐ ܐܘܡܬܢ، ܐܬܝܐ ܝܢܐ ܫܪܘܟܐ ܙܘܥܐ ܓܘ ܕܐܢܝ 30 ܓܘ 100. ܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܗܕܟܐ. ܓܪܓ ܐܢ 30 ܓܘ 100 ܡܪܡܬ ܠܗ، ܗܘܬ ܠܗ 40 ܘ50 ܘ60 ܓܘ 100. ܒܣ ܐܬܬ ܓܘ ܕܗܘ ܚܩܠܐ ܕܝܠܗ 30 ܓܘ 100 ܕܝܠܗ ܐܘܡܬܢܝܐ، ܝܠܗ ܣܢܕܢܐ ܩܐ ܦܘܠܚܢܐ ܐܘܡܬܢܝܐ، ܐܬܬ ܫܪܟܬ ܓܘܗ ܝܠܗ ܓܠܛܐ. ܝܠܗ ܓܠܛܐ، ܠܐ ܝܠܗ ܚܕ، ܐܬܝ ܠܡܘܕܝ ܡܕܡܝܢܐ، ܕܐܟܝ ܚܕ ܐܢܫܐ ܡܫܝܚܝܐ ܝܨܠܐ ܘܨܐܡ ܗܡܫܐ، ܕܐܙܠ ܚܕܐ ܓܗܐ ܐܚܪܬܐ ܒܩܪܬ ܡܢܗ ܐܡܪܬ ܠܗ ܬܘܝ ܡܫܝܚܝܐ ܚܕܐ ܓܗܐ ܐܚܪܬܐ. Already ܗܘ ܡܫܝܚܝܐ. ܦܐ ܗܘ ܓܓܠܐ ܕܝܠܗ ܙܘܥܐ ܦܠܚܐ ܓܘܗ ܝܠܗ ܓܓܠܐ ܐܘܡܬܢܝܐ، ܘܦܠܚܐ ܨܦܝܝ، ܩܡܘܕܝ ܓܪܘܒ ܫܪܟܬ ܠܗ؟ ܠܐ ܝܠܗ ܦܘܠܚܢܐ ܐܘܡܬܢܝܐ ܠܐܟܐ. ܓܪܒ ܐܙܠ ܬܩܬܩܬ ܬܪ̈ܥܢܐ ܐܚܪ̈ܢܐ، ܦܬܚܬ ܕܘܟܢ̈ܐ ܐܚܪ̈ܢܐ، ܐܘܡܬܘܟ ܪܒܐ ܣܢܝܩܬܐ ܝܠܗ، ܪܒܐ ܙܠܡܬܐ ܝܠܗ. ܠܐ ܝܠܗ ܒܣ ܐܚܘܢ ܓܓܠܐ ܕܙܘܥܐ ܐܬܬ ܡܫܪܟܬ ܓܘܗ. ܡܢ ܗܕܟ ܝܘܚ ܒܪܓܫܐ ܩܕ ܐܝܬܢ بالفعل ܚܕ هجمة، ܐܝܬܢ ܛܘܠܝܬ̈ܐ ܗܘܝܐ ܩܐ ܫܡܛܬܐ ܕܙܘܥܐ. ܘܠܐܟܐ ܝܠܗ ܐܢܢܩܝܬܐ ܡܢ ܒܢܘܢ̈ܐ ܕܐܘܡܬܢ ܕܟܠܝ ܥܡ ܕܙܘܥܐ ܓܘ ܕܐ، لأن ܙܘܥܐ ܐܢ ܫܡܛ ܠܗ خسارة ܐܚܟܝ ܝܠܗ ܩܐ ܐܘܡܬܢ. ܪܒܐ ܕܘܙ. ܡܘܕܟܪܘܟ ܡܙܠܬܐ ܝܗܒܠܘܟ ܛܘܦܣܐ. ܚܕ ܣܗܡܐ ܒܢܝ̈ ܐܘܡܬܢ ܒܠܝܡܐ ܝܢܐ ܐܗܐ ܡܙܠܬܐ، ܦܪܝܫܐܝܬ ܩܕ ܒܐܡܪܐ ܝܢܐ ܒܝܕܩܐ ܕܙܘܥܐ ܒܘܫ ܪܒܐ ܝܢܐ ܡܢ ܒܝܕܩܐ ܕܐܘܡܬܐ. ܐܢܐ ܚܫܒܢ ܒܝܕܩܐ ܕܐܘܡܬܐ ܐܝܬ ܗܘܐ، ܐܝܢܐ ܟܕ ܐܝܬܢ ܚܕ ܟܘܬܫܐ ܗܘܝܐ ܝܠܗ ܗܕܝܐ، ܒܢܝ̈ ܐܘܡܬܢ ܓܘ ܐܬܪܐ ܒܪܓܫܐ ܝܠܗ إنه ܙܘܥܐ ܗܘܝܐ ܝܠܗ target. ܚܕ ܢܝܫܐ ܩܡ ܚܪܬܐ ܗܘܝܐ ܝܠܗ، ܐܝܓܗ ܒܢܝ̈ ܐܘܡܬܢ ܓܘ ܐܬܪܐ ܚܘܒܐ ܡܚܙܘܝܐ ܝܢܐ. ܦܪܝܫܐܝܬ ܩܐ ܚܕ ܝܘܡܐ ܐܘܡܬܢܝܐ، ܬܫܥܝܬܢܝܐ، ܡܚܙܘܝܐ ܝܢܐ ܟܠܝܬܐ ܡܢ ܙܘܥܐ. ܐܝܡܢ ܕܥܒܕܚ ܠܗ ܐܗܐ ܡܙܠܬܐ ܓܘ ܟܠ ܝܘܡܐ ܕܗܘܝܐ، ܗܪ ܗܘ ܫܟܠܐ ܒܚܙܬ، ܗܝ ܨܘܪܬܐ ܒܚܙܬ. ܒܝܕܥܝܐ ܕܐܟܝ ܐܢܫ̈ܐ ܡܚܘܒܐ ܝܢܐ ܚܘܒܝܗܝ ܩܐ ܡܚܙܝ ܠܗ ܩܐ ܙܘܥܐ، ܟܠܝܬܝܗܝ ܡܚܙܝ ܠܗ ܡܢ ܙܘܥܐ. ܐܢ ܦܣܣܐ ܝܘܬ ܐܢܐ ܚܕܟܐ ܥܠ ܕܐܝܐ، ܐܢܐ ܡܢܗܪܢ ܐܠܗ. ܓܢܝ ܚܕ ܡܢ ܕܐܢ، ܬܡܐ ܬܘܚ ܝܠܗ ܡܢܢ ܐܢܐ ܚܕ ܡܢ ܕܐܢ ܒܢܘܢ̈ܐ ܕܐܗܐ ܐܘܡܬܢ ܗܘܐ، ܩܕ ܪܒܐ ܟܐ ܛܪܛܡܢ ܗܘܐ ܥܠ ܕܐܗܐ ܩܨܬ، ܩܕ ܩܡܘ ܪܘܫܡܐ ܕܙܘܥܐ ܓܪܓ ܒܘܫ ܙܘܕܐ ܗܘܝ ܡܢ ܟܘܚܐ ܕܐܬܘܪ ܬܢܚ. ܥܕܢܐ ܕܐܢܐ ܓܢܝ ܚܫ ܠܝ ܬܡܐ، ܐܗܐ ܡܢܕܝ ܪܒܐ ܦܫܝܛܐ، ܐܝܟ ܝܘܡܐ ܒܗܪܢܐ ܚܙܐ ܠܝ، ܩܕ ܒܚܙܝܐ ܝܘܚ ܐܗܐ ܝܠܗ ܚܕ ܕܐܢܐ sign language، ܝܥܢܝ ܒܚܕ ܠܫܢܐ ܪܒܐ ܦܘܡܐ ܕܒܝܪܐ ܝܢܐ ܡܚܙܝܬܐ ܕܚܕ ܪܘܫܡܐ. ܕܐܟܝ ܒܚܙܝܐ ܝܘܚ ܐܕܝܘܡ KDP ܕܘܠܗ ܚܟܘܡܐ ܥܠ ܟܠܗ ܓܪܒܝܐ. ܐܝܢܐ ܟܠܗ ܓܕܢܐ ܡܠܝܐ ܝܢܐ ܡܢ ܪܘܫܡܐ ܕKDP، ܩܕ ܡܕܥܝ ܐܚܢܢ ܠܐܟܐ ܝܘܚ. ܘܐܗܐ ܚܕ ܠܫܢܐ ܝܠܗ ܩܕ ܬܡܐ ܓܘ ܕܗܝ region ܡܦܠܘܚܐ ܝܢܐ. ܘܚܕ ܡܢܕܝ ܐܢܐ ܝܕܥ ܠܝ ܩܕ ܠܐܟܐ ܢܘܟܪ̈ܝܐ ܒܥܝܐ ܝܢܐ ܪܘܫܡܐ ܕܙܘܥܐ ܨܠܐ ܠܬܚܬ، ܩܕ ܝܕܥܝ ܩܕ ܟܟܘ ܙܘܥܐ ܡܘܢܦܠܬܐ ܝܠܗ ܥܠ ܐܪܥܐ. ܪܘܫܡܐ ܕܙܘܥܐ ܥܕܢܐ ܕܥܠܠ ܝܠܗ، ܡܕܘܥܐ ܝܢܐ ܩܕ ܐܚܢܢ ܟܠܝܐ ܝܘܚ ܥܠ ܐܩܠܢ. ܐܢ ܪܘܫܡܐ ܕܙܘܥܐ ܨܠܐ ܠܗ ܠܬܚܬ، ܟܡܐ ܕܟܘܟܒܐ ܕܐܬܘܪ ܕܐ ܡܩܡܬܐ، ܐܢܝ ܠܐ ܩܒܠܝ ܠܗ، ܐܝܟ ܕܝܬ ܩܕ ܪܘܫܡܐ ܕܙܘܥܐ ܗܘܐ ܬܡܐ. ܝܥܢܝ ܥܕܢܐ ܕܒܥܝܚ ܚܕ ܕܪܢܐ ܦܢܓܐ ܕܪܚ ܡܘܝܕܐ ܠܗ، ܐܗܐ ܝܠܗ ܩܕ ܒܕܗܘ ܦܨܠܐ ܡܚܙܘܝܐ ܝܠܗ ܙܘܥܐ، ܠܐ ܩܕ ܐܚܟܝ ܙܘܥܐ، ܐܝܟ ܐܘܡܬܐ ܐܬܘܪܝܬܐ، ܐܝܬܠܢ ܚܕ ܕܪܢܐ ܒܫܡܐ ܕܙܘܥܐ. ܝܥܢܝ ܐܗܐ ܚܕ ܦܨܠܐ ܝܠܗ ܩܕ ܐܢ ܪܘܫܡܐ ܕܙܘܥܐ ܨܠܐ، ܗܡܢܘܢ ܐܠܝ ܩܕ ܒܝܕܥܝ ܩܕ ܐܘܡܬܐ ܐܬܘܪܝܬܐ ܡܝܬܐ ܝܠܗ ܬܡܐ. ܐܘܪܐ ܒܪܟ ܠܝ، ܐܘܡܬܐ ܒܫܡܛܐ ܝܠܗ ܬܡܐ. ܗܝ، ܐܘܡܬܐ ܒܫܡܛܐ ܝܠܗ. ܘܪܘܫܡܐ ܕܙܘܥܐ. ܐܘܡܬܐ ܒܪܓܫܐ ܝܠܗ ܚܕ ܙܘܥܐ ܗܘܠܗ ܦܠܫܐ ܘܥܒܝܪܐ ܓܘ ܚܕ ܟܘܬܫܐ ܡܢ ܓܒ ܐܘܡܬܐ ܬܡܐ. ܕܘܙ. ܒܢܘܢ̈ܐ ܕܐܘܡܬܢ ܗܘܢܐ ܒܪܓܫܐ ܗܘ ܡܢܕܝ. ܝܥܢܝ ܪܒܝ، ܗܝܟ ܓܗܐ ܐܢܬ ܬܡܐ ܬܘ ܚܙܐ ܠܘܟ، ܗܝܟ ܓܗܐ ܠܐ ܚܝܫ ܠܚܕ ܐܢܫܐ ܡܚܝ ܠܐܝܕܗ ܚܕ ܛܥܢ ܒܝܕܩ ܕܙܘܥܐ. ܕܘܙ. ܠܝܬ ܗܕܟܐ ܡܢܕܝ. ܟܠ ܝܠ ܙܥܘܪ̈ܐ، ܠܒܝܫܐ ܣܩܝܠܐ ܒܪܘܫܡܐ ܕܙܘܥܐ. ܐܝܢܐ ܒܢܘܢ̈ܐ ܕܐܬܪܐ ܒܪܓܫܐ ܝܢܐ ܪܒܐ ܨܦܝܝ ܘܒܝܕܥܝܐ ܝܢܐ ܚܕ ܙܘܥܐ ܟܠܝܐ ܝܠܗ ܓܘ ܦܬܐ ܕܕܫܡܢ. ܐܢ ܙܘܥܐ ܫܡܛ ܠܗ، ܡܥܢܝܘܗ ܕܫܡܢ ܥܒܪܗ ܓܘ ܒܝܬܐ ܕܐܘܡܬܢ. ܘܐܝܐ ܝܠܗ ܟܣ ܓܢܗ، ܐܘܡܬܐ ܠܐ ܝܠܗ ܒܩܒܠܐ. ܐܝܐ ܝܠܗ ܣܒܒ. ܐܚܢܢ ܐܝܟ ܝܗܘܕܝ̈ܐ ܚܐܪ̈ܐ ܐܬܝܐ ܝܘܚ ܩܐ ܓܗܐ ܩܕܡܝܬܐ، ܥܒܪܢ ܓܘ ܐܬܪܐ ܕܐܒܗ̈ܬܢ ܬܡܐ، ܕܘܙܘܬܐ ܥܠ ܟܠܗ ܒܢܘܢ̈ܢ ܒܢܬ̈ܢ ܬܡܐ ܡܢ ܟܠ ܚܕ ܓܒܐ ܘܫܘܬܐܣܐ، ܗܘܡܙܡܐ ܝܘܚ ܡܢܝܗܝ، interview ܥܒܝܕܐ ܝܘܚ، ܘܡܘܚܙܝܐ ܝܘܚ ܥܠ ܕܐܗܐ AMVSAT، ܐܝܟ ܕܐܟܝ ܟܠܘܟܘܢ ܚܐܪ̈ܐ ܝܬܘܢ ܐܬܝܬܘܢ، ܐܢܝ ܕܗܪ ܒܕܐܗܐ ܦܨܠܐ ܚܐܪܘܬܐ ܐܝܬܠܗܘܢ ܗܪ ܩܠܝܗܝ ܐܬܐ ܘܗܡܙܡܝܬܝܗܝ ܗܘܝ. ܐܝܢܐ ܐܢܐ ܓܢܝ ܫܡܝܥܐ ܝܘܢ ܒܢܬܝܬ̈ܐ ܕܓܢܝ، ܟܠܗ ܐܢܝ ܓܒ̈ܐ ܡܘܕܘܝܐ ܝܢܐ ܒܚܝܠܐ ܕܙܘܥܐ، ܩܕ ܙܘܥܐ ܝܠܗ ܚܕ ܕܪܥܢܐ ܩܕ ܐܘܡܬܐ ܕܝܢ ܣܢܝܩܬܗ ܝܠܗ. ܐܗܐ ܚܕ ܡܢܕܝ ܠܐ ܝܠܗ ܛܫܝܐ، ܘܕܘܙܘܬܐ ܐܢܐ ܫܬܒܗܘܪܐ ܝܘܢ ܩܕ ܐܕܝܐ ܝܬܝܒܢ ܟܣ ܬܪܝ ܕܐܢܝ ܓܢܒܪ̈ܐ ܕܒܢܘܢ̈ܐ ܕܙܘܥܐ. ܪܒܝ، ܝܥܢܝ، ܐܝܟ ܓܒܐ ܪܘܫܡܝܐ ܓܘ ܡܙܠܬܐ، ܐܝܓܗ ܕܡܛܝܐ ܝܠܗ ܠܕܘܟܬܐ ܕܥܒܕܘܬܐ ܒܐܘܪܚܐ ܪܘܫܡܝܬܐ، ܐܬܐ ܕܐܘܡܬܐ ܦܝܫܐ ܝܠܗ ܡܘܪܡܬܐ ܒܐܘܪܚܐ ܕܫܩܠܬܐ ܕܫܠܡܐ. ܪܘܫܡܝܬܐ ܐܬܐ ܕܐܘܡܬܟ ܡܘܪܡܐ. ܡܢ ܩܕܡ ܫܪܝ ܡܙܠܬܐ. ܡܢ ܩܕܡ ܫܪܝ ܡܙܠܬܐ ܐܘܦ ܐܝܓܗ ܕܦܪܩܐ ܝܠܗ ܡܙܠܬܐ. ܐܝܢܐ ܪܘܫܡܐ ܕܙܘܥܐ ܐܚܟܝ ܝܗܘܐ ܡܢ ܐܢܫ̈ܐ، ܡܢ ܥܠܝܡ̈ܐ، ܡܢ ܥܠܝܡܬ̈ܐ، ܝܠ ܙܥܘܪ̈ܐ، ܠܒܝܫܐ ܘܣܘܩܠܐ ܓܢܗ ܒܝܗ. ܐܗܐ ܡܘܚܙܘܝܐ ܝܠܗ ܗܘ ܚܘܒܐ ܕܐܝܬܢ، ܡܢ ܣܒܒ ܗܡܫܐ ܙܘܥܐ ܗܘܝܐ ܝܠܗ ܚܕ ܣܗܡܐ ܡܢ ܪܚܫܐ ܐܘܡܬܢܝܐ ܕܒܢܘܢ̈ܐ ܥܝܕܝ̈ܐ ܕܐܗܐ ܐܘܡܬܐ. ܒܝܕܥܝܐ ܕܐܟܝ، ܝܥܢܝ ܗܘܝܐ ܝܠܗ ܚܕ ܣܗܡܐ ܡܢ ܕܐܢܝ ܪܚܫܐ ܝܘܡܝ̈ܐ ܕܪܓܫܝ ܒܝܗ ܒܢܘܢ̈ܐ ܕܐܘܡܬܢ. ܙܘܥܐ ܗܘܝܐ ܝܠܗ ܗܘ ܚܕ ܣܗܡܐ ܡܢܝܗܝ. ܩܐ ܒܘܬ ܗܕܟ ܐܝܓܗ ܕܦܪܣܬ ܗܘܝܐ ܝܠܗ، ܝܢ ܥܕܢܐ ܡܛܝܐ ܝܠܗ، ܒܚܙܝܐ ܕܒܢܘܢ̈ܐ ܕܐܘܡܬܢ ܡܚܙܘܝܐ ܝܢܐ ܗܘ ܚܘܒܐ ܒܓܠܝܘܬܐ ܩܐ ܙܘܥܐ، ܘܐܗܐ ܒܐܬܝܐ ܝܠܗ ܦܠܛܐ ܕܐܢܝ ܥܒܕ̈ܐ ܘܦܘܠܚܢ̈ܐ ܫܦܝܪ̈ܐ ܕܙܘܥܐ ܥܒܝܕܐ ܝܠܗ ܩܐ ܕܐܗܐ ܐܘܡܬܐ. ܘܚܕ ܡܢܕܝ ܐܢܐ ܐܚܪܢܐ ܠܐܟܐ ܐܢܐ ܓܪܓ ܡܕܟܪܢ ܩܐ ܦܝܫܢܬܐ ܕܒܢܝ̈ ܐܘܡܬܢ. ܐܦܢ ܓܘ ܚܕ ܡܙܠܬܐ ܐܚܪܬܐ ܩܕ ܐܢܐ ܚܝܫܢ ܗܘܐ ܘܬܢܚ ܟܘܟܒܐ ܕܐܬܘܪ ܡܘܪܡܐ ܗܘܐ، ܐܝܢܐ ܗܘ ܡܢܕܝ ܕܩܕ ܚܙܐ ܠܝ ܩܕ ܐܠܗܐ ܐܫܘܪ ܡܢ ܓܘ ܟܘܟܒܐ ܕܝܢ ܦܘܠܛܘܢܐ، ܐܝܢ ܐܢܐ ܒܚܫܒܢ ܚܕ ܡܢ ܓܘܪܬܐ، ܠܐ ܓܘܪܬܐ، تجاوزات ܝܠܗ ܥܠ ܫܡܐ ܐܘܡܬܐ ܕܝܢ. ܩܕ ܟܘܟܒܐ ܕܝܢ ܚܕ ܐܢܫܐ ܐܗܐ ܦܣܣܐ ܩܐ ܓܢܗ ܝܗܒܠ ܠܗ، ܩܕ ܚܕ ܡܢܕܝ ܫܩܠ ܡܢ ܓܘܗ ܝܢ ܡܙܝܕ ܡܢ ܓܘܗ ܟܘܡܐ ܕܗܘܐ ܥܒܝܕܐ. ܐܗܐ ܝܠܗ ܪܘܫܡܐ ܕܚܕ ܐܢܫܐ ܐܘܡܬܐ. ܘܗܝ ܥܕܢܐ ܕܐܢ ܐܗܐ ܚܕ ܫܘܚܠܦܐ ܗܘܐ ܓܘܗ، ܐܗܐ ܒܚܫܒܢ ܚܕ ܡܢ ܕܐܢܝ ܓܘܪ̈ܐ تجاوزات ܝܠܗ ܩܕ ܥܒܕܘܢ ܥܠ ܚܕ ܐܘܡܬܐ. ܘܐܗܐ ܡܢܕܝ ܐܚܢܢ ܫܢܬܐ ܕܒܐܬܝܐ ܝܠܗ، ܐܚܪܢܐ ܒܬ ܗܘܚ ܐܝܟ ܝܗܘܕܝ̈ܐ ܬܡܐ، ܘܐܗܐ ܡܢܕܝ ܐܚܢܢ ܠܐ ܩܒܠܚ ܠܗ. ܐܢܐ ܟܠ ܚܕ، ܝܥܢܝ ܕܘܙܘܬܐ، ܐܢ ܟܘܟܒܐ ܕܐܬܘܪ ܒܥܐ ܡܪܡ ܠܗ ܥܠ ܥܝܢܢ، ܥܠ ܡܘܓܟ ܬܢܝ ܪܫܢ. ܐܝܢܐ ܐܢ ܗܘܝ ܫܘܚܠܦܐ ܟܘܟܒܐ ܕܐܘܡܬܐ ܕܝܢ، ܐܗܐ ܠܐ ܝܠܗ ܦܝܫܬܐ ܩܒܝܠܬܐ. ܐܗܐ ܡܢܕܝ ܒܬ ܗܘܐ ܦܝܫܐ ܟܠܝܐ ܩܕܡܝܬܗ، ܕܪܩܘܒܠܝܘܬܐ ܒܬ ܡܚܙܝܚ، ܘܐܗܐ ܡܢܕܝ ܓܪܓ ܦܐܫ ܡܘܟܠܝܐ. ܐܗܐ ܝܠܗ ܡܘܓܟ ܬܢܝ ܢܡܘܣܐ ܕܐܘܡܬܐ ܕܝܢ، ܟܘܟܒܐ ܕܝܢ ܝܠܗ ܢܡܘܣܐ ܕܐܘܡܬܢ. ܘܐܗܐ ܦܣܣܐ ܠܐ ܡܨܚ ܝܗܒܚ ܠܗ ܩܐ ܗܝܟ ܐܢܫܐ ܩܕ ܡܝܬܝ ܚܕܟܡܐ excuse ܡܘ ܝܠܗ ܗܘܝܐ ܩܕ ܬܢܝ، ܡܗܢܐ. ܩܕ ܩܐ ܒܨܡܢܬܐ ܕܐܢܝ ܙܘܙ̈ܐ ܒܘܫ ܙܘܕܐ ܓܪܓ ܝܗܒܚ ܠܗ. ܐܝܢ ܦܝܫܐ ܡܘܟܠܝܬܐ. ܪܒܝ، ܚܪܬܐ ܕܘܙܘܬܐ ܐܚܢܢ ܠܐ ܝܘܚ ܓܫܩܘ ܗܡܫܐ ܒܕܗܘ ܦܨܠܐ، ܝܥܢܝ ܚܕ ܒܝܕܟܐ ܕܐܘܡܬܐ ܠܝܬܢ، ܒܝܕܟܐ ܕܙܘܥܐ ܐܝܬܢ. ܟܣ ܓܢܢ ܠܐ ܝܘܚ ܓܫܩܐ ܗܕܟܐ ܡܢ ܣܒܒ ܐܘܡܬܢ ܪܒܐ ܛܝܡܢܬܐ ܝܠܗ ܕܘܙܘܬܐ. ܝܥܢܝ ܕܝܘܚ ܓܫܩܐ ܒܕܗܘ ܦܨܠܐ ܚܕ ܡܬܚ ܠܗ، ܐܝܐ ܐܝܬܢ، ܐܝܐ ܠܝܬܢ، ܩܡܘ، ܝܥܢܝ ܗܝܟ ܓܗܐ ܠܐ ܝܘܚ ܡܘܨܛܝܐ ܓܢܢ ܚܕ ܓܫܩܚ ܒܕܗܘ ܦܨܠܐ. ܒܣ ܐܚܢܢ ܩܘܠܐ ܝܗܒܠܚ ܩܐ ܒܢܘܢ̈ܐ ܕܐܘܡܬܢ، ܐܚܢܢ ܟܠ ܕܒܚܬܢ ܘܣܢܕܬܢ ܝܠܗ ܩܐ ܒܘܬ ܚܛܪ ܕܐܘܡܬܢ. ܙܘܥܐ ܝܠܗ ܐܬܝܐ ܩܐ ܒܘܬ ܚܛܪ ܕܐܘܡܬܐ، ܝܠܗ وسيلة ܩܐ ܒܘܬ ܚܛܪ ܕܚܕ غاية رئيسية، ܚܕ ܢܝܫܐ ܥܠܝܐ ܝܠܗ ܐܘܡܬܐ. ܦܐ ܐܚܢܢ ܝܗܒܠܚ ܩܘܠܐ ܚܕ ܗܡܫܐ ܒܝܕܟܐ ܕܐܘܡܬܐ ܦܝܫܐ ܪܡܬܐ، ܘܕܐܟܝ ܡܢܗ ܒܝܕܟܐ ܕܙܘܥܐ، ܝܥܢܝ ܐܚܢܢ ܠܐ ܝܘܚ ܬܘܚܡܢܐ ܗܕܟܐ، ܐܢ ܐܝܬܢ ܚܕܟܡܐ ܒܢܘܢ̈ܐ ܕܐܘܡܬܢ ܡܚܘܒܐ ܝܢܐ ܓܫܩܝ ܒܕܗܘ ܦܨܠܐ، ܦܐ ܟܣܠܢ ܐܝܩܪܐ ܝܠܗ ܛܥܢܬܐ ܕܗܝ ܒܝܕܟܐ ܕܐܘܡܬܐ ܡܪܡܬܐ ܘܪܡܐ. ܐܢܐ ܚܕ ܒܣܡܐ ܕܓܢܝ، ܒܨܘܪܘܬܐ ܠܐ ܝܘܢ ܚܙܝܐ ܩܕ ܓܘ ܡܝܙܠܬܐ ܕܩܕ ܙܘܥܐ ܥܒܝܕܬܐ ܗܘܐ ܡܢ ܟܘܟܒܐ ܕܐܬܘܪ ܝܢ ܝܢ ܪܘܫܡܐ ܕܙܘܥܐ، ܟܠ ܚܕ ܡܢܕܝ ܝܗܘܐ ܪܒܐ ܫܦܝܪܐ ܘܒܕܘܟܬܗ، ܘܕܘܙܘܬܐ ܥܕܢܐ ܕܐܢܐ ܚܙܐ ܠܝ ܚܕ ܓܘܢܩܐ ܗܕܟܐ ܒܣܝܩܐ ܠܗ ܥܠ ܪܫܐ ܕܛܘܪܐ ܗܪ ܒܪܘܫܡܐ ܕܙܘܥܐ، ܚܕ ܚܕܘܬܐ ܪܒܐ ܓܘܪܬܐ ܓܘ ܠܒܝ ܒܪܐ ܠܗ. ܒܣܝܡܐ ܪܒܐ. ܪܒ ܕܥܪܚ ܠܚܕܟܡܐ ܒܘܩܪ̈ܐ ܦܘܠܝܛܝܩܝ̈ܐ، ܦܪܝܫܐܝܬ ܡܢ ܩܕܡ ܚܕܟܡܐ ܥܕܢܐ ܠܐ ܪܒܐ ܪܚܩܐ. ܦܝܫ ܠܗ ܟܠܗ ܟܢܫܐ ܟܝܕܐ ܒܬܦܩܬܐ ܒܪܫ ܕܘܙܝܪ̈ܐ ܢܝܓܪܒܢ ܒܪܙܢܝ. ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܠܐ ܦܝܫ ܠܗ ܫܘܪܟܐ ܓܘ ܕܗܝ ܓܡܥܝܬܐ. ܩܡܘ؟ ܐܚܪܢܐ ܚܕܟܐ ܕܥܪܚ ܠܒܬܪܐ، ܐܝܐ ܩܘܡܬܐ ܝܗܘܐ ܩܕܡ ܚܕܟܡܐ ܝܘܡܢ̈ܐ ܐܝܬ ܗܘܐ ܓܡܥܝܬܐ ܡܢ ܚܕ ܣܗܡܐ ܡܢ ܓܒ̈ܐ ܘܠܝܣܬܐ ܕمجلس شعبي، ܡܘܬܒܐ ܥܡܝܐ ܥܡ أبناء النهرين. ܝܗܘܐ ܓܡܥܝܬܐ ܕܩܕܡ ܚܕܟܡܐ ܝܘܡܢ̈ܐ، ممكن ܚܕ 10، 15 ܝܘܡܢ̈ܐ ܝܗܘܐ. ܐܝܢܐ ܕܥܪܚ ܚܕܟܐ ܠܒܬܪܐ ܠܥܩܪܐ ܕܡܠܘܐܐ، ܝܥܢܝ ܐܝܟܐ ܝܠܗ. ܩܕܡ ܬܠܬܐ ܝܪ̈ܚܐ ܚܕܟܐ ܒܘܫ ܙܘܕܐ، ܐܝܓܗ ܕܡܝܩܪܐ ܢܝܓܝܪܒܢ ܒܪܙܢܝ ܩܡ ܝܗܒܝ ܠܗ ܘܠܝܬܐ ܩܐ ܕܝܗ ܚܕܐ ܓܗܐ ܐܚܪܬܐ ܩܕ ܬܦܩ ܒܕܐܢܝ ܓܒ̈ܐ ܕܩܪܝܡܐ ܝܢܐ ܓܘ ܦܪܠܡܢ ܠܢܝܫܐ ܕܬܢܝܬܐ ܫܬܐܣܬܐ ܕܫܘܠܛܢܐ ܚܕܐ ܓܗܐ ܐܚܪܬܐ ܓܘ ܐܩܠܝܡܐ، ܚܘܟܡܐ ܚܕܬܐ، ܝܥܢܝ ܟܒܝܢܐ ܕܬܡܢܝܐ. ܒܣܣܐ ܝܗܘܐ ܟܠܗ ܓܒܐ ܕܩܘܪܕܝܐ ܩܡ ܚܙܝ ܠܗ، ܝܬܝܒ ܠܗܘܢ ܦܬܐ ܠܦܬܐ، ܕܪܫ ܠܗܘܢ ܡܢܗ ܘܡܢ ܚܒܪ̈ܘܬܐ ܕܝܗ ܓܘ ܡܟܬܒܐ ܦܘܠܝܛܝܩܝܐ ܕܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ. ܐܘܦ ܐܢܝ ܓܒ̈ܐ ܕܩܘܪܕܝܐ ܕܐܝܬ ܗܘܐ ܠܗܘܢ ܚܕ ܗܕܡܐ ܓܘ ܦܪܠܡܢ. ܐܝܓܗ ܕܡܛܐ ܠܗ ܓܪܐ ܠܓܒܐ ܕܐܘܡܬܢ، ܝܢ ܐܢܝ ܣܕܪܐ ܕܐܘܡܬܢ ܕܝܢܐ ܩܪܝܡܐ ܕܐܝܬ ܠܗܘܢ ܗܕܡ̈ܐ ܓܘ ܦܪܠܡܢ، ܫܕܘܪܐ ܝܢܐ، ܓܡܘܥܐ ܝܢܐ ܟܠܗ ܡܘܝܕܠܐ، ܬܝܡܘܢ ܚܙܝ ܠܘܟܘܢ. ܕܘܙܘܬܐ ܐܚܢܢ ܐܗܐ ܠܐ ܡܘܚܒܐ ܠܢ ܐܝܟ ܙܘܥܐ، ܣܒܒ ܒܪܝܫܘܟ ܐܝܬ ܗܘܐ ܠܗ ܐܝܩܪܐ ܓܘܗ. ܒܝܕܥܝܐ ܕܐܟܝ ܐܚܢܢ ܝܘܚ ܩܝܘܡܐ ܕܚܕܐ ܐܘܡܬܐ ܐܨܠܝܬܐ ܓܘ ܕܗܘ ܐܬܪܐ ܘܝܘܚ ܫܪܝܟܐ ܡܢܗ. ܠܐ ܝܠܗ ܡܢܬܐ ܕܐܘܦ ܚܕ ܠܐܘܡܬܢ. ܠܐ ܩܒܝܠܐ ܠܢ ܘܡܘܚܙܐ ܠܢ ܠܐ ܪܙܝܘܬܐ ܒܕܐܝܐ ܐܘܪܚܐ ܦܝܫܐ ܕܪܫܬܐ ܡܢܢ، ܕܐܟܝ ܟܒܝܢܐ ܕܬܡܢܝܐ ܕܫܘܠܛܢܐ ܕܐܩܠܝܡܐ ܦܝܫܐ ܫܘܬܐܣܐ. ܠܐ ܐܝܩܪܐ ܐܝܬ ܗܘܐ ܓܘܗ، ܠܐ ܩܒܠ ܠܢ ܫܪܟܚ ܓܘ ܕܗܝ ܓܡܥܝܬܐ، ܚܒܪܐ ܝܗܒ ܠܢ، ܐܚܢܢ ܐܝܟ ܙܘܥܐ ܘܣܕܪܐ ܕܪܦܝܕܝܢ ܝܘܚ ܩܪܝܡܐ ܓܘ ܦܪܠܡܢ ܒܩܠܐ ܕܐܘܡܬܢ، ܓܪܓ ܝܬܒܚ ܦܬܐ ܠܦܬܐ. ܐܝܟ ܬܦܝܩ ܠܘܟܘܢ ܒܟܠܗ ܓܒ̈ܐ ܕܩܘܪܕܝܐ ܡܢܢ ܕܓܪܓ ܬܦܩܝܬܘܢ ܦܬܐ ܠܦܬܐ، ܠܐ ܓܡܥܝܬܘܢ ܠܢ ܟܠܢ ܓܘ ܚܕ ܘܢ ܬܝܡܘܢ ܚܙܝ ܠܘܟܘܢ. ܐܗܐ ܠܐ ܝܠܗ ܩܒܠܬܐ ܝܥܢܝ. ܣܒܒ ܠܐ ܡܬܘ ܐܝܩܪܐ. ܠܐ ܚܫ ܠܢ ܓܘ ܕܗܝ ܓܡܥܝܬܐ ܩܕܡܝܬܐ ܕܩܕܡ ܬܠܬܐ ܝܪ̈ܚܐ ܘܚܕܟܡܐ ܝܘܡܢ̈ܐ ܗܘܐ. ܚܪܬܐ ܗܘܐ ܠܗ ܚܕ ܬܦܩܬܐ ܒܡܟܬܒܐ ܦܘܠܝܛܝܩܝܐ ܕܙܘܥܐ، ܒܗܕܝܪܘܬܐ ܕܢܛܪ ܪܙܐ ܕܙܘܥܐ ܡܝܩܪܐ ܝܘܢܕܡ ܟܢܐ. ܐܢܐ ܝܢ ܗܘܐ ܓܘ ܕܗܝ ܓܡܥܝܬܐ، ܚܕܟܡܐ ܠܘܝ̈ܐ ܐܚܪ̈ܢܐ ܡܢܢ ܝܗܘܐ، ܡܢ ܡܟܬܒܐ ܦܘܠܝܛܝܩܝܐ ܕܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ. ܕܪܫ ܠܢ ܠܐܘܪܚܐ ܕܫܪܟܬܢ ܐܝܟ ܐܘܡܬܐ ܓܘ ܫܘܠܛܢܐ ܕܒܐܬܝܐ ܝܠܗ، ܓܘ ܟܠܗ ܫܘܬܐܣ̈ܐ ܐܚܪ̈ܢܐ. ܘܡܘܕܝ ܝܠܗ ܒܥܘܝܬܢ ܐܝܟ ܐܘܡܬܐ ܩܕ ܫܪܟܚ ܓܘ ܕܐܗܐ ܟܒܝܢܐ ܕܬܡܢܝܐ ܕܫܘܠܛܢܐ ܕܝܠܗ ܒܐܬܝܐ. ܗܠܒܬ ܠܐ ܒܪܐ ܗܘܐ ܠܗ ܐܘܝܘܬܐ، ܣܘܙܓܪܐ ܠܐ ܒܪܐ ܗܘܐ ܠܗ. ܐܘܝܘܬܐ ܥܒܕ ܠܢ ܩܕ ܗܘܝܐ ܠܢ ܬܦܩܬܐ ܐܚܪܬܐ ܗܘ ܒܬ ܐܬܐ ܟܣܠܢ. ܣܒܒ ܐܚܢܢ ܚܫ ܠܢ، ܗܘ ܒܬ ܐܬܐ ܟܣܠܢ. ܓܘ ܩܢܛܪܘܢܐ ܕܙܘܥܐ ܝܬܒܚ ܕܪܫܚ ܡܚܕܕܐ ܒܢܝܫܐ ܕإنه ܐܢ ܒܨܘܪܝܬܐ ܕܐܝܬܢ، ܗܘ تجاوز ܕܐܝܬܢ ܪܒܐ ܫܘܦܢ̈ܐ ܠܐܘܡܬܢ ܓܘ ܐܩܠܝܡܐ ܩܕ ܦܐܫ ܡܘܟܠܝܐ ܘܫܪܝܬܐ ܚܙܚ ܩܐ ܕܝܗ. ܐܚܢܢ ܗܡܫܐ ܗܘܝܚ ܡܣܝܡܢ̈ܐ، positive ܗܘܝܚ ܓܘ ܟܠܗ ܕܘܪܫܐ ܕܝܢ. ܐܗܐ ܠܐ ܝܠܗ ܡܢ ܙܒܘܢܘܬܐ، ܠܐ، ܢܝܫܘܗ ܝܠܗ ܩܕ ܫܪܝܐ ܚܙܚ ܩܐ ܕܐܢܝ ܩܛܪ̈ܐ ܕܐܝܬܢ ܕܐܟܝ ܐܚܢܢ دفاع ܥܒܕܐ، ܡܣܬܪܢܘܬܐ ܥܒܕܐ ܠܙܕܩ̈ܐ ܕܐܘܡܬܢ. ܐܝܟ ܕܐܡܝܪܝ ܠܐ ܣܘܙܓܪܐ ܠܐ ܗܘܐ ܠܗ ܓܘ ܕܗܝ ܓܡܥܝܬܐ. ܩܘܠܐ ܗܘܐ ܠܗ ܩܕ ܗܘܝ ܚܕ ܓܡܥܝܬܐ ܐܚܪܬܐ ܐܬܝ ܟܣܠܢ ܐܚܢܢ ܕܪܫܚ ܡܚܕܕܐ. ܚܪܬܐ ܩܐ ܓܗܐ ܕܬܪܝ، ܗܘ ܒܪܚܫܐ ܝܠܗ ܠܟܠܗ ܩܢܛܪܘܢܐ ܕܓܒ̈ܐ ܩܘܪܕܝܐ. ܚܕ ܕܪܫܐ ܝܠܗ ܡܚܕܕܐ، ܚܝܠܐ ܕܝܗ ܡܪܐ ܝܢܐ ܚܕ ܒܫܡܥܐ ܝܠܗ ܠܕܗܘ ܐܚܪܢܐ. ܐܝܓܗ ܕܡܛܝܐ ܝܠܗ ܚܕܐ ܓܗܐ ܐܚܪܬܐ ܠܓܒܢ، ܠܓܒ̈ܐ ܘܐܢܝ ܠܣܝܬ̈ܐ ܕܐܝܬ ܠܗܘܢ ܫܘܦܐ ܓܘ ܦܪܠܡܢ، ܡܢܕܪܫ ܓܡܘܥܐ ܝܢܐ ܚܕܐ ܕܘܟܬܐ ܩܕ ܗܘ ܐܬܐ ܚܙܐ ܠܗܘܢ. ܐܚܢܝ ܕܗܪ ܠܐ ܩܒܝܠ ܠܗܘܢ ܩܕܡܝܬܐ، ܬܪܝ ܕܐ ܠܐ ܩܒܠܚ ܠܗ. ܒܝܕܥܝܐ ܕܐܟܝ. ܐܚܢܢ ܐܡܝܪܢ ܩܘܠܐ ܐܝܬ ܗܘܐ ܩܕ ܝܬܒܚ ܓܘ ܩܢܛܪܘܢܐ ܕܙܘܥܐ، ܓܘ ܒܝܬܐ ܕܙܘܥܐ ܕܝܠܗ ܚܕ ܡܢ ܒܬܘܢ̈ܐ ܕܐܘܡܬܢ، ܝܬܒܚ ܕܪܫܚ ܠܙܕܩ̈ܐ ܘܗܩܘܝܬ̈ܐ ܕܐܘܡܬܢ. ܠܐ ܒܕܐܝܐ ܐܘܪܚܐ. ܡܢ ܣܒܒ ܐܝܬܢ ܩܝܕܬܐ ܠܐܝܩܪܐ ܕܐܘܡܬܢ ܓܘܗ. ܡܢ ܣܒܒ ܐܚܢܢ ܐܝܟ ܙܘܥܐ ܠܐ ܝܘܚ ܩܒܝܠܐ ܒܕܥܒܪ ܘܠܐ ܩܒܠܚ ܐܕܝܘܡ قائم ܘܠܐ ܩܒܠܚ ܒܕܥܬܝܕ ܗܘܐ ܩܝܕܬܐ ܠܐܝܩܪܐ ܕܐܘܡܬܢ ܐܘܪܚܐ ܕܩܝܕܬܐ ܕܐܝܩܪܐ ܕܙܘܥܐ. ܗܡܫܐ ܐܚܢܢ ܪܫܢ ܝܗܘܐ ܪܡܐ، ܡܚܘܡܝܚ ܠܗ ܗܘ ܐܝܩܪܐ ܘܠܐ ܪܦܚ ܐܝܕܐ ܡܢ ܕܝܗ. ܓܘ ܕܐܝ ܓܡܥܬܐ ܕܗܘܐ ܠܗ ܥܠܬܐ ܕܦܫܡܬܐ ܝܗܘܐ، ܚܕܟܡܐ ܢܘܗܪܐ ܒܘܫ ܙܘܕܐ ܝܗܒܚ ܩܐ ܚܙܝܢ̈ܐ، ܡܢ ܣܒܒ ܝܠܗ ܡܠܘܐܐ ܐܢܢܩܝܐ. ܗܘܐ ܠܗ ܓܪܫܬܐ ܕܪܢܐ ܠܚܕ ܘܪܩܐ ܐܝܬܢ ܓܘܗ ܒܥܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܬܢ. ܡܢ ܓܒܐ ܕܐܢܝ ܠܣܝܬ̈ܐ ܕܝܢܐ ܩܪܝܡܐ ܓܘ ܦܪܠܡܢ، ܝܠܗ ܕܡܘܬܒܐ ܥܡܡܝܐ، مجلس الشعبي ܘأبناء النهرين. ܐܚܢܢ ܐܝܟ ܙܘܥܐ ܠܐ ܓܪܫ ܠܢ ܕܪܢܐ، ܐܝܟ ܣܕܪܐ ܕܪܦܝܕܝܢ ܘܐܝܟ ܙܘܥܐ. ܣܒܒ ܝܗܘܐ ܓܘ ܓܡܥܬܐ 1 ܒܝܪܚܐ ܘ2 ܒܝܪܚܐ ܕܫܒܛ ܕܐܗܐ ܫܢܬܐ، ܐܝܬ ܗܘܐ ܓܡܥܬܐ ܕܟܘܢܫ̈ܐ ܕܓܒ̈ܐ، ܫܒܥܐ ܓܒ̈ܐ ܕܐܘܡܬܢ. ܝܬܝܒܚ ܓܡܥܬܐ ܓܘ ܐܪܒܝܠ، ܐܢ ܡܛܠܒ̈ܐ ܦܚܠܬܐ ܪܒܝ، ܒܣ ܡܕܟܪܬ ܠܗܘܢ ܐܢ ܓܒ̈ܐ ܡܢܝ ܝܢܐ؟ ܝܗܘܐ ܙܘܥܐ، ܡܘܬܒܐ ܥܡܡܝܐ، ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܐܬܪܢܝܐ، ܝܗܘܐ ܚܘܝܕܐ ܕܒܝܬ ܢܗܪܝܢ، ܝܗܘܐ منبر الكلداني، ܡܘܬܒܐ ܐܘܡܬܢܝܐ ܟܠܕܝܐ. ܓܡܝܥܚ، ܣܘܙܓܪܐ ܥܒܕ ܠܢ، ܐܘܝܘܬܐ ܥܒܕ ܠܢ ܚܕ ܫܛܪܐ ܐܝܬ ܓܘܗ ܒܥܘܝܬ̈ܐ ܕܐܘܡܬܢ. ܕܐܟܝ ܐܘܡܬܢ ܓܪܓ ܗܘܚ ܫܪܝܟܐ ܐܚܢܢ ܡܢ ܫܒܒܢ ܓܘ ܐܩܠܝܡܐ، ܡܢ ܫܒܒܢ ܩܘܪܕܝܐ. ܐܚܢܢ ܠܐ ܝܘܚ ܬܡܐ ܐܪ̈ܚܐ. ܝܠܗ ܒܝܬܢ، ܝܘܚ ܡܪ̈ܘܬܐ ܕܐܪܥܐ، ܕܘܙ ܐܕܝܘܡ ܝܘܡܐ ܒܨܘܪܐ ܝܘܚ، ܐܝܢܐ ܬܫܥܝܬܢܐܝܬ ܐܗܐ ܝܠܗ ܐܪܥܐ ܕܝܢ. ܐܚܢܢ ܓܪܓ ܗܘܚ ܫܪܝܟܐ، ܐܚܢܘܟܘܢ ܐܝܬ ܠܘܟܘܢ 95%، 5% ܝܠܗ ܕܝܢ، ܒܣ ܗܝ 5 ܓܪܓ ܗܘܝܐ ܒܐܝܩܪܐ ܘܫܪܝܟܘܬܐ. ܡܝܘܩܪܬܐ. ܡܝܘܩܪܬܐ ܗܘܝܐ. ܐܘܝܘܬܐ ܗܘܐ ܠܗ ܠܕܐܢ ܒܥܘܝܬ̈ܐ، ܒܐܬܝܐ ܝܠܗ ܡܢ ܩܨܬ إنه ܐܚܢܢ ܓܘ ܐܩܠܝܡܐ ܝܘܚ ܐܘܡܬܐ ܕܬܪܝ ܘܬܘܕܝܬܐ ܕܬܪܝ ܒܬܪ ܩܘܪܕܝܐ. ܐܗܐ ܝܗܒܠ ܠܗ ܩܐ ܕܝܢ ܩܕ ܐܚܢܢ ܗܘܚ ܫܪܝܟܐ ܓܘ ܟܠܗ ܓܓܠܐ ܕܫܘܠܛܢܐ ܕܐܩܠܝܡܐ. ܠܐ ܐܚܟܝ ܗܘܐ ܚܕ ܘܙܝܪ. ܚܕ ܘܙܝܪ ܕܘܠܗ ܓܘ ܗܘܐ، ܬܘܢܕܠܐ، ܐܩܠܬ̈ܐ ܠܐ ܝܢܐ ܠܐܪܥܐ. ܐܚܢܢ ܐܝܐ ܠܐ ܗܘܚ ܪܙܝ ܐܠܗ ܘܠܐ ܝܘܚ ܒܩܒܠܗ. ܡܢ ܣܒܒ ܡܬܚܐ ܕ20 ܫܢ̈ܐ ܥܒܝܪܗ، ܪܒܐ ܢܣܝܢܐ ܩܡ ܗܘܝ ܠܢ ܓܘ ܕܐܗܐ ܡܠܘܐܐ، ܠܐ ܝܠܗ ܦܝܫܐ ܩܒܠܬܐ. ܡܢ ܣܒܒ ܐܬܚ ܓܫܩܚ ܠܡܠܘܐܐ ܕܫܒܒܢ ܩܘܪܕܝܐ ܓܘ ܐܬܪܐ ܕܥܝܪܩ، ܐܢܝ ܒܐܡܪܐ ܝܠܗ ܐܚܢܢ ܝܘܚ ܐܘܡܬܐ ܕܬܪܝ ܓܘ ܥܝܪܩ. ܠܒܢܝܐ ܕܐܗܐ ܪܒܐ ܗܩܘܝܬ̈ܐ ܫܩܝܠܐ ܝܢܐ، ܪܫܐ ܕܩܘܛܢܝܘܬܐ ܕܥܝܪܩ، ܪܫܐ ܕجمهورية، ܚܠܦ ܪܫܐ ܕܘܙܝܪ̈ܐ، ܚܠܦ ܪܫܐ ܕܦܪܠܡܢ، ܘܥܣܪܝ ܕܫܘܦܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܒܐܬܝܐ ܝܠܗ ܐܗܐ ܡܢ ܣܒܒ ܐܢܝ ܝܠܗ ܐܘܡܬܐ ܕܬܪܝ ܒܒܘܫܝܘܬܐ ܓܘ ܐܬܪܐ ܕܥܝܪܩ، ܐܬܪܐ ܕܒܝܬ ܢܗܪܝܢ. ܐܘܦ ܐܚܢܢ ܓܘ ܐܩܠܝܡܐ، ܓܘ ܓܪܒܝܐ ܝܘܚ ܐܘܡܬܐ ܕܬܪܝ. ܓܪܓ ܠܒܢܝܐ ܕܐܗܐ ܫܪܪܐ، ܐܚܢܢ ܕܗܘ ܦܨܠܐ، ܓܪܓ ܐܚܢܢ ܕܐܗܐ ܗܘܚ ܚܠܦ ܪܫܐ ܕܐܩܠܝܡܐ ܕܝܢ، ܐܘܡܬܢ. ܚܠܦ ܪܫܐ ܕܘܙܝܪ̈ܐ، ܚܠܦ ܪܫܐ ܕܦܪܠܡܢ، ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ. ܠܐ ܐܚܟܝ ܗܘܐ ܠܢ ܚܕ ܘܙܝܪ. ܐܗܐ ܠܐ ܝܠܗ ܩܒܠܬܐ. ܪܒܝ ܦܚܠܬܐ، ܦܚܠܬܐ ܒܩܛܥܐ ܒܫܟܪ. ܐܢܐ ܝܢܐ ܓܘ ܕܐܢ ܡܛܠܒ̈ܐ ܕܬܘܠܘܟܘܢ ܟܠܘܟܘܢ؟ ܐܢܐ ܝܠܗ ܓܘ ܕܐܢ ܡܛܠܒ̈ܐ. ܐܢܐ ܝܠܗ ܓܘ ܕܐܢ ܡܛܠܒ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܦܪܝܫܐܝܬ ܡܠܘܐܐ ܕܐܪ̈ܥܬܐ. ܐܪ̈ܥܬܐ ܕܐܘܡܬܢ ܕܟܕ ܐܚܢܢ تجاوز ܐܝܬܢ. ܐܝܬ ܙܒܛܢܬܐ ܕܪܒܐ ܐܪ̈ܥܬܐ ܕܝܢ ܠܒܕܪ ܡܢ ܩܢܘܢܐ. ܐܗܐ ܕܐܝ ܡܠܘܐܐ ܓܪܓ ܦܐܫ ܗܘܐ ܫܪܝܐ. ܐܚܢܢ ܡܘܕܝ ܝܗܘܐ ܢܝܫܐ ܕܙܘܥܐ ܡܢ ܕܗܝ ܘܪܩܐ، ܡܢ ܕܐܢ ܒܥܘܝܬ̈ܐ، ܡܢ ܕܐܢ ܡܛܠܒ̈ܐ؟ إنه ܐܝܟ ܓܒ̈ܐ ܐܘܡܬܢܝ̈ܐ، ܐܚܢܢ ܓܪܓ ܓܪܫܚ ܕܪܢܐ ܐܠܗ. ܠܐ ܐܢܝ ܦܪ̈ܨܘܦܐ ܕܝܢܐ ܩܪܝܡܐ ܓܘ ܦܪܠܡܢ. ܡܢ ܣܒܒ ܓܘ ܟܠܗ ܕܘܢܝܐ ܗܘܝܬܐ ܝܠܗ، ܓܒ̈ܐ ܦܘܠܝܛܝܩܝ̈ܐ ܐܢܝ ܟܐ ܪܫܡܝ ܠܐܘܪܚܐ ܘܐܙܠ ܦܪܠܡܢ ܩܕ ܫܩܠܐ ܫܘܦܐ. ܠܐ ܐܢܝ ܗܕܡ̈ܐ ܕܝܢܐ ܩܪܝܡܐ ܓܘ ܦܪܠܡܢ. ܐܝܟ ܕܝܠܗ ܗܘܝܐ ܗܕܝܐ، ܗܘ ܟܘܬܫܐ ܕܐܝܬܢ ܓܘ ܐܩܠܝܡܐ ܝܢ ܓܘ ܐܬܪܐ ܕܥܝܪܩ، ܡܢ ܣܒܒ ܟܠܗ ܐܘܪܚܐ ܦܝܫܐ ܝܠܗ ܪܫܝܡܬܐ ܠܓܒ̈ܐ، ܠܐ ܝܢܐ ܗܕܡ̈ܐ ܕܦܪܠܡܢ. ܐܝ ܚܕ. ܬܪܝ، ܠܐ ܚܙܝܐ ܠܢ ܐܚܢܢ ܝܠܗ ܫܘܦܐ ܕܓܢܗ ܩܕ ܗܕܡ̈ܐ ܕܦܪܠܡܢ ܓܪܫܝ ܕܪܢܐ ܠܕܗܝ ܘܪܩܐ ܘܡܩܪܒܝ ܠܗ، ܘܓܒ̈ܐ ܓܪܫܝ ܐܝܕܐ ܡܢܗ. ܒܝܕܥܝܐ ܝܘܬ، ܪܦܝ ܡܫܬܐܠܢܘܬܐ ܡܢ ܩܕܠܗ. ܠܐ، ܡܫܬܐܠܢܘܬܐ ܝܠܗ ܕܝܢ ܐܝܟ ܓܒ̈ܐ ܦܘܠܝܛܝܩܝ̈ܐ، ܐܝܟ ܣܕܪ̈ܐ ܦܘܠܝܛܝܩܝ̈ܐ ܐܘܡܬܢܝ̈ܐ. ܠܐ ܐܝܟ ܗܕܡ̈ܐ ܕܦܪܠܡܢ. ܡܢ ܣܒܒ ܐܕܝܘܡ ܐܝܬܢ ܩܘܕܡܐ ܠܝܬܢ، ܒܬ ܗܘܐ ܚܕ ܐܚܪܢܐ. بداية ܕܐܟܝ. ܒܣ ܐܝܟ ܓܒܐ ܦܘܠܝܛܝܩܝܐ ܓܪܓ ܟܠܐ ܟܠܝܬܐ ܘܡܚܙܐ ܠܗ ܟܠܝܬܐ ܕܝܗ، ܘܥܒܕ ܡܣܬܪܢܘܬܐ ܠܕܐܢ ܒܥܘܝ̈ܬܐ ܕܝܠܗ ܐܘܢ ܓܪܝܫܐ ܕܪܥܢܐ ܐܠܗ. ܐܝ ܚܕ ܗܘ ܓܒܐ ܐܚܪܢܐ ܒܒܪܘܬܐ ܠܝܬ ܠܗ. ܡܢ ܣܒܒ ܬܪܝ ܗܕܡ̈ܐ ܕܦܪܠܡܢ، ܕܡܘܬܒܐ ܥܡܡܝܐ، ܠܐ ܝܢܐ ܓܘ ܓܒܐ ܐܘܡܬܢܝܐ ܕܐܘܡܬܢ. ܝܢܐ ܗܕܡ̈ܐ ܓܘ ܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ. ܘܝܠܗ ܟܕܝܪ̈ܐ ܡܬܩܕܡܢ̈ܐ ܓܘ ܕܗܘܟ ܘܓܘ ܐܪܒܝܠ. ܐܢܐ ܡܘ ܐܝܟܐ ܒܬ ܗܘܝ ܠܝ ܒܒܪܘܬܐ ܒܚܕܟܡܐ ܐܢܫ̈ܐ ܕܘܝܪܐ ܦܘܠܝܛܝܩܝܐ ܕܝܗ ܠܐ ܝܠܗ ܓܘ ܒܝܬܐ ܕܐܘܡܬܢ؟ ܒܝܕܥܝܐ ܕܐܟܝ؟ ܐܚܢܝ ܣܦܚ ܠܗ ܟܠܗ ܗܩܘܝܬ̈ܐ ܕܐܘܡܬܢ ܒܐܝܕܐ ܕܚܕܟܡܐ ܐܢܫ̈ܐ، ܚܕܟܡܐ ܦܪ̈ܨܘܦܐ ܕܘܙ ܝܢܐ ܗܕܡ̈ܐ ܕܦܪܠܡܢ، ܘܟܠܗ ܐܘܡܬܐ ܝܕܥܐ ܕܐܟܝ ܝܢܐ ܣܝܩܐ ܓܘ ܦܪܠܡܢ ܒܩܠܐ ܕܡܢܝ. ܘܐܢܝ ܩܛܥܬܐ ܦܘܠܝܛܝܩܝܬܐ ܕܝܗ ܠܐ ܝܠܗ ܒܐܝܕܐ ܕܓܢܗ. ܝܠܗ ܓܘ ܚܕ ܒܝܬܐ ܐܚܪܢܐ ܒܕܪ ܡܢ ܒܝܬܐ ܕܐܘܡܬܢ. ܐܢܐ، ܒܒܪܘܬܐ ܠܝܬ ܠܢ ܒܕܐܝܐ. ܦܐ ܐܚܢܢ ܠܐ ܝܘܚ ܓܪܝܫܐ ܕܪܥܢܐ ܐܝܟ ܣܕܪܐ ܕܪܦܝܕܝܢ ܠܕܐܝܢ، ܛܠܝܒܐ ܝܘܚ ܐܝܟ ܓܒ̈ܐ ܦܘܠܝܛܝܩܝ̈ܐ ܓܪܫܝ ܕܪܥܢܐ، ܩܕ ܡܫܬܐܠܢܘܬܐ ܗܘܝܐ ܠܩܕܠܐ ܕܓܒ̈ܐ. ܠܐ ܗܘܝܐ ܠܩܕܠܐ ܕܚܕܟܡܐ ܦܪ̈ܨܘܦܐ ܐܕܝܘܡ ܐܝܬܢ ܩܘܕܡܐ ܠܝܬܢ. ܐܗܐ ܛܘܠܬܐ ܠܐ ܩܒܝܠܐ ܠܢ. ܐܝܟ ܡܘ ܝܠܗ ܦܠܛܐ ܪܒܝ، ܗܠ ܥܒܕ ܠܗܘܢ ܕܪܥܢܐ ܓܪܫ ܠܗܘܢ ܐܝܢܐ ܦܠܛܐ ܠܝܬܢ ܝܥܢܝ. ܘܠܝܬ ܠܝ ܗܘ ܣܒܪܐ ܕܘܙܘܬܐ ܩܕ ܗܘܐ ܦܠܛܐ ܡܢ ܒܬܪ ܕܐܗܐ ܓܡܥܬܐ. ܐܢܐ ܐܝܟ ܩܪܝܬܝ ܘܚܙܝܬܝ ܘܫܪܝܬܝ ܩܐ ܕܐܗܐ ܓܡܥܬܐ ܝܗܘܐ ܐܚܟܝ ܡܣܩܠܬܐ ܕܚܕ ܡܠܘܐܐ ܘܝܗܒܠܬܐ ܕܚܕܟܡܐ ܛܒ̈ܐ ܩܐ media ܐܚܟܝ. ܡܠܘܐܐ ܐܝܬ ܗܘܐ ܠܗ ܝܗܘܐ ܝܘܕܥܝܐ ܒܘܫ ܙܘܕܐ ܡܢ ܕܝܠܗ ܦܘܠܝܛܝܩܝܐ. ܙܘܥܐ ܓܘ ܗܕܟܐ ܛܘܠܝܬ̈ܐ ܠܐ ܫܪܟ ܝܥܢܝ. ܠܩܕܠܐ ܕܙܘܥܐ، ܠܪܘܫܢܐ ܕܙܘܥܐ ܐܝܬܢ ܝܘܩܪܐ ܕܨܒܘܬܢ ܐܘܡܬܢܝܬܐ. ܠܐ ܥܒܪܚ ܓܘ ܗܕܟܐ ܥܠܘܠܢ̈ܐ ܥܝܩ̈ܐ، ܡܢ ܣܒܒ ܒܝܗܒܚ ܚܕ ܫܟܠܐ ܠܐ ܫܦܝܪܐ ܩܐ ܙܘܥܐ ܘܕܗܝ ܬܫܥܝܬܐ ܝܪܝܟܬܐ ܓܘ ܦܘܠܚܢܐ ܐܘܡܬܢܝܐ ܘܕܒܚܬܐ. ܚܪܬܐ ܡܒܝܘܢܐ ܝܠܗ ܩܕ ܐܝܐ ܩܨܬ ܟܠܗ ܝܠܗ ܩܐ ܒܘܬ ܚܛܪ ܕܚܕ وزير ممكن ܬܡܐ ܗܘܐ. ܐܚܢܢ ܗܝܟ ܓܗܐ ܠܐ ܝܠܗ ܦܝܫܬܐ ܐܝܐ ܢܝܫܢ. ܬܠܬܐ ܓܗ̈ܐ ܦܝܫܐ ܪܘܚܩܢܐ ܙܘܥܐ ܡܢ ܕܗܝ ܟܒܝܢܐ ܕܐܩܠܝܡܐ ܕܟܘܪܕܣܬܢ، ܟܕ ܝܗܘܐ استحقاق ܕܗܘ. ܗܝܟ ܓܗܐ ܠܐ ܬܘܚܡܢܐ ܡܪܥܘܝܐ ܕܐܪܒܥܐ. ܠܐ ܬܘܚܡܢܐ، ܠܐ ܝܠܗ ܐܝܐ ܢܝܫܢ، ܢܝܫܢ ܝܠܗ ܡܛܠܒܐ ܕܐܘܡܬܐ. ܩܕ ܗܘܝ ܒܚܝܠܐ ܘܒܚܨܐ ܕܟܠ ܓܒ̈ܐ، ܟܠ ܐܘܡܬܐ ܗܘܝ ܠܗ ܚܕ ܩܠܐ، ܐܡܪܐ ܐܢܝ ܝܢܐ ܡܛܠܒ̈ܐ. ܕܐܬܝܬܘܢ ܝܐ ܚܒܪ̈ܘܬܢ ܕܝܘܚ ܒܚܝܐ ܡܢܘܟܘܢ ܓܘ ܐܬܪܐ، ܩܒܠܝܬܘܢ ܐܢܐ ܡܛܠܒ̈ܐ، ܒܠܟܐ ܡܝܬܐ ܠܗ ܫܪܪܐ، ܡܪܩܠܗ ܚܕ ܝܪܚܐ، ܬܠܬܐ ܝܪ̈ܚܐ، ܬܠܬܐ ܫܢ̈ܐ ܠܐ ܝܕܥܚ. ܐܝܢܐ ܥܒܕܚ ܐܘܝܘܬܐ ܡܘܚܕܕܐ. ܠܐ، ܚܕ ܬܡܡܚ ܠܗܘܢ ܐܢܐ ܡܛܠܒ̈ܐ ܕܐܘܡܬܢ. ܡܢ ܗܩܘܬܐ ܝܠܗ. ܐܚܪܢܐ ܦܚܠܬܐ، ܒܠܟܐ ܒܘܫ ܡܪܫܬܐ ܕܦܝܫܢܬܐ ܕܒܢܝ̈ ܐܘܡܬܢ، ܒܘܩܪܐ ܕܝܝ ܝܢ ܗܡܙܡܬܐ ܕܝܝ ܗܝܪܐ. ܐܢܐ ܒܕܗܘ ܦܨܠܐ ܕܩܕ ܦܘܪܡܝܐ ܝܘܢ، مجلس شعبي، ܗܘ ܡܢܕܝ ܕܩܕ ܐܢܐ ܡܢ ܕܗܘ ܗܘܡܙܡܐ ܝܘܢ، ܠܐ ܝܢܐ ܓܒܐ. ܐܝܢܐ ܚܕ ܫܡܐ ܕܐܠܗ ܝܠܗ مجلس شعبي. ܐܢܝ ܩܕ ܦܝܫܢܐ ܫܠܝܡܐ ܥܠ constitution ܩܕ ܐܕܝܐ ܓܘ ܓܪܒܝܐ ܦܝܫܐ ܝܠܗ ܡܘܬܒܐ، ܘܐܢܝ ܗܘܡܢܐ ܝܢܐ ܒܕܗܝ constitution، ܘܠܝܬ ܠܗܘܢ ܗܘ ܪܓܫܐ ܕܩܕ ܦܠܚܝ ܩܐ ܐܘܡܬܐ ܕܝܢ ܐܚܟܝ، ܓܪܓ ܗܘ ܦܘܠܚܢܐ ܕܦܘܠܚܢܐ ܩܐ ܐܘܡܬܐ ܕܝܢ، ܕܒܩ ܡܢ ܕܗܝ constitution ܩܕ ܬܡܐ ܦܝܫܐ ܝܠܗ ܒܪܝܐ، ܩܕ ܢܛܪܝ ܠܗ ܗܝ constitution. ܐܝܢܐ ܗܘ ܡܢܕܝ ܕܐܢܐ ܒܚܙܝܐ ܝܘܢ ܡܢ ܙܘܥܐ، ܙܘܥܐ ܝܠܗ ܦܘܠܚܢܐ ܐܚܟܝ ܩܐ ܗܩܘܝܬ̈ܐ ܕܝܢ، ܕܐܘܡܬܐ، ܩܕ ܒܘܫ ܗܩܘܝܬ̈ܐ ܛܠܒܚ. ܐܢܝ ܠܐ ܡܨܝ ܛܠܒܝ ܐܢܐ ܗܩܘܝܬ̈ܐ ܩܕ ܙܘܥܐ ܒܛܠܒܐ ܝܠܗ. ܐܗܐ ܕܘܙ ܝܘܢ ܐܢܐ ܒܚܫܒܐ. ܠܐ ܕܐܟܝ ܝܠܗ ܐܡܐ ܩܐ ܐܡܐ ܪܒܝ. ܘܚܙܚ ܩܕ ܗܠ ܒܕܗܝ ܥܕܢܐ ܗܘܝܐ ܝܠܗ ܐܝܐ ܛܘܠܬܐ ܩܕ ܙܘܥܐ ܝܠܗ ܐܝܐ ܣܕܪܐ ܩܪܡܬܐ ܓܘ ܕܐܢܝ ܓܘܒܝ̈ܐ. ܒܚܫܐ ܝܢܐ ܦܪܬܘܠܐ ܝܢܐ ܩܕ ܥܒܕܐ ܝܢܐ ܚܕ ܐܘܝܘܬܐ ܡܢ ܬܠܬܐ ܗܕܡ̈ܐ ܓܘ ܦܪܠܡܢ، ܩܕ ܒܢܝܫܐ ܕܡܬܝ ܡܢܝ ܒܬ ܗܘܐ وزير. ܕܘܙܘܬܐ ܐܚܢܢ ܠܐ ܝܠܗ ܗܝܟ ܓܗܐ ܗܘܝܬܐ ܬܚܡܢܬܢ، ܘܠܐ ܒܥܝܚ ܠܗ وزير ܗܘ ܒܪܝܟܐ ܩܬܗ، ܕܗܘ ܦܨܠܐ ܐܚܢܢ ܐܘܡܬܢ ܡܘܬܝܬܐ ܝܠܗ ܠܩܕܠܢ ܚܕ ܗܝܡܢܬܐ ܪܒܐ ܓܘܪܬܐ، ܐܚܢܢ ܪܚܛܚ ܒܬܪ ܒܬܪ ܕܗܝ ܗܝܡܢܬܐ ܩܕ ܬܡܡܚ ܠܗ. ܗܝܟ ܓܗܐ وزير ܠܐ ܗܘܐ ܬܘܪܩܠܐ ܐܘܪܚܢ. ܒܠܟܐ ܕܐܘܪܚܐ ܕܘܙܝܪܘܬܐ، ܐܘܪܚܐ ܕܕܘܟܢ̈ܐ ܐܚܪ̈ܢܐ ܓܪܒܚ ܡܝܬܚ ܚܕܟܡܐ ܩܪܡܝܬܐ ܩܐ ܐܘܡܬܢ، ܕܐܟܝ ܕܐܕܝܘܡ ܝܘܡܐ وزير ܕܝܢ ܓܘ ܦܝܦܠ ܓܕ مجلس وزراء ܕܐܬܪܐ ܕܥܝܪܩ ܡܨܝ ܠܗ ܛܠܒ ܗܘܦܪܟܝܐ ܕܕܫܬܐ ܕܢܝܢܘܐ ܩܐ ܐܘܡܬܢ، ܠܐ؟ ܐܝܢܐ ܒܩܪܚ ܒܕܗܘ ܣܗܡܐ ܐܚܪܢܐ، ܡܘ ܥܒܕ ܠܗ وزير ܕمجلس شعبي ܓܘ ܐܩܠܝܡܐ؟ ܡܘ ܡܨܝ ܠܗ ܥܒܕ ܩܢܝܬܐ ܩܐ ܐܘܡܬܢ؟ ܡܘ ܡܨܝ ܠܗ؟ ܚܕ ܩܢܝܬܐ ܣܘܪܬܐ. ܟܡܐ ܡܢ ܕܐܢܝ ܥܦܪ̈ܢܐ ܕܦܝܫ ܠܗܘܢ ܫܩܝܠܐ ܡܢ ܐܘܡܬܢ ܒܙܠܘܡܝܐ ܡܨܝ ܠܗ ܡܕܥܪ. ܐܢܐ ܚܕ ܒܣܡܐ ܕܓܢܝ ܡܢ ܡܝܩܪܐ ܘܙܝܪ ܓܘܢܣܘܢ ܣܝܘܫ، ܬܦܩܬܐ ܗܘܐ ܠܗ، ܗܘܡܙܡܐ ܝܘܢ، ܘܚܕ ܝܕܝܥܐ ܝܘܢ ܚܕ ܦܪܨܘܦܐ ܪܒܐ ܪܒܐ ܡܗܘܡܢܐ، ܪܒܐ ܒܠܒܐ ܕܟܝܐ. ܐܘܢ ܟܡܐ ܕܐܡܨ ܦܠܚ، ܠܝܬ ܠܗ ܦܣܣܐ ܦܠܚ. ܝܥܢܝ ܐܢܐ ܗܘ ܡܢܕܝ ܕܩܕ ܦܘܪܡܝ ܝܘܢ، ܠܝܬ ܠܗ ܦܣܣܐ ܛܠܒ ܬܚܘܒܬܐ ܝܠܗ، ܡܨܝܬ ܬܚܘܒܬܐ ܝܠܗ. ܡܨܝܬܐ ܬܚܘܒܐ ܝܢܐ. ܐܢ ܠܐ، ܟܝܢܐܝܬ، ܐܢܐ ܬܦܝܩܢ ܡܢܗ ܘܕܘܙܘܬܐ ܠܢ ܨܒܝܐ ܡܢ ܗܡܙܡܝܬܗ ܐܚܟܝ ܫܪܝܪܐ ܐܢܫܐ، ܪܒܐ ܠܚܝܡܐ ܩܐ ܕܐܗܐ position ܩܕ ܝܠܗ، ܐܝܢܐ ܠܐ ܡܨܝ ܦܣܘܥܝܬ̈ܐ ܒܘܫ ܪܘܝܚܐ ܫܩܠܝ ܩܐ ܙܕܩܐ ܕܐܘܡܬܐ ܕܝܢ. ܪܒܝ، ܝܥܢܝ ܐܚܢܢ ܓܪܓ ܝܕܥܚ، ܩܕ ܐܡܪܚ ܐܝܟ ܐܘܡܬܐ ܐܝܬܠܢ ܗܩܘܬܐ ܬܡܐ ܝܘܚ ܫܪܝܟܐ. ܕܘܙ ܝܠܗ. ܫܪܝܟܐ ܐܝܬܠܢ. ܐܝܢ ܙܘܥܐ ܝܠܗ ܩܕ ܐܗܐ ܡܢܕܝ ܟܡ ܨܐ. ܐܚܢܢ ܐܝܓܗ ܕܐܡܪܚ ܝܘܚ ܫܪܝܟܐ، ܝܥܢܝ ܐܝܬܠܢ ܗܩܘܬܐ ܕܥܒܕܚ ܗܘ ܡܢܕܝ ܕܝܠܗ لازم ܐܝܟ ܫܘܠܛܢܐ. ܐܚܢܢ ܝܘܚ ܚܕ ܣܗܡܐ ܡܢ ܕܗܘ ܫܘܠܛܢܐ. ܒܝܕܥܝܐ ܕܐܟܝ ܐܚܢܢ ܠܐ ܝܘܚ ܚܕܟܡܐ ܐܢܫ̈ܐ ܛܠܢ̈ܐ ܕܒܝܡܐ، ܡܬܝ ܚܕ سيناريو ܩܐ ܕܝܢ، ܒܝܕܥܝܐ ܕܐܟܝ ܕܐܬܚ ܐܚܢܢ ܡܚܙܚ ܛܘܠܬܐ ܩܐ ܐܢܫ̈ܐ. ܐܝܐ ܠܐ ܩܒܠܚ ܠܗ. ܕܐܡܪܬ ܡܠܘܐܐ ܕܩܢܘܢ̈ܐ، constitution ܝܠܗ ܘܫܪܟܐ ܕܡܢܕܝܢ̈ܐ ܡܕܘܩܐ ܝܠܗ ܦܘܠܚܢܐ ܡܢܗ. ܨܦܝܝ ܐܢܐ ܐܡܪܢܘܟܘܢ ܚܕ ܡܢܕܝ. ܙܒܛܢܬܐ ܕܐܪܥܬܢ ܝܠܗ ܡܕܘܩܐ ܡܢ ܩܢܘܢܐ؟ ܩܛܠܬܐ ܕܐܢܫ̈ܐ ܕܝܗܘܐ ܪܡܙܐ ܓܘ ܐܘܡܬܢ ܘܗܠ ܗܕܝܐ ܩܛܘܠܐ ܠܐ ܝܢܐ ܚܝܫܐ ܠcourt، ܝܠܗ ܡܕܘܩܐ ܡܢ ܩܢܘܢܐ؟ ܡܢ ܩܢܘܢܐ ܕܓܪܒܝܐ ܒܕܒܩܐ ܝܠܗ. ܡܢ ܩܢܘܢܐ ܕܓܪܒܝܐ ܝܢ ܬܝܡܢܐ ܝܢ ܐܝܟܐ ܕܐܡܪܬ. ܐܗܐ ܝܠܗ ܫܡܛܬܐ ܩܐ ܩܢܘܢ̈ܐ. ܠܐ ܩܒܠܬܐ ܒܫܪܝܟܘܬܐ ܕܐܘܡܬܢ، ܩܕ ܐܚܢܢ ܝܘܚ ܫܪܝܟܐ ܡܢܝܗܝ ܓܘ ܟܠܗ ܓܓܠܐ ܕܚܝܘܬܐ. ܐܗܐ ܡܕܘܩܐ ܝܠܗ ܡܢ ܩܢܘܢܐ؟ ܩܢܘܢܐ ܓܪܓ ܗܘܐ ܡܘܬܒܐ ܠܚܕ ܫܘܝܐ ܘܠܐ ܓܫܩ، ܠܐ ܚܙܐ ܒܚܕ ܥܝܢܐ ܦܪܝܫܬܐ ܠܦܠܢ ܦܪܨܘܦܐ ܝܢ ܠܦܠܢ ܦܪܨܘܦܐ. ܓܪܓ ܚܙܐ ܚܕ ܚܙܝܬܐ ܓܘܢܝܬܐ ܠܟܠܗ، ܟܠܗ ܐܚܢܢ ܝܘܚ ܒܢܘܢ̈ܐ ܕܗܝ ܐܪܥܐ ܟܠܗ. ܐܕܝܘܡ ܚܕ ܐܗܘܠ ܗܘܝܬܐ ܝܠܗ، ܐܚܢܢ ܝܘܚ ܚܕ ܣܗܡܐ ܙܥܘܪܐ ܡܢ ܕܗܝ ܐܪܥܐ، ܐܝܢܐ ܐܚܢܢ ܝܘܚ ܒܢܘܢ̈ܐ ܐܨܠܝ̈ܐ. ܐܚܢܢ ܓܘ ܗܝܡܢܘܬܢ ܝܠܗ ܗܡܫܐ ܙܕܩ̈ܐ ܕܐܘܡܬܢ ܗܝܟ ܥܕܢܐ ܠܐ ܝܢܐ ܐܣܝܪ̈ܐ ܒܡܢܝܢܐ. ܙܕܩ̈ܐ ܕܐܘܡܬܢ ܝܠܗ ܟܠܝܐ ܠܚܕ ܗܩܘܬܐ ܬܫܥܝܬܢܝܬܐ ܓܘ ܕܗܘ ܐܬܪܐ. ܘܕܐܡܪ ܩܐ ܕܝܢ إنه ܐܚܢܘܟܘܢ ܙܕܩ̈ܐ ܕܝܘܟܘܢ ܝܠܗ ܐܣܝܪ̈ܐ ܒܡܢܝܢܐ، ܐܗܐ ܚܒܪܐ ܕܘܓܠܐ ܠܐ ܩܒܠܚ ܠܗ. ܙܕܩ̈ܐ ܕܐܘܡܬܢ ܝܠܗ ܐܣܝܪ̈ܐ ܒܗܩܘܝܬ̈ܐ ܬܫܥܝܬܢܝ̈ܐ ܘܐܨܠܝ̈ܐ ܕܐܘܡܬܐ ܓܘ ܐܬܪܐ. ܐܗܐ ܝܠܗ ܦܪܫܘܢܝܐ ܒܝܠ ܚܙܝܬܐ ܘܚܝܪܬܐ ܘܓܫܩܬܐ ܕܙܘܥܐ ܘܗܝܡܢܘܬܐ ܕܝܗ، ܘܠܚܙܝܬܐ ܘܓܫܩܬܐ ܘܗܝܡܢܘܬܐ ܕܣܕܪ̈ܐ ܐܚܪ̈ܢܐ ܦܪ̈ܝܫܐ. ܐܢܐ ܡܢ ܟܠܗ، ܕܐܟܝ ܕܐܡܪܢ ܐܝܟ ܝܗܘܕܐ ܐܚܝܪܐ، ܡܢ ܟܠܗ ܓܒ̈ܐ ܐܚܪ̈ܢܐ ܕܐܢܐ ܗܘܡܙܡܐ ܝܘܢ، ܐܝ ܙܕܘܥܬܐ ܟܡ ܥܠܝܬܐ ܐܝܐ ܝܠܗ ܓܘ ܕܐܢܝ ܦܪ̈ܫܝܬܐ، ܚܕܟܡܐ ܐܢܫ̈ܐ ܦܝܫܝ ܦܪ̈ܝܫܐ ܩܕ ܠܐ ܝܢܐ ܦܠܚܢܐ ܩܐ ܐܘܡܬܐ ܕܝܢ. ܗܪ ܐܝ ܙܕܘܥܬܐ ܕܩܕ ܬܢܚ ܐܚܬܘܟܘܢ ܐܝܬܠܘܟܘܢ ܝܢ ܐܚܢܢ ܐܝܬܠܢ، ܟܠܗ ܐܝܬܠܗܘܢ ܐܗܐ ܙܕܘܥܬܐ ܐܝܬܢ. ܒܫܡܥܐ ܝܘܢ ܬܢܢ ܚܕܟܡܐ ܡܢ ܓܒ̈ܐ ܕܝܢ، ܡܢ ܓܒ̈ܐ ܢܘܟܪ̈ܝܐ، ܥܒܝܪܐ ܝܢܐ ܓܘ ܚܕ deal ܩܕ ܚܕ ܡܢܕܝ ܡܘܓܒ ܬܢܝ ܡܝܬܝ ܚܕ ܡܢܝܗܝ ܝܬܒ ܥܠ ܕܐܢܝ ܟܘܪ̈ܣܝܐ. ܗܢܐ ܐܗܐ ܓܪܓ ܗܘܝܐ ܪܓܫܬܐ ܓܘܢܝܬܐ ܓܘ ܐܘܡܬܐ ܪܒܝ. ܒܢܘܢ̈ܐ ܕܐܘܡܬܢ ܠܐ ܦܪܣܬ ܝܗܒܝ ܩܐ ܐܢܫ̈ܐ ܐܚܪ̈ܢܐ، ܩܕ ممكن ܐܢܝ ܫܩܠܝ ܫܘܦܐ ܒܫܡܐ ܕܐܘܡܬܢ، ܐܝܢܐ ܟܕ ܐܢܝ ܗܝܟ ܥܕܢܐ ܠܝܬ ܠܗܘܢ ܗܝ ܡܨܝܬܐ ܝܢ ܠܝܬ ܠܗܘܢ ܗܝ ܗܕܝܪܘܬܐ ܩܕ ܕܒܚܝ ܩܐ ܒܘܬ ܚܛܪ ܕܐܘܡܬܐ. ܒܝܕܥܝܐ ܕܐܟܝ، ܚܕ ܡܢܕܝ ܟܪܝܐ ܒܥܝܢ ܐܡܪܢ. ܐܡܝܪܘܢ ܚܕ ܬܪܝ ܬܠܬܐ ܫܘܦܢ̈ܐ ܓܘ ܕܐܢܝ ܡܩܝܦܝܬ̈ܐ ܘܓܡܥܝܬ̈ܐ. ܠܐ ܒܝܢ̈ܐ ܕܐܘܡܬܢ ܒܥܝܐ ܝܢܐ ܩܕ ܬܪܥܐ ܕܐܘܡܬܢ ܗܘܐ ܠܗ 10 ܩܕܝܠܢ̈ܐ. ܠܐ ܗܘܐ ܠܗ ܚܕ ܩܕܝܠܐ، ܒܝܕܥܚ ܒܐܝܕܐ ܕܡܢܝ ܝܠܗ، ܩܕ ܐܗܐ ܬܪܥܐ ܦܐܫ ܢܛܝܪܐ، ܠܐ ܦܐܫ ܦܬܝܚܐ ܩܐ ܣܢܝܢ̈ܐ، ܩܐ ܠܐ ܡܚܒܢ̈ܐ. ܒܥܝܐ ܝܢܐ ܬܪܥܐ ܕܐܘܡܬܢ ܗܘܐ ܠܗ ܩܕܝܠܐ ܪܒܐ، ܩܕ ܡܢܝ ܕܒܥܐ ܦܬܚ ܠܗ ܘܥܒܪ. ܐܗܐ ܠܐ، ܐܚܢܢ ܠܐ ܝܘܚ ܩܒܠܗ، ܐܝܢܐ ܓܪܒܝܬ̈ܐ ܐܝܬܢ، ܚܕ ܗܕܟܐ ܒܢܘܢ̈ܐ ܕܐܘܡܬܢ ܓܘ ܕܐܗܐ ܡܫܩܠܐ ܣܢܝܩܬܐ ܝܠܗ ܗܘܝ ܨܠܝ ܠܗ، ܐܝܓܗ ܕܐܙܠ ܦܪ̈ܫܝܬܐ ܘܠܓܒܝܬ̈ܐ، ܝܕܥܝ ܒܫܪܪܐ ܩܐ ܡܢܝ ܝܗܒܝ ܠܗ ܩܠܐ. ܕܐܟܝ ܒܚܫܒܬܘܢ ܐܙܠܚ ܠܚܕ ܡܢܝܚܬܐ ܟܪܝܬܐ، ܘܕܥܪܚ، ܩܒܠܚ ܐܚܪܢܐ ܒܘܩܪܢ ܘܩܒܠܚ ܚܕܟܡܐ ܬܠܝܦܘܢ̈ܐ ܡܢ ܒܢܝ̈ ܐܘܡܬܢ، ܐܢ ܗܠܒܬ، ܐܝܬܠܢ ܬܪܝ ܒܘܩܪ̈ܐ ܡܢ ܩܕܡ ܐܙܠܚ ܠܬܠܝܦܘܢ̈ܐ، ܐܢܐ ܒܫܩܠܚ ܡܢܝܚܬܐ، ܐܝܢܐ ܡܢ ܒܬܪ ܡܢܝܚܬܐ، ܚܪܬܐ ܬܠܝܦܘܢ̈ܐ ܒܬ ܦܬܚܚ ܠܗܘܢ، ܒܘܩܪ̈ܢ ܕܒܩܪܚ ܠܗܘܢ، ܐܕܝܐ ܙܐ ܚܕ ܡܢܝܚܬܐ ܙܥܘܪܬܐ ܫܩܠܚ ܘܒܚܫܒܢ ܣܬܝܒ ܚܕܟܡܐ ܡܢܕܝܢ̈ܐ ܗܘܕܪܐ ܝܠܗ ܩܐ ܕܐܢܝ ܦܪ̈ܫܝܬܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܝܬܘܢ ܥܡܢ ܩܐ ܟܡܐ ܪܦܦܐ ܐܚܪܢܐ. ܒܣܝܡܐ ܪܒܐ. ܒܩܘܪܝܢܐ ܩܐ ܡܢܝ ܒܝܘܡܐ ܕܩܠܐ، ܡܪܢ ܩܕ ܕܒܢܝܐ ܝܠܗ ܡܕܪܫܝܬܐ. ܒܩܘܪܝܢܐ ܩܡܘܕܝ ܕܗܕܟܐ ܟܝܠܐ، ܒܐܡܪܐ ܠܐ ܝܢܐ ܟܠܝܐ ܡܢ ܕܒܚܝܬܐ. ܠܫܢܐ ܚܠܝܐ ܕܝܡܐ ܡܩܪܘܝܐ ܒܡܕܪܫܝܬܐ، ܘܣܩܢܐ ܕܟܠܗ ܐܬܪܐ ܡܘܝܐ ܠܗ ܡܓܪܒܝܬܐ. ܘܐܢܐ ܩܐ ܣܕܪܐ ܕܠܡܐ ܝܗܒܢ ܩܠܝ ܒܐܝܩܪܐ، ܛܘܒܐ ܠܕܗܘ ܕܕܡܟ ܓܢܗ ܓܘ ܒܚܘܢܐ ܘܦܠܚ ܫܪܐ. ܘܐܢܐ ܩܐ ܣܕܪܐ ܕܠܡܐ ܝܗܒܢ ܩܠܝ ܒܐܝܩܪܐ، ܒܢܘܢ̈ܐ ܘܒܢܬ̈ܐ ܛܢܢ̈ܐ ܠܐ ܐܚܪܢܐ ܓܘ ܕܗܘ ܒܗܪܐ. ܩܐ ܕܐܘܢܬܝ ܠܓܘܓܐ ܢܘܪܐ ܘܚܝ̈ܐ ܒܐܝܕܬ̈ܐ، ܟܠ ܕܩܝܩܐ ܘܪܦܦܐ ܡܘܬܐ ܟܠܝܐ ܩܡ ܦܬܐ. ܩܐ ܕܐܘܢܬܝ ܠܓܘܓܐ ܢܘܪܐ ܘܚܝ̈ܐ ܒܐܝܕܬ̈ܐ، ܟܠ ܕܩܝܩܐ ܘܪܦܦܐ ܡܘܬܐ ܟܠܝܐ ܩܡ ܦܬܐ. ܐܝܢܐ ܟܠܝܐ ܐܝܟ ܐܪܝܐ ܠܐ ܙܕܥܝܐ ܡܢ ܓܘܠܬ̈ܐ، ܘܩܐ ܕܐܘܢ ܒܝܗܒܢ ܩܠܝ ܘܟܠ ܒܥܝܐ ܡܢܝܬ̈ܐ. ܒܩܘܪܝܢܐ ܩܐ ܡܢܝ ܒܝܘܡܐ ܕܩܠܐ، ܡܪܢ ܩܕ ܕܒܢܝܐ ܝܠܗ ܡܕܪܫܝܬܐ. ܒܩܘܪܝܢܐ ܩܡܘܕܝ ܕܗܕܟܐ ܟܝܠܐ، ܒܐܡܪܐ ܠܐ ܝܢܐ ܟܠܝܐ ܡܢ موطني، موطني، الجلال والجمال والسناء والبهاء في رباك، في رباك. الحياة والنجاة والهناء والرجاء في هواك، في هواك. هل أراك، هل أراك سالما منعما وغانما مكرما، سالما منعما وغانما مكرما، هل أراك؟ أيها السادة المشاهدين، السلام عليكم أبناء شعبنا الكريم. منشور من شعبة الإعلام، مكتب الانتخابات، أمريكا. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܦܪܣܬܐ ܡܢ ܕܝܘܕܥܐ ܕܡܟܬܒܐ ܕܓܘܒܝ̈ܐ ܓܘ ܐܡܪܝܟܐ. انتخابات مجلس النواب العراقي يوم 27 و28 نيسان، الأحد والاثنين، تفتح الأبواب الاقتراع الساعة 9 صباحا حتى 7 مساء. ܓܒܝܬ̈ܐ ܕܩܝܘܡܐ ܕܐܬܪܐ ܕܥܝܪܩ، ܝܘܡܐ ܕ27 ܒܝܪܚܐ ܘ28 ܒܝܪܚܐ ܕܢܝܣܢ، ܚܕܒܫܒܐ ܘܬܪܘܫܒܐ، ܬܪ̈ܥܢܐ ܒܬ ܦܬܚܝ ܣܥܬ 9 ܩܕܡܬܐ ܗܠ ܣܥܬ 7 ܒܪܡܫܐ. ܒܛܠܒܚ ܡܢ ܒܢܝ̈ ܐܘܡܬܢ ܐܙܠܝ ܩܠܝܗܝ ܝܗܒܝ ܠܗ ܩܕ ܟܠ ܕܝܠܗ ܚܫܝܚܐ ܩܐ ܕܐܗܐ ܡܫܬܐܠܢܘܬܐ. نرجو من أبناء شعبنا أن يذهبوا إلى صناديق الاقتراع والتصويت لمن هو لائق لهذا المنصب، وشكرا. ܦܪܣܬܐ ܡܢ ܦܥܒܐ ܕܝܘܕܥܐ ܕܡܟܬܒܐ ܕܓܘܒܝ̈ܐ ܓܘ ܐܡܪܝܟܐ. منشور من شعبة الإعلام، مكتب الانتخابات في أمريكا. وثائق التصويت انتخابات الخارج. ܐܫܛܪ̈ܐ ܩܐ ܓܒܝܬ̈ܐ ܐܢܝ ܕܝܢܐ ܒܕܪ ܡܢ ܐܬܪܐ. جواز سفر عراقي نافذ المفعول. ܦܣܦܘܪܬ ܕܐܬܪܐ ܕܥܝܪܩ ܩܕ ܠܐ ܗܘܐ ܦܪܩܬܐ ܥܕܢܗ. وثائق التصويت انتخابات الخارج. ܐܫܛܪ̈ܐ ܩܐ ܓܒܝܬ̈ܐ ܐܢܝ ܕܝܢܐ ܒܕܪ ܡܢ ܐܬܪܐ. جواز سفر عراقي نافذ المفعول. ܦܣܦܘܪܬ ܕܐܬܪܐ ܕܥܝܪܩ ܩܕ ܠܐ ܗܘܐ ܦܪܩܬܐ ܥܕܢܗ. هوية الأحوال المدنية. ܗܠܒܬ ܐܢܝ ܟܠܝܗܝ ܐܝܬܠܗܘܢ ܐܢܝ ܕܝܢܐ ܓܘ ܐܬܪܐ، ܐܝܟ هوية ܝܠܗ، دفتر نفوس ܝܠܗ، شهادة جنسية ܝܠܗ، شهادة الجنسية العراقية، دفتر النفوس العراقي لعام 1957، شرط أن يحتوي على صورة تثبت الشخصية. ܝܥܢܝ ܓܪܓ ܗܘܐ ܫܟܠܗ ܓܘ ܕܗܘ دفتر نفوس ܕܝܠܗ ܡܚܙܐ ܠܗ ܩܐ election، ܩܐ ܓܒܝܬ̈ܐ. صورة قيد صادرة عن دائرة الأحوال المدنية، شرط أن تحتوي على صورة فوتوغرافية تثبت الشخصية. ܝܥܢܝ ܐܢܐ document ܓܪܓ ܗܘܐ ܫܟܠܐ ܥܠܗ ܩܕ ܡܕܥܝ ܡܢܝ ܝܠܗ. وثائق العراقية الساندة، بطاقة الناخب الإلكتروني. ܗܠܒܬ ܐܢܐ ܒܬ ܩܪܚ ܠܗܘܢ ܐܢܐ ܓܘ ܐܬܪܐ ܝܢܐ ܐܚܟܝ، ܐܝܬܠܗܘܢ ܦܬܩܐ ܕܗܢܐ ܩܐ ܓܒܝܬ̈ܐ. ܗܠܒܬ ܒܬ ܐܙܠܚ ܡܢ ܕܐܝܐ، ܒܬ ܐܙܠܚ ܠܐܬܪ̈ܘܬܐ ܕܒܕܪ ܕܝܢܐ، ܐܢ ܡܢܕܝܢ̈ܐ ܕܝܢܐ ܒܛܠܒܐ. ܦܬܩܐ ܕܐܢܝ ܕܝܢܐ لاجئين، ܝܥܢܝ ܕܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܗܘܝܐ ܡܢ United Nations ܝܢ ܐܡܘܬ̈ܐ ܡܚܝܕ̈ܐ. ܗܘܝ ܠܗܘܢ شهادة الصليب الأحمر أو شهادة الهلال الأحمر. ܝܥܢܝ ܗܘܝ ܠܗܘܢ ܦܬܩܐ ܕܨܠܝܒܐ ܣܡܘܩܐ ܝܢ ܣܗܪܐ ܣܡܘܩܐ. إجازة السوق صادرة من البلد المقيم فيه. ܝܥܢܝ driver license ܓܘ ܕܗܘ ܐܬܪܐ ܕܝܠܗ ܒܚܝܐ. هوية الإقامة الصادرة من بلد المقيم فيه. ܝܥܢܝ ܦܬܩܐ ܕܐܝܬܠܗ ܓܘ ܕܗܘ ܐܬܪܐ ܕܝܠܗ ܒܚܝܐ ܓܘܗ، ܗܕܝܐ green card ܝܠܗ، ܝܢ passport ܝܠܗ، ܝܢ ܡܘ ܐܝܬܢ ܓܘ ܕܗܘ ܐܬܪܐ، ܡܘ ܐܝܬܠܗ. ܝܢ passport، جواز سفر خاص ببلد الإقامة، ܝܢ passport ܕܝܠܗ ܓܘ ܕܗܘ ܐܬܪܐ ܕܝܠܗ ܒܚܝܐ. شهادة الميلاد الصادرة من السفارة العراقية مع وثيقة أخرى ساندة. ܕܝܘܡܐ ܕܒܪܝܬܗ، شهادة ميلاد ܕܒܪܝܬܗ ܗܘܝܐ ܨܘܕܩܬܐ من السفارة العراقية، ܝܥܢܝ ܗܘܝܐ ܪܫܡܝܬܐ ܡܢ سفارة ܥܝܪܩܢܝܐ. ܝܢ شهادة تخرج من جامعة الأجنبية على أن تكون مصدقة من وزارة الخارجية. ܝܥܢܝ ܐܘ ܕܝܠܗ ܦܪܩܐ ܡܕܪܫܝܬܐ ܥܠܝܐ ܐܝܢܐ ܗܘܝܐ ܫܘܪܪܬܐ ܒܝܕ وزارة الخارجية. وثيقة اللجوء الوطنية للعراقيين في الخارج صادرة من بلد الإقامة. ܗܠܒܬ ܩܕ ܡܕܟܪܝ ܐܢܝ refugee ܝܢܐ ܓܘ ܡܘܕܝ ܐܬܪܐ ܝܢܐ ܩܕ ܝܕܥܝ ܐܝܟܐ ܝܢܐ. ملاحظة، ܠܐܟܐ ܒܐܡܪܐ ܝܠܗ يجب إحضار وثيقة أساسية واحدة ووثيقة ساندة واحدة عند الاقتراع. بالإمكان إسناد على هوية الأحوال المدنية من خلال دائرة الأحوال المذكورة في الهوية لإثبات السكن، حيث أن الأحوال تثبت أن المواطن يسكن في المحافظات التي تقع فيها تلك الدائرة، ولا يتم الاعتماد محل الولادة المذكورة في الهوية الأحوال كدلائل المحافظات التي يسكنها. ܗܠܒܬ ܐܢ ܒܘܫ ܙܘܕܐ ܩܐ محافظات ܓܘ ܐܬܪܐ ܝܠܗ، ܐܝܢܐ ܚܕ ܡܢܕܝ ܐܚܪܢܐ ܐܢ ܥܝܪܩܝ̈ܐ ܐܝܟ ܐܡܪܚ ܝܠܕ̈ܐ ܕܝܢܐ ܒܪܝܐ ܓܘ ܐܬܪܐ، ܓܪܓ ܡܙܒܛܝ ܝܡܐ ܝܢ ܒܒܐ ܓܘ ܥܝܪܩ ܝܢܐ، ܥܝܪܩܢܝ̈ܐ ܝܢܐ، ܐܢܝ ܕܐܝܬ ܠܗ ܗܩܘܬܐ، ܐܦܢ ܐܢ ܕܝܢܐ ܒܪܝܐ ܓܘ ܐܡܪܝܟܐ. العراقيين الذين لا يمتلكون وثائق رسمية عراقية، فبإمكانهم تقديم إحدى الوثائق الأجنبية، شريط أن يقدم وثيقة عراقية أساسية تثبت بنود لأب أو أم عراقية. ܗܠܒܬ ܐܗܐ ܡܢ ܦܪܣܬܐ ܕܦܥܘܐ ܕܝܘܕܥܐ ܕܡܟܬܒܐ ܕܓܘܒܝ̈ܐ ܓܘ ܐܡܪܝܟܐ. محلات الاقتراع، ܝܢ ܐܢ ܕܘܟܢ̈ܐ ܕܝܗܒܝܬܘܢ ܩܠܐ ܓܘ ܐܡܪܝܟܐ، ܗܠܒܬ ܐܚܢܝ ܗܕܝܐ ܗܡܙܘܡܐ ܝܘܚ ܐܚܟܝ ܓܘ ܐܬܪܐ ܕܐܡܪܝܟܐ. واشنطن، محل الانتخاب، 11810 Sunrise Valley Drive، Reston، Virginia. رقم التلفون 001 703 262 928. ولاية ميشيغان، 4770 Greenfield Road، تلفون 001-313-595-6216. ميشيغان مرة ثانية، 8201 East 13 Mile Road at Van Dyke, Warren, Michigan 48093. Telephone number 001-586-264-8400. شيكاغو، إلينوي، 9131 Niles Center Road، Skokie، Illinois 60076. تلفون 001-847-675-7350. سان دييغو، 414 North Magnolia Avenue، El Cajon، California 92020، 3607. تلفون 001-619-519-9482. سان فرانسيسكو، 4501 Pleasanton Avenue، California 94566. تلفون 001-925-426-7600. ناشفيل، تينيسي، 212 Pavilion Boulevard، Nashville، Tennessee 37217، 1002. تلفون 001-615-593-3847. فينيكس، أريزونا، 8910 North Central Avenue، Phoenix، Arizona 85020. تلفون 001-602-288-4400. دالاس، تكساس، The Grand Hotel، 7815 LPG Freeway، Building B، Dallas، Texas 75251. Telephone number 001-469-206-3190. ܐܚܘܢܘ̈ܬܝ ܘܚܬܘ̈ܬܝ، ܐܚܟܝ ܒܥܝܢ ܡܕܥܝܢܘܟܘܢ ܩܕ ܐܢܝ ܓܒܝܬ̈ܐ ܪܒܐ ܐܢܢܩܝ̈ܐ ܝܢܐ ܩܐ ܐܬܪܐ ܘܩܐ ܡܠܬܢ. ܐܗܐ ܐܬܝܬܐ ܝܠܗ ܩܐܠܢ ܡܢ ܦܪܝܣܬܐ ܕܦܥܘܐ ܕܝܘܕܥܐ ܕܡܟܬܒܐ ܕܓܘܒܝ̈ܐ ܓܘ ܐܡܪܝܟܐ. ܐܕܪܝܣܐ ܕܐܢܝ ܕܘܟܢ̈ܐ ܕܐܙܠܝܬܘܢ ܝܗܒܝܬܘܢ ܩܠܐ. ܘܫܝܢܓܛܢ ܝܠܗ 11810 Sunrise Valley Drive، Reston, Virginia 20191. Telephone number 001-703-262-5928. Michigan, Dearborn, Michigan, 4770 Greenfield Road, Dearborn, Michigan 48126. Telephone 001-313-595-6216. Michigan, 8201 East 13 Mile Road at Van Dyke, Warren, Michigan 84093. Telephone 001-568-264-8400. Chicago, Illinois, 9131 Niles Center Road, Skokie, Illinois 60076. Telephone number 001-847-675-7350. San Diego, California, 414 North Magnolia Avenue, El Cajon, California 92020, 3607. Telephone number 001-619-519-9482. San Francisco area. San Francisco ܗܠܒܬ ܒܚܒܫܐ ܝܠܗ ܡܢ San Jose، Turlock، Modesto، Pleasanton، ܐܢܝ ܕܘܟܢ̈ܐ ܚܕܪ̈ܘܢܐ ܕSan Francisco ܟܠܝܗܝ. ܗܠܒܬ ܒܚܒܫܐ ܝܠܗ Northern California، ܝܠܗ 4501 Pleasanton Avenue، California 94566. Telephone number 001-925-426-7600. Nashville, Tennessee, 212 Pavilion Boulevard, Nashville, Tennessee 37171-002. Telephone number 001-615-593-3847. Phoenix, Arizona, 8910 North Central Avenue, Phoenix, Arizona 85020. Telephone number 001-602-288-4400. Dallas, Texas, The Grand Hotel, 7815 LBJ Freeway, Building B, Dallas, Texas 75251. Telephone 001-469-206-3190. Thank you very much. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܐܙܝܬܘܢ، ܩܐܠܘܟܘܢ ܝܗܒܝܬܘܢ ܠܗ ܩܕ ܟܠ ܕܝܠܗ ܚܫܝܚܐ ܩܐ ܕܐܢܝ ܓܒܝܬ̈ܐ. ܗܘܝܬܘܢ ܒܣܝܡ̈ܐ. ܚܙܝܢ̈ܐ ܚܒܝܒ̈ܐ، ܒܬ ܗܘܚ ܫܠܡܐ ܚܕܐ ܓܗܐ ܐܚܪܬܐ ܓܘ ܣܗܡܐ ܬܪܝܢܐ ܡܢ ܚܘܪܙܢ، ܥܡ ܬܦܩܬܐ ܡܢ ܬܪܝ ܦܪ̈ܨܘܦܐ ܡܢ ܗܕܡ̈ܐ ܕܦܩܘܕܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܗܪ ܗܕܟ ܙܐ ܪܒܝ ܓܘܢܝ ܩܕ ܝܠܗ ܗܕܡܐ ܓܘ ܦܪܠܡܢ ܕܐܩܠܝܡܐ ܕܥܝܪܩ. ܪܒܝ ܓܘܢܝ، ܒܕܥܪܚ ܥܠ ܒܘܩܪ̈ܐ ܘܡܟܡܠܚ ܬܚܡܢܝܬ̈ܐ. ܗܠܒܬ ܐܢܐ ܒܘܩܪ̈ܐ ܝܢܐ ܡܢ ܒܢܝ̈ ܐܘܡܬܢ ܝܢܐ ܕܝܢ ܕܡܓܕ. ܟܕ ܝܘܬ ܗܕܡܐ ܓܘ ܦܪܠܡܢ ܘܒܝܕܥܝܐ ܝܘܚ ܕܝܠܗ ܠܐ ܫܘܬܐܣܐ ܐܬܝܐ ܠܐܝܬܘܬܐ، ܐܚܟܝ ܦܝܫܬܘܢ ܓܘܒܝܐ. ܐܝܢܐ ܡܕܟܘܪܐ ܝܘܚ ܘܡܘܕܟܪܘܟܘܢ ܒܘܬ تجاوزات ܕܐܪ̈ܥܬܐ. ܡܘܕܝ ܚܘܪܙܐ ܐܝܬܠܘܟܘܢ ܒܘܬ ܕܐܢܝ تجاوزات، ܒܘܬ ܕܐܢܝ ܐܪ̈ܥܬܐ ܕܝܢܐ ܦܝܫܐ ܙܘܒܛܢܐ؟ ܒܫܪܪܐ ܐܢܐ ܩܐ ܡܬܚܐ ܕ20 ܫܢ̈ܐ ܐܚܢܢ ܝܘܚ ܓܘ ܕܐܗܐ ܡܠܘܐܐ. ܪܒܐ ܐܘܪ̈ܚܬܐ ܡܘܦܠܚ ܠܢ ܩܕ ܐܗܐ ܩܛܪܐ ܦܐܫ ܫܪܝܐ. ܒܚܙܝܐ ܝܘܚ ܠܐ ܒܣܡܬܐ ܝܠܗ ܡܢ ܫܒܒܢ ܟܕ ܚܕ ܝܘܡܐ ܐܚܢܢ ܘܐܢܝ ܝܘܚ ܗܘܐ ܓܘ ܕܘܪܪܐ، ܐܓܘܢܐ ܕܪܩܘܒܠ ܚܕ ܛܘܟܣܐ ܕܝܟܬܬܘܪܝܐ ܕܝܗܘܐ ܙܠܝܡܐ ܠܟܠܢ. ܐܕܝܘܡ ܝܘܡܐ ܐܢܝ ܒܗܘܝܐ ܝܢܐ ܓܘ ܚܝܠܐ، ܒܗܘܝܐ ܝܢܐ ܓܘ ܫܘܠܛܢܐ، ܦܝܫܐ ܝܢܐ ܣܢܝܕܐ ܒܐܬܪ̈ܘܬܐ ܕܡܥܪܒܐ، ܦܪܝܫܐܝܬ ܒܐܡܪܝܟܐ، ܚܪܬܐ ܒܬܪ ܢܦܠܬܐ ܕܛܘܟܣܐ ܕܝܟܬܬܘܪܝܐ، ܫܢܬܐ 2003، ܡܢܕܪܫ ܦܝܫܐ ܝܢܐ ܐܢܝ ܒܫܡܪܐ ܕܚܝܠܐ، ܡܢ ܣܒܒ ܗܘܝܐ ܝܢܐ ܓܘ ܐܬܪܐ ܕܥܝܪܩ ܓܘܢܐܝܬ، ܙܕܩ̈ܐ ܘܗܩܘܝܬ̈ܐ ܒܫܩܠܐ. ܒܪܝܫܐ ܝܘܚ ܒܠܐ ܫܪܪܐ ܓܘ ܫܩܠ ܝܗܒܠܬܐ ܡܢ ܙܕܩ̈ܐ ܕܐܘܡܬܢ. ܝܥܢܝ ܟܠܗ ܗܓܬܐ ܕܐܝܬ ܗܘܐ ܗܝܓܗ ܩܡ 2003، ܐܕܝܘܡ ܝܘܡܐ ܠܐ ܝܢܐ ܦܝܫܐ. ܝܥܢܝ ܐܢ ܚܕ ܛܘܦܣܐ ܙܥܘܪܐ ܝܗܒܢ، ܒܬܪ ܢܦܠܬܐ ܕܛܘܟܣܐ ܕܒܥܬ ܓܘ ܥܝܪܩ، ܐܝܬ ܗܘܐ ܐܠܦܝ̈ܐ ܕܩܨܬ̈ܐ، ܥܣܪܝ ܕܐܠܦ̈ܐ ܕܩܨܬ̈ܐ ܡܢ ܕܐܝܐ ܕܐܪ̈ܥܬܐ ܘܫܩܠܬܐ ܕܡܘܠܟܢ̈ܐ ܕܐܢܫ̈ܐ ܒܙܒܢܐ ܕܚܘܟܡܐ ܕܒܥܬܝܐ. ܐܝܓܗ ܕܒܪܐ ܠܗ ܚܕ ܫܘܠܛܢܐ ܚܕܬܐ، ܐܝܬ ܗܘܐ ܗܘ ܨܒܝܢܐ ܦܘܠܝܛܝܩܝܐ ܩܕ ܐܢܐ ܩܛܪ̈ܐ ܦܝܫܝ ܫܪܝܐ. ܒܥܕܢܗ ܫܘܬܐܣ ܠܗܘܢ ܚܕܐ ܣܝܥܬܐ، ܘܠܝܬܗ ܝܠܗ ܩܐ ܚܝܪܬܐ ܘܓܫܩܬܐ ܠܕܐܢܝ ܡܠܘܐ̈ܐ. ܚܘܟܡܐ ܕܥܝܪܩ ܫܢܬܐܝܬ ܟܐ ܡܬܒ ܗܘܐ budget ܩܐ ܕܝܗ، ܡܐܐ ܕܡܠܝܘܢ̈ܐ ܕܕܘܠܪ̈ܐ، ܡܢ ܣܒܒ ܩܨܬ̈ܐ ܪܒܐ ܝܗܘܐ. ܒܝܕܥܝܐ ܕܐܟܝ، ܐܝܢܐ ܐܝܬ ܗܘܐ ܨܒܝܢܐ ܦܘܠܝܛܝܩܝܐ، ܨܒܝܢܐ ܣܝܣܝܐ ܩܐ ܫܪܝܬܐ ܕܐܢܐ ܩܛܪ̈ܐ. ܐܢܐ ܩܛܪ̈ܐ ܦܝܫ ܠܗܘܢ ܫܪܝܐ. ܐܘܦܢ ܝܗܘܐ 30 ܫܢ̈ܐ، 40 ܫܢ̈ܐ ܥܒܝܪܐ ܐܠܗ. ܐܝܢܐ ܡܨܐ ܠܗܘܢ ܩܡ ܫܪܝ ܠܗܘܢ، ܟܠ ܒܪܢܫܐ ܫܩܝܠ ܠܗ ܗܩܘܬܐ ܕܓܢܗ، ܕܥܪ ܠܗܩܘܬܐ ܕܓܢܗ، ܡܢܝܗܝ ܪܒܐ ܡܢ ܒܢܘܢ̈ܐ ܕܐܘܡܬܢ. ܟܕ ܒܬܘܢܝܗܝ ܦܝܫܐ ܝܗܘܐ ܫܩܝܠܐ، ܐܪ̈ܥܬܝܗܝ ܦܝܫܐ ܝܗܘܐ ܫܩܝܠܐ ܠܚܘܟܡܐ ܕܥܒܪ. ܐܝܢܐ ܐܝܓܗ ܕܐܬܐ ܠܗ ܚܘܟܡܐ ܚܕܬܐ، ܐܢܢܩܝܬܐ ܝܗܘܐ ܩܕ ܟܠ ܒܪܢܫܐ ܦܝܫܐ ܝܠܗ ܙܠܝܡܐ ܗܩܘܬܗ ܫܩܠ، ܦܝܫ ܠܗ ܫܪܝܐ ܐܢܐ ܩܛܪ̈ܐ. ܐܘܦ ܐܚܢܢ ܒܦܠܚܐ ܝܘܚ ܗܕܝܐ ܩܕ ܚܕܐ ܣܝܥܬܐ ܗܘܝܐ ܓܘ ܐܩܠܝܡܐ، ܫܪܟܝ ܓܘܗ ܗܕܡ̈ܐ ܕܦܪܠܡܢ ܒܢܘܢ̈ܐ ܕܐܘܡܬܢ، ܓܒ̈ܐ ܕܐܘܡܬܢ، ܓܒ̈ܐ ܕܫܒܒ̈ܐ، ܫܘܠܛܢܐ ܕܐܩܠܝܡܐ، ܘܫܢܬܐܝܬ ܗܘܐ ܠܗ ܚܕ budget ܩܐ ܫܪܝܬܐ ܕܐܢܐ ܩܛܪ̈ܐ. ܡܢ ܣܒܒ ܚܕܟܡܐ ܩܛܪ̈ܐ ܕܐܪ̈ܥܬܐ ܒܥܝܐ ܠܗܘܢ ܙܘܙ̈ܐ. ܓܪܓ ܚܘܟܡܐ ܗܘܐ ܗܙܪ ܩܕ ܦܪܥ ܠܗ ܗܘ ܙܘܙ̈ܐ. ܒܝܕܥܝܐ ܝܘܬ ܚܕܟܡܐ ܩܨܬ̈ܐ ܐܚܪ̈ܢܐ ܣܢܝܩܐ ܝܠܗ ܠܩܢܘܢܐ، ܓܪܓ ܩܢܘܢܐ ܫܚܠܦ ܩܕ ܐܢ ܐܪ̈ܥܬܐ ܕܥܪܝ ܩܐ ܒܢܘܢ̈ܐ ܕܐܘܡܬܢ. ܝܥܢܝ ܠܐܟܐ ܝܠܗ ܡܠܘܐܐ ܒܘܫ ܙܘܕܐ ܐܝܬܠܗ ܐܣܘܪܐ ܒܨܒܝܢܐ ܦܘܠܝܛܝܩܝܐ ܕܫܘܠܛܢܐ ܕܐܩܠܝܡܐ. ܐܚܢܢ ܦܠܚܐ ܝܘܚ ܠܕܐܝܢ. ܐܢ ܓܘ ܕܐܗܐ ܠܐ ܡܘܢܬܐ ܠܢ، ܗܠܒܬ ܐܚܢܢ ܠܐ ܫܬܩܚ. ܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܐܙܠܚ ܐܠܗ. ܨܒܘܬܐ ܕܐܘܡܬܢ ܠܐ ܦܝܫܐ ܐܚܟܝ ܬܚܘܬ ܕܗܘ cover ܕܐܬܪܐ. ܦܝܫܚ ܡܓܒܘܪ ܐܚܢܝ ܐܙܠܚ ܠܫܘܦܢ̈ܐ ܐܚܪ̈ܢܐ ܒܘܫ ܥܠܝ̈ܐ، ܡܡܛܚ ܠܗܘܢ ܒܥܘܝ̈ܬܢ ܘܡܚܙܚ ܩܕ ܠܝܬܢ ܗܩܘܬܐ ܘܠܝܬܢ ܟܐܢܘܬܐ، عدالة، ܡܢ ܫܩܠ ܝܗܒܠܬܐ ܡܢ ܐܘܡܬܐ. ܒܣܒܪܐ ܝܘܢ ܠܐ ܗܘܚ ܡܓܒܘܪ ܐܙܠܚ ܫܘܦܢ̈ܐ ܐܚܪ̈ܢܐ ܒܕܪ ܡܢ ܐܬܪܐ، ܒܥܝܚ ܟܠܗ ܩܛܪ̈ܐ ܫܪܝ ܓܘ ܐܬܪܐ، ܫܪܝ ܒܝܢܬܢ، ܬܚܘܬ ܛܠܢܝܬܐ ܕܐܬܪܐ ܓܘܢܐܝܬ، ܣܒܒ ܐܚܢܢ ܗܘܡܢܚ ܝܘܚ ܐܚܘܢܘ̈ܬܐ ܒܚܝܐ ܓܘ ܕܗܘ ܐܬܪܐ، ܠܐ ܒܪܝܐ ܒܫܒܒܘܬܐ، ܠܐ ܒܪܝܐ ܚܕ ܛܠܡ ܘܙܠܡ ܠܚܕ ܫܒܒܐ ܕܝܠܗ ܒܘܫ ܙܒܘܢ ܡܢܗ ܝܢ ܒܡܢܝܢܐ ܒܘܫ ܒܨܘܪܐ ܡܢܗ. ܐܗܐ ܝܠܗ ܓܘ ܕܐܗܐ ܡܫܩܠܐ ܕܝܠܗ ܒܐܬܝܐ، ܕܘܙ ܦܪܠܡܢ ܕܐܩܠܝܡܐ ܗܠܐ ܠܐ ܝܘܚ ܡܫܘܪܝܐ، ܐܢ ܐܫܬܐ ܝܪ̈ܚܐ ܡܢ ܒܬܪ ܓܒܝܬܐ ܗܠ ܗܕܝܐ ܠܐ ܝܘܚ ܥܒܝܕܐ ܚܕ ܦܘܠܚܢܐ ܓܘ ܦܪܠܡܢ، ܡܢ ܣܒܒ ܐܝܬܢ ܗܘ ܟܘܬܫܐ ܦܘܠܝܛܝܩܝܐ ܕܝܠܗ ܡܨܝܐ ܩܘܪܕܝܐ ܒܝܢܬܝܗܝ ܥܒܕܝ ܐܘܝܘܬܐ. ܒܣܦܪܚ ܓܘ ܕܐܗܐ ܡܬܚܐ ܕܝܠܗ ܒܐܬܝܐ، ܦܪܝܫܐܝܬ ܒܬܪ ܕܐܢܐ ܓܒܝܬ̈ܐ ܕܐܬܪܐ، ܦܪ̈ܫܝܬܐ ܕܐܬܪܐ، ܫܘܝܐ ܕܐܬܪܐ ܕܥܝܪܩ، ܩܕ ܗܘܝܐ ܚܕܐ ܐܘܝܘܬܐ ܦܘܠܝܛܝܩܝܬܐ ܩܕ ܐܚܢܢ ܡܫܪܚ ܦܘܠܚܢܐ ܕܝܢ، ܘܐܗܐ ܝܠܗ ܗܘ ܡܢܕܝ ܩܕܡܝܐ ܕܐܚܢܢ ܕܪܫܚ ܒܘܬ ܕܝܗ، ܒܣܒܪܐ ܝܘܢ ܩܕ ܡܛܚ ܠܚܕ ܦܠܛܐ ܒܣܝܡܐ. ܐܝܢܐ ܐܢܐ ܐܚܪܢܐ ܐܝܟ ܡܘܓܒ ܬܢܝ ܗܡܙܘܡܐ ܝܘܢ ܒܕܗܘ ܦܨܠܐ ܩܕ ܚܫܘܒ ܬܪܝ ܚܘܪ̈ܢܐ، ܡܘܕܝ ܝܠܗ ܦܠܝܫܐ ܝܢܐ ܕܪܩܘܒܠ ܕܗܘ ܚܘܟܡܐ ܩܕ ܝܗܘܐ ܕܝܟܬܬܘܪܝܐ. ܐܕܝܐ ܩܕ ܗܘ ܚܘܟܡܐ ܚܝܫܐ ܝܠܗ، ܒܚܙܝܐ ܝܘܚ ܐܕܝܐ ܗܘ ܚܘܪܢ ܠܐ ܝܠܗ ܗܩܘܝܬܐ ܕܝܢ ܓܫܘܩܐ ܥܠܗ، ܐܝܐ ܚܕܟܡܐ ܡܡܪܥܢܬܐ ܕܠܒܐ ܝܠܗ، ܘܐܗܐ ܡܢܕܝ ܠܐ ܓܪܓ ܗܘܐ. ܝܥܢܝ ܕܘܙܘܬܐ ܠܐ ܝܠܗ ܕܘܙ ܓܘ ܓܫܩܬܐ ܕܕܘܢܝܐ ܕܐ ܥܠܗ، ܝܠܗ ܐܝܟ ܠܐ ܕܘܙ. ܐܕܝܘܡ ܒܚܙܝܐ ܝܘܚ ܕܘܢܝܐ ܟܠܗ ܣܘܪܬܢܬܐ ܝܠܗ، ܟܠܗ ܕܘܢܝܐ ܓܫܘܩ ܠܗ ܥܠ ܐܘܝܕܠܐ. ܐܕܝܐ ܬܚܡܢܘܢ ܝܘܪܘܦ ܝܠܗ، ܐܡܪܝܟܐ ܝܠܗ، ܪܘܣܝܐ، ܐܝܟܐ ܕܝܠܗ، ܓܫܘܩܐ ܝܢܐ ܥܠ ܕܐܗܐ ܕܘܟܬܐ. ܐܕܝܐ ܨܦܝܝ، ܗܠ ܐܕܝܘܡ ܝܘܡܐ ܦܝܫ ܗܘܐ ܙܠܝܡܐ، ܬܢܚ ܟܠ ܐܢܐ ܫܒܒ̈ܢ ܩܕ ܥܡ ܕܝܢ ܦܝܫ ܗܘܐ ܙܠܝܡܐ ܒܚܘܟܡܐ ܕܝܟܬܬܘܪܝܐ ܕܨܕܐܡ ܬܢܚ. ܐܕܝܘܡ ܩܕ ܐܘܢ ܠܝܬܢ، ܐܚܢܢ ܠܐ ܓܪܓ ܙܠܡܚ ܥܠ ܐܘܝܕܠܐ، ܐܚܢܢ ܓܪܓ ܗܝܪܚ ܥܠ ܐܘܝܕܠܐ. ܐܕܝܐ ܐܢ ܫܒܒ̈ܢ ܩܘܪ̈ܕܝܐ ܒܡܢܝܢܐ ܒܘܫ ܙܘܕܐ ܝܠܗ، ܘܐܚܢܢ ܒܦܨܠܐ ܦܪܝܫܐ ܦܪܝܫܐ ܩܕ ܐܚܢܢ ܒܕܐܗܐ ܡܫܝܚܝܘܬܐ ܕܐܝܬܠܢ ܦܝܫܐ ܝܘܚ ܡܘܥܪܩܐ، ܝܢ ܦܝܫܐ ܝܘܚ ܙܠܝܡܐ ܘܥܪܝܩܐ ܝܘܚ ܪܒܐ ܡܢܢ، ܠܐ ܓܪܓ ܐܢܝ ܒܕܐܗܐ ܦܨܠܐ ܗܩܘܝܬܐ ܕܝܢ ܕܫܬܫܝ ܠܗܘܢ. ܪܒܝ ܓܘܢܝ، ܬܫܥܝܬܐ ܕܙܘܥܐ ܪܒܐ ܪܘܝܚܬܐ ܝܠܗ. ܝܥܢܝ ܗܡ ܡܢ ܫܢܬܐ 1979. ܐܝܢܐ ܒܥܒܪܢ ܡܢ ܒܬܪ 91، ܝܥܢܝ ܐܗܐ ܣܗܡܐ ܓܘܪܐ ܩܕ ܥܒܝܪܐ ܓܘ ܕܘܪܪܐ ܡܙܝܢܐ، ܒܕܒܩܬܐ ܕܓܘ ܒܝܬ ܐܣܝܪ̈ܐ، ܬܫܥܝܬܐ ܪܒܐ ܪܘܝܚܬܐ ܝܠܗ. ܒܕܥܪܚ ܡܢ 1991 ܡܢ ܒܬܪ ܡܦܨܬ ܕܐܕܪ ܬܢܚ. ܚܕ ܣܗܡܐ ܒܢܝ̈ ܐܘܡܬܢ ܗܡܫܐ ܒܩܪܝ ܠܗ ܒܘܩܪܐ، ܘܙܘܥܐ ܗܘܐ ܠܗ ܫܪܝܟܐ ܓܘ ܟܠ ܚܕ ܓܡܥܝܬܐ ܩܕ ܗܘܝܐ ܝܢܐ ܓܘ ܣܩܠܘܬܐ، ܘܗܪ ܗܕܟ ܙܐ ܗܘܐ ܠܗ ܫܪܝܟܐ ܓܘ مجلس الحكم، ܗܘܐ ܠܗ ܫܪܝܟܐ ܓܘ ܦܪܠܡܢ، ܘܗܠ ܐܕܝܘܡ ܝܘܡܐ. ܒܘܩܪܐ ܒܐܬܝܐ ܝܠܗ، ܙܘܥܐ ܡܘܕܝ ܝܠܗ ܥܒܝܕܐ؟ ܙܘܥܐ ܪܒܐ ܡܢܕܝܢ̈ܐ ܥܒܝܕܐ ܝܠܗ. ܩܕܡܝܬܐ، ܠܫܘܝܐ ܕܐܘܡܬܢ، ܡܢܕܪܫ ܗܘ ܐܝܩܪܐ ܒܗܕܡܝܘܬܐ ܠܕܐܗܐ ܐܘܡܬܐ ܡܘܕܥܪܐ ܝܠܗ ܓܘ ܒܢܘܢ̈ܐ ܕܐܘܡܬܢ. ܘܡܘܕܝܐ ܝܠܗ ܩܐ ܫܒܒ̈ܢ ܩܕ ܐܗܐ ܐܘܡܬܐ ܠܐ ܝܠܗ ܚܕ ܗܕܟ ܡܚܠܬܐ ܘܙܒܘܢ ܕܠܐ ܡܨܝܐ ܗܘܝ ܠܗ ܒܢܘܢ̈ܐ ܡܫܪܟܝ ܡܢ ܒܢܘܢ̈ܐ ܕܐܬܪܐ ܕܐܡܘܬ̈ܐ ܐܚܪ̈ܢܐ ܓܘ ܡܣܬܪܢܘܬܐ ܘܝܢ ܓܘ ܒܪܝܬܐ ܕܚܕ ܐܗܘܠ ܒܣܝܡܬܐ ܓܘ ܐܬܪܐ. ܐܝܓܗ ܕܐܢܝ ܝܗܘܘ ܓܘ ܣܩܘܒܠܝܘܬܐ ܛܥܝܢܐ ܙܝܢܐ ܓܘ ܛܘܪ̈ܢܐ، ܟܐ ܓܫܩܝ ܗܘܘ ܒܚܕ ܓܫܩܬܐ ܠܐ ܒܣܝܡܬܐ ܠܐܘܡܬܢ، ܘܟܐ ܚܫܒܝ ܗܘܘ ܐܚܢܢ ܐܝܟ ܐܘܡܬܐ ܠܝܬ ܠܢ ܗܝ ܡܨܝܬܐ ܕܗܘܚ ܫܪܝܟܐ ܡܢܝܗܝ ܓܘ ܕܘܪܪܐ، ܕܗܘܚ ܫܪܝܟܐ ܡܢܝܗܝ ܓܘ ܫܩܠܬܐ ܕܙܝܢܐ ܘܡܣܬܪܢܘܬܐ ܠܐܬܪܐ ܕܥܝܪܩ ܓܘܢܐܝܬ. ܐܝܢܐ ܐܝܓܗ ܕܙܘܥܐ ܡܘܚܙܐ ܠܗ، ܠܐ، ܐܚܢܘܟܘܢ ܓܠܛܐ ܝܬܘܢ، ܐܚܢܢ ܗܕܝܪ̈ܐ ܝܘܚ ܩܕ ܙܝܢܐ ܗܘܐ ܦܪܘܫܢ، ܐܡܐ ܥܡܘܟܘܢ ܗܘܚ ܓܘ ܛܘܪ̈ܢܐ، ܐܡܐ ܥܡܘܟܘܢ ܗܘܚ ܓܘ ܕܘܪܪܐ، ܘܐܝܟ ܕܝܬܘܢ ܐܚܢܘܟܘܢ ܝܗܒܐ ܕܒܚ̈ܐ، ܡܣܘܩܐ ܐܢܫ̈ܐ ܠܚܘܠܐ ܕܡܚܢܩܬܐ ܩܐ ܒܘܬ ܚܛܪ ܡܣܬܪܢܘܬܐ ܠܙܕܩ̈ܐ ܕܝܘܟܘܢ، ܐܘܦ ܐܘܡܬܢ ܗܙܪ ܝܠܗ، ܐܝܬ ܠܗ ܐܢ ܒܢܘܢ̈ܐ ܫܪܝܪ̈ܐ ܩܕ ܗܘܝ ܕܒܚܐ، ܗܘܝ ܣܗܕ̈ܐ ܘܐܣܩܝ ܠܚܘܠܐ ܕܡܚܢܩܬܐ ܩܐ ܒܘܬ ܚܛܪ ܡܣܬܪܢܘܬܐ ܠܕܐܗܐ ܐܘܡܬܐ. ܐܗܐ ܝܗܘܐ ܗܝ ܡܙܒܛܬܐ ܕܐܕܝܘܡ ܝܘܡܐ ܐܚܢܢ ܡܢ ܒܬܪܗ ܒܫܩܠܚ ܩܢܝܬ̈ܐ ܠܐܪܥܐ ܕܒܝܬ ܢܗܪܝܢ، ܓܘ ܐܬܪܢ ܝܡܝܐ. ܐܝܓܗ ܕܡܨܐ ܠܢ ܐܚܢܢ ܓܘ ܡܕܥܪܚ ܐܝܩܪܐ ܕܫܒܒ̈ܢ ܒܐܘܡܬܢ، ܐܝܩܪܐ ܕܒܢܘܢ̈ܐ ܕܐܘܡܬܢ ܒܓܢܐ، ܚܪܬܐ ܒܐܬܝܐ ܝܠܗ ܡܠܘܐܐ ܕܩܢܝܬ̈ܐ ܐܘܡܬܢܝ̈ܐ ܒܬܪ ܫܢܬܐ ܕ91، ܡܘܕܝܬܐ ܒܐܝܬܘܬܐ ܕܐܘܡܬܢ، ܩܕ ܐܚܢܢ ܝܘܚ ܚܕ ܣܗܡܐ ܡܢ ܕܐܢܝ ܐܡܘܬ̈ܐ ܦܪ̈ܝܫܐ ܕܐܬܪܐ ܕܥܝܪܩ، ܚܪܬܐ ܡܩܪܝܬܐ ܒܠܫܢܐ ܝܡܝܐ، ܩܕ ܠܫܢܢ ܝܠܗ ܚܕ ܣܗܡܐ ܐܣܝܐ ܡܢ ܗܝܝܘܬܢ، ܡܢ ID ܕܐܘܡܬܢ. ܐܢ ܠܫܢܢ ܬܘܠܩ ܠܢ ܬܠܩܚ ܗܝܝܘܬܐ ܕܐܘܡܬܢ، ܬܠܩܚ ܡܪܕܘܬܢ، ܬܠܩܚ ܠܗ ܓܢܢ. ܐܢ 20 ܫܢ̈ܐ ܐܠܦ̈ܐ ܕܝܠܘܦ̈ܐ ܒܩܪܝܐ ܝܢܐ ܟܠܗ ܡܠܘܐܐ ܕܝܘܠܦܢܐ ܒܠܫܢܐ ܝܡܝܐ. ܡܪܕܘܬܐ ܐܘܡܬܢܝܬܐ ܘܝܘܠܦܢܝܬܐ ܒܫܩܠܐ ܝܘܚ ܠܗ ܒܠܫܢܐ ܕܓܢܢ. ܐܗܐ ܠܐ ܝܠܗ ܗܘܝܬܐ ܩܐ ܡܬܚܐ ܕܡܐܐ ܕܫܢ̈ܐ. ܚܪܬܐ ܫܪܝܟܘܬܐ ܓܘ ܟܠܗ ܩܛܝܬ̈ܐ ܦܘܠܝܛܝܩܝ̈ܐ ܠܫܘܝܐ ܕܐܬܪܐ ܕܥܝܪܩ ܒܬܪ 2003. ܚܪܬܐ ܡܒܪܝܬܐ ܕܩܢܘܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܗܩܘܝܬ̈ܐ ܕܐܘܡܬܢ، ܟܕ ܐܚܢܢ ܦܝܫܚ ܡܘܕܟܪܐ ܩܐ ܓܗܐ ܩܕܡܝܬܐ ܒܬܪ ܡܐܐ ܕܫܢ̈ܐ ܓܘ ܩܢܘܢ̈ܐ ܫܬܐܣܝ̈ܐ ܕܥܝܪܩ ܐܝܟ ܚܕܐ ܐܘܡܬܐ، ܐܝܟ ܚܕܐ ܬܘܕܝܬܐ. ܐܢ ܡܢܕܝܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܬܘܕܝܬܐ ܕܐܘܡܬܢ ܦܝܫܐ ܝܗܘܐ ܐܣܝܪ̈ܐ ܒܘܙܝܪܘܬ ܡܘܫܠܡܢܘܬܐ، ܝܥܢܝ وزارة الأوقاف الإسلامية ܓܘ ܥܝܪܩ، ܒܙܒܢܐ ܥܒܝܪܐ. ܐܕܝܘܡ ܝܘܡܐ ܠܐ ܝܠܗ ܗܕܟ. ܐܝܬܠܢ ܚܕ ܫܘܬܐܣܐ ܪܘܫܡܝܐ ܡܢ ܓܒܐ ܕܚܘܟܡܐ، ܝܠܗ ܐܘܢ ܚܝܘܪܐ ܠܟܠܗ ܥܕܬ̈ܐ ܘܥܘܡܪ̈ܢܐ ܕܐܘܡܬܢ. ܠܐ ܝܘܚ ܚܕ ܣܗܡܐ ܡܢ ܚܕ ܘܙܝܪܘܬ ܕܡܘܫܠܡܢ̈ܐ. ܐܗܐ ܚܕ. ܬܪܝ، ܩܡ ܬܠܬ ܫܢ̈ܐ ܝܗܘܐ ܐܢܐ ܠܐܟܐ ܝܘܢ ܗܘܐ ܓܘ ܣܚܒܪܬܐ، ܩܘܠܐ ܝܗܒܚ ܗܘܐ إنه ܐܚܢܢ ܐܝܟ ܙܘܥܐ ܘܣܕܪܐ ܕܪܦܝܕܝܢ ܓܘ ܦܪܠܡܢܐ ܕܥܝܪܩ ܒܦܠܚܐ ܝܘܚ ܩܕ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܫܩܠܐ ܫܘܦܐ ܓܘ ܘܙܝܪܘܬ ܬܪܒܝܬܐ ܕܐܬܪܐ ܕܥܝܪܩ. ܘܐܝ ܗܘܐ ܠܗ. ܫܢܬܐܝܬ ܠܐ ܒܨܘܪܐ ܡܢ 22 ܡܠܝܘܢ̈ܐ ܕܘܠܪ̈ܐ budget ܕܝܗ ܝܠܗ ܡܢ ܓܒܐ ܕܚܘܟܡܐ ܕܥܝܪܩ، ܩܕ ܦܐܫ ܡܘܩܪܝܐ ܘܩܪܝܐ ܠܫܢܢ ܓܘ ܟܠܗ ܣܗܡܐ ܕܐܬܪܐ، ܓܘ ܒܓܕܕ، ܓܘ ܟܪܟܘܟ، ܓܘ ܕܫܬܐ ܕܢܝܢܘܐ، ܓܘ ܡܕܝܢܬܐ ܕܡܘܨܠ، ܟܪܟܐ ܕܫܘܦܢ̈ܐ ܐܚܪ̈ܢܐ. ܐܗܐ ܝܗܘܐ ܚܕ ܩܢܝܬܐ ܚܕܬܐ. ܡܠܘܐܐ ܕܫܬܐܣܬܐ ܕܒܝܬ ܨܘܒܐ ܕܕܫܬܐ ܕܢܝܢܘܐ. ܕܐ ܡܘܕܟܪܚ ܒܘܬ ܕܝܗ ܩܡ ܬܠܬ ܫܢ̈ܐ ܦܠܚܚ ܐܠܗ ܩܕ ܐܚܢܢ ܐܗܐ ܒܝܬ ܨܘܒܐ ܫܩܠܐ ܫܘܦܐ. ܗܕܝܐ ܒܐܡܪܐ ܝܘܢ ܩܐ ܒܢܘܢ̈ܐ ܕܐܘܡܬܢ ܡܫܚܘܕܝܢ، 90% ܡܢ building ܕܐܝ ܒܝܬ ܨܘܒܐ ܝܢܐ ܦܪܝܩܐ، ܐܚܟܝ ܦܝܫܚ ܓܘ ܡܫܩܠܐ ܐܚܪܝܐ ܝܠܗ ܡܠܘܐܐ ܕfinishing ܕܝܗ. ܐܗܐ ܐܝܬܠܢ ܒܘܫ ܙܘܕܐ ܡܢ 5000 ܝܠܘܦ̈ܐ ܒܝܬ ܨܘܒܝ̈ܐ ܝܨܠܝ ܡܕܝܢܬܐ ܕܡܘܨܠ ܓܘ ܐܗܘܠܬ̈ܐ ܫܝܢܝ̈ܐ ܠܐ ܒܣܝܡ̈ܐ ܩܪܝ، ܝܥܢܝ ܐܣܩܝ ܠܓܪܒܝܐ، ܐܪܒܝܠ ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ. ܦܠܚܚ ܩܕ ܦܝܫܝ ܐܢܝ ܗܪ ܓܘ ܐܪܥܐ ܕܓܢܗ، ܫܘܦܐ ܕܓܢܗ، ܩܪܝ ܘܝܠܦܝ ܓܘ ܕܐܗܐ ܒܝܬ ܨܘܒܐ ܕܝܠܗ ܚܕ ܩܢܛܪܘܢ، ܝܐ ܝܠܗ ܚܕ ܩܢܛܪܘܢ ܕܒܗܪܐ، ܚܕ ܩܢܛܪܘܢ ܕܝܘܠܦܢܐ ܟܕ ܒܢܘܢ̈ܐ ܕܐܘܡܬܢ ܫܩܠܝ ܕܪܓܐ ܥܠܝܐ ܓܘ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܦܠܚܐ ܝܘܚ ܗܕܝܐ ܠܩܢܘܢܐ ܕܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܕܐܘܡܬܢ، ܡܪܕܘܬܐ ܣܘܪܝܝܬܐ، ܝܢ ܡܪܕܘܬܐ ܐܬܘܪܝܬܐ. ܐܗܐ ܒܬ ܡܘܕܝ ܝܠܗ ܩܕ ܐܘܡܬܢ ܘܡܪܕܘܬܐ ܕܝܗ ܝܠܗ ܚܕ ܣܗܡܐ ܡܢ ܡܪܕܘܬܐ ܐܬܪܝܬܐ ܕܥܝܪܩ. ܐܝܟ ܕܩܘܪܕܝܐ ܐܝܬ ܠܗ ܗܩܘܬܐ ܐܫܬܘܗܪ ܘܐܝܩܪܐ ܐܝܬ ܠܗ ܒܡܪܕܘܬܐ ܕܐܘܡܬܗ، ܥܪܒܝܐ ܗܪ ܗܕܟ. ܐܘܦ ܡܪܕܘܬܐ ܕܐܘܡܬܢ ܟܕ ܐܝܢ ܝܗܘܐ ܝܗܒܠܬܐ ܝܘܠܦܢܐ، ܝܗܒܠܬܐ ܡܕܝܢܝܘܬܐ ܩܐ ܒܪܢܫܘܬܐ ܡܢ ܐܠܦ̈ܐ ܕܫܢ̈ܐ، ܐܕܝܘܡ ܡܢܕܪܫ ܒܕܝܪܐ ܝܠܗ ܒܬ ܗܘܝܐ ܚܕ ܣܗܡܐ ܡܢ ܡܪܕܘܬܐ ܓܘܢܝܬܐ ܕܐܬܪܐ. ܝܥܢܝ ܟܬܒ̈ܐ، ܡܚܘܪ̈ܐ، ܒܨܡܢܬܐ ܕܟܬܒ̈ܐ، ܓܠܝܘܢܪ̈ܐ، ܣܦܪܙܒܢ̈ܐ، ܟܠܗ ܒܬ ܦܝܫܝ ܣܢܝܕܐ ܡܢ ܓܒܐ ܕܚܘܟܡܐ ܕܐܬܪܐ. Budget ܫܢܬܝܬܐ ܦܝܫܐ ܡܘܬܝܬܐ ܩܐ ܕܝܗ. ܐܗܐ ܒܬ ܝܗܒܐ ܠܢ ܚܝܠܐ ܩܐ ܚܝܠܢܬܐ ܘܡܛܘܪܢܘܬܐ ܘܦܪܣܬܐ ܕܡܪܕܘܬܐ ܕܐܘܡܬܢ. ܐܗܐ ܕܐ ܒܐܬܝܐ ܝܠܗ ܩܘܪܒܐ ܕܥܕܢܐ. ܗܘ ܡܢܕܝ ܒܘܫ ܐܣܝܐ ܝܗܘܐ، ܓܘ ܕܐܗܐ ܡܬܚܐ ܟܪܝܐ ܝܗܘܐ ܡܠܘܐܐ ܕܗܘܦܪܟܝܐ ܕܕܫܬܐ ܕܢܝܢܘܐ، ܟܕ ܦܘܣܩܢܐ ܦܘܠܝܛܝܩܝܐ ܦܠܝܛ ܠܗ ܡܢ ܡܘܬܒܐ ܕܘܙܝܪ̈ܐ ܕܐܬܪܐ ܕܥܝܪܩ، ܗܘ ܫܘܦܐ ܒܘܫ ܥܠܝܐ ܓܘ ܦܘܠܝܛܝܩܐ ܕܐܬܪܐ، ܦܘܣܩܢܐ ܫܩܝܠ ܠܗ، ܩܛܝܬܐ ܝܗܒ ܠܗܘܢ ܩܕ ܗܘܦܪܟܝܐ ܕܕܫܬܐ ܕܢܝܢܘܐ ܗܘܝܐ ܝܠܗ ܪܙܝܘܬܐ ܐܠܗ ܥܡ ܚܕ ܡܢܝܢܐ ܐܚܪܢܐ ܡܢ ܗܘܦܪܟܝܐ. ܐܗܐ ܝܗܘܐ ܚܕ ܚܘܠܡܐ، ܐܢܫ̈ܐ ܚܫܒܢܝ ܗܘܘ ܠܗ ܚܕ ܚܘܠܡܐ، ܐܝܢܐ ܟܣܠܢ ܐܚܢܢ ܝܗܘܐ ܚܕ ܢܝܫܐ. ܐܟܐ ܝܠܗ ܦܪܫܘܢܝܐ ܒܝܠ ܦܘܠܚܢܐ ܕܙܘܥܐ ܘܚܘܠܡܢܐ ܕܐܢܫ̈ܐ ܐܚܪ̈ܢܐ. ܐܢܫ̈ܐ ܐܝܓܗ ܕܚܠܡܝ ܐܚܢܝ ܢܝܫܐ ܡܬܚ ܩܐ ܓܢܢ. ܗܘ ܚܘܠܡܐ ܝܢ ܗܘ ܢܝܫܐ ܐܕܝܘܡ ܝܘܡ ܒܫܩܠܐ ܝܠܗ ܫܘܦܐ ܓܘ ܡܫܩܠܐ ܕܝܠܗ ܒܐܬܝܐ ܒܬ ܦܐܫ ܬܘܡܡܐ. ܒܣܝܡܐ. ܒܚܫܒܢ ܚܕܟܡܐ ܫܩܠܚ ܩܪܝܬܐ، ܝܗܒܚ ܦܣܣܐ ܩܐ ܐܚܟܝ ܓܫܩܢ̈ܐ ܡܘܚܒ̈ܐ، ܐܢ ܡܨܝܬܘܢ ܩܪܝܬܘܟܘܢ ܗܘܝ ܒܘܩܪ̈ܐ ܟܪܝܐ، ܩܕ ܡܨܚ ܒܘܫ ܪܒܐ ܬܠܝܦܘܢ̈ܐ ܓܘܘܒܚ ܠܗܘܢ. ܗܪ ܗܕܟ ܒܚܫܒܢ ܦܚܠܬܐ ܢܝܢܘܣ، ܐܘܦ ܬܠܝܦܘܢ ܙܚܡܬ ܠܐ ܗܘܝܐ ܒܬ ܗܡܙܘܡܐ ܝܬܘܢ ܡܢܢ، ܬܠܒܝܙܝܘܢ ܕܝܘܟܘܢ ܡܓܒܝܬܘܢ ܝܠܗ ܩܠܐ، ܘܗܘ ܡܢܕܝ ܕܬܪܝ، ܐܢ ܙܚܡܬ ܠܐ ܗܘܝܐ، ܐܢ ܓܫܘܩܢ ܠܕܐܗܐ ܚܘܪܙܐ ܕܝܗ ܒܩܪܝܐ ܝܬܘܢ، ܒܥܝܚ ܒܘܩܪܐ ܠܐ ܢܘܗܪܐ. ܐܢ ܙܚܡܬ ܠܐ ܗܘܝܐ، ܝܥܢܝ ܗܡܫܐ ܗܕܟܐ ܗܘܝܬܐ ܝܠܗ ܒܢܝ̈ ܐܘܡܬܢ، ܒܩܪܘܢ ܒܘܩܪ̈ܐ، ܐܝܢܐ ܝܕܥܪܢ ܕܐܝ ܦܬܐ ܐܚܪܬܐ ܗܦܟܐ ܗܘܝܐ، ܝܗܘܝ ܢܘܗܪܐ. So ܐܢ ܐܝܬܠܘܟܘܢ ܒܘܩܪܐ ܐܢ ܙܚܡܬ ܠܐ ܗܘܝܐ، ܐܚܢܢ ܒܬ ܗܘܚ ܓܘ ܨܘܚܒܬ، ܐܝܬܠܘܟܘܢ ܒܘܩܪܐ، ܬܡܐ ܦܩܕ ܙܘܕ ܡܩܛܥ ܐܬܘܪܝܐ ܠܐ ܐܚܪܢܐ، ܟܠ ܚܐܪܘܬܐ ܡܨܝܬܘܢ ܒܩܪܝܬܘܢ، ܐܝܟ ܕܐܡܪܐ ܝܘܚ، ܬܠܒܝܙܝܘܢ ܡܟܝܦܝܬܘܢ ܝܠܗ ܘܗܘܐ ܒܘܩܪܐ ܠܐ ܢܘܗܪܐ. ܐܝܬܠܢ ܩܪܝܬܐ ܒܚܫܒܢ، ܦܩܕܘܢ. ܐܠܘ. ܦܩܕ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܡܢܝ ܡܝܩܪܐ ܙܝܥܐ؟ ܗܐ، ܦܩܕ. ܙܝܥܐ، ܫܠܡܝ ܩܐܠܘܟ ܩܐ ܡܝܩܪܐ ܢܝܢܘܣ، ܩܐ ܕܐܢܐ ܬܪܝ ܓܘܢܩ̈ܐ ܝܠܗ ܪܝܚܢܐ ܕܐܬܪܐ، ܝܠܗ ܪܝܚܐ ܕܐܬܪܐ، ܫܩܠܚ ܚܕ ܡܢܗ ܝܠܗ ܪܝܚܢܐ ܕܐܬܪܐ، ܚܘܒܝ ܘܐܝܩܪܝ ܩܐܠܗ. ܚܕ ܡܢܕܝ ܒܥܝܢ ܐܡܪܢ ܩܐ ܕܐܢܐ ܥܙܝܙ̈ܐ، ܠܐ ܗܘܝ ܕܠܐ ܗܝܒܝ، ܐܝܬ ܐܢܫ̈ܐ ܚܝܐ ܕܠܐ ܗܝܒܝ، ܘܚܝܐ ܓܘ ܗܝܒܝ، ܘܚܝܐ ܡܠܝܐ ܡܢ ܗܝܒܝ. ܘܕܚܝܐ ܡܠܝܐ ܡܢ ܗܝܒܝ ܝܥܒܕ miracle ܐܡܪܚ ܠܗ ܥܓܒܘܬܐ. ܘܕܚܝܐ ܕܠܐ ܗܝܒܝ ܗܝܟ ܕܘܟܐ ܠܐ ܡܛܝ. ܒܣ ܐܢܐ ܝܠܗ ܫܪܥܬ ܕܐܘܡܬܢ، ܐܢܐ ܓܘܢܩ̈ܐ ܚܒܝܒ̈ܐ، ܐܢܐ ܥܙܝܙ̈ܐ، ܐܢܐ ܛܥܘܢܬܐ ܕܐܘܡܬܢ ܝܠܗ. ܐܝܬ ܠܝ ܐܝܩܪܐ ܩܐ ܕܝܗ ܩܕ ܐܢܐ ܠܐ ܐܚܟܝ، ܝܥܢܝ، ܨܦܝ ܛܡܫܢ ܓܘ ܒܕܝܘܬܐ ܘܝܗܒܢ ܩܠܝ ܩܐ ܐܝܐ ܠܝܣܬܐ ܕرافدين. ܕܪܢܝ ܒܩܨܢܗ ܘܓܢܝ ܕܒܚܐ ܒܥܒܕܢܗ ܩܐ ܕܐܢ، ܩܐ ܒܢܝ̈ ܐܘܡܬܝ ܐܘ ܕܐܝܬ ܠܗ ܐܝܩܪܐ ܕܐܘܡܬܐ ܕܐܟܝ ܝܠܗ ܐܘܡܬܐ ܩܠܐ ܕܝܗ، ܐܘ ܕܝܠܗ ܚܙܝܐ ܓܘܢܓܪ̈ܐ، ܐܘ ܕܝܠܗ ܚܙܝܐ ܙܠܘܡܝܐ. ܘܐܢܐ ܐܝܬ ܠܝ ܗܝܒܝ ܒܕܐܢܐ ܐܢܫ̈ܐ، ܐܝܬ ܠܝ ܗܝܒܝ، ܠܐ ܝܘܢ ܡܠܝܐ ܡܢ ܗܝܒܝ، ܐܢ ܗܘܝܢ ܡܠܝܐ ܡܢ ܗܝܒܝ ܒܐܢܐ ܫܘܚܠܦ̈ܐ. ܦܪܒܐ ܚܕܝܐ ܒܝܗ ܩܕ ܗܕܟܐ ܓܘܢܩ̈ܐ ܡܪܝܐ ܡܢܬܝ ܡܢܗ، ܘܒܚܝܠܐ ܕܐܠܗܐ ܚܘܪܙܟܘܢ ܗܡܫܐ ܕܚܝܠܐ ܗܘܐ ܠܗ ܩܡܘ ܘܚܝܐ ܐܝܢ ܒܝܣܐ. ܒܣܝܡܐ. ܒܣܝܡܐ ܪܒܐ ܗܘܝܬܘܢ. ܒܣܝܡܐ ܪܒܐ. ܒܠܢ ܢܝܢܘܣ، ܐܝܬ ܠܘܟ ܒܘܩܪܐ؟ ܐܝܬ ܠܝ ܚܕ ܒܘܩܪܐ ܡܢ ܪܒܝ ܢܝܢܐ. ܐܢܐ ܐܚܟܝ ܥܠ ܚܕ ܡܢܕܝ ܩܕ ܪܒܐ ܐܗܐ ܒܘܩܪܐ ܩܐ ܕܝܝ ܥܓܘܙܐ ܝܠܗ، ܘܒܫܡܥܐ ܝܘܢ ܠܐܟܐ ܬܡܐ ܩܕ ܗܡܙܘܡܐ ܝܢܐ ܥܠܗ، ܒܘܬ ܪܒܝ ܝܥܩܘܒ. ܩܕ ܐܡܪܐ ܝܢܐ ܩܡܘ ܗܝܪܬܐ ܕܢܘܟܪ̈ܝܐ ܠܐ ܝܠܗ ܩܒܘܠܐ ܩܕ ܢܛܪܬܐ ܕܐܘܡܬܐ ܕܝܢ. ܐܢܐ منطقة آمنة ܐܝܟ ܕܐܡܪܚ. ܡܘܓܪܐ؟ ܒܬ ܐܡܪܬ ܡܪܐ منطقة آمنة ܩܕ، ܗܐ، ܐܗܐ safe zone. Safe zone. ܐܚܢܢ ܐܘܡܬܐ ܕܝܢ ܓܘ ܟܠ ܐܬܪܐ ܦܪܝܣܬܐ ܝܠܗ. ܐܝܟܐ safe ܝܠܗ ܩܐ ܕܝܢ ܩܕ ܗܘܚ ܬܡܐ، ܘܐܢ ܐܚܪ̈ܢܐ، ܐܢ ܦܝܫܢ̈ܐ ܕܐ ܗܘܝ ܦܝܫܐ ܢܛܝܪ̈ܐ. ܐܗܐ ܚܕ ܡܢܕܝ ܝܠܗ ܩܕ ܐܚܬܘܢ ܟܐ ܡܨܝܬܘܢ ܥܠ ܕܐܗܐ ܡܢܕܝ ܚܕ ܗܡܙܡܬܐ ܥܒܕܝܬܘܢ ܘܬܢܝܬܘܢ ܩܕ ܗܘ ܡܢܕܝ ܩܕ ܪܒܝ ܝܥܩܘܒ ܬܘܢܝܐ ܝܠܗ، ܝܠܗ ܕܘܙ ܝܢ ܝܠܗ ܚܠܛܐ. ܡܢܝ ܒܥܝ ܓܘܘܒ ܠܘܟ؟ ܐܢܐ؟ ܠܐ، ܝܥܢܝ، ܚܝܪܐ ܝܘܬ. ܓܘܘܒ ܠܗ. Okay. ܝܥܢܝ ܐܚܢܢ، ܐܡܪܢ ܚܕ ܡܢܕܝ، ܐܝܓܗ ܚܕ ܚܝܠܐ ܬܒܝܠܝܐ ܒܥܐ ܥܒܕ ܚܕ ܡܢܕܝ، ܐܢܐ ܚܫܒܢ ܙܚܡܬ ܝܠܗ ܙܘܥܐ ܡܨܐ ܡܟܠܐ ܠܗ. ܐܢ ܐܝܬܢ ܓܘ agenda ܬܒܝܠܝܬܐ ܕܕܘܢܝܐ، ܐܢܐ ܚܝܠܘ̈ܬܐ ܕܐܕܝܘܡ ܝܘܡܐ ܡܒܪܘܝܐ ܝܢܐ ܚܕ ܫܘܚܠܦܐ ܠܫܘܝܐ ܪܒܐ ܓܘܪܐ. ܕܘܙ. ܗܐ، ܚܫܒܢ ܐܝܟ ܙܘܥܐ، ܐܢ ܐܝܬܢ ܨܒܝܢܐ ܐܢ ܐܝܬܢ ܩܛܥܬܐ، ܐܢ ܐܝܬܢ أجندة ܦܘܠܝܛܝܩܝܬܐ ܕܥܒܕܝ ܠܗ، ܚܫܒܢ زواج ܕܐܢ ܠܐ ܡܨܐ ܟܠܐ ܓܘ ܦܬܐ ܕܝܗ. ܐܝܐ ܚܕ. ܐܝ ܕܬܪܝ، ܐܢܬ ܐܡܝܪܐ ܠܘܟ، ܐܚܢܢ ܝܘܚ ܦܪܝܣܐ ܓܘ ܟܠܗ ܐܬܪܐ. ܐܢ ܐܝܬܢ ܚܕܐ ܕܘܟܬܐ ܩܕ ܐܡܪܝ ܩܐ ܕܝܢ ܐܝܐ ܝܠܗ ܕܘܟܬܐ ܕܫܝܢܐ ܩܐ ܕܝܘܟܘܢ. ܐܚܢܢ ܠܐ ܝܘܚ ܪܚܩܐ ܡܢ ܕܐܗܐ ܕܝܘܢ، ܚܕܟܡܐ ܐܢܫ̈ܐ ܣܩܛ̈ܐ ܩܕ ܓܡܥܝ ܠܢ ܐܚܢܢ ܡܬܝ ܠܢ ܓܘ ܚܕ ܗܘܫܐ. ܒܝܕܥܝܐ ܕܐܟܝ ܟܠܝ ܢܛܘܪ̈ܐ ܚܕܪ̈ܘܢܢ. ܐܚܢܢ ܝܘܚ ܒܪܘܢܐ ܐܨܠܝܐ ܕܐܗܐ ܐܬܪܐ. ܝܘܚ ܫܪܝܟܐ ܓܘ ܕܐܗܐ ܐܬܪܐ، ܓܪܓ ܠܕܐܝ ܦܠܚܚ. ܐܝܐ ܬܪܝ. ܬܠܬܐ، ܓܘ ܐܬܪܐ ܕܥܝܪܩ ܐܝܬ ܗܘܐ ܒܘܫ ܙܘܕܐ ܡܢ 135 ܐܠܦ̈ܐ ܣܪ̈ܒܙܐ، ܩܪ̈ܘܬܢܐ، عسكر ܕܐܡܪܝܟܝ̈ܐ. ܐܢܐ ܚܫܒܢ ܓܘ ܕܗܘ ܐܬܪܐ ܟܠܗ ܠܝܬ ܗܘܐ ܚܕܐ ܕܘܟܬܐ ܩܐ ܕܐܗܐ عسكر ܝܗܘܐ ܫܝܢܝܬܐ. ܒܝܕܥܝܐ ܕܐܟܝ؟ ܩܐ ܓܢܝܗܝ ܠܐ ܡܨܐ ܠܗܘܢ ܚܘܡܝ ܠܗܘܢ. ܡܩܘܝܐ ܝܗܘܐ، ܒܩܛܠܐ ܝܗܘܐ، ܟܡܐ ܐܠܦ̈ܐ ܡܘܬܐ ܐܬܐ ܠܗ. ܐܘܟܝ. ܐܝܐ ܬܠܬܐ. ܐܝ ܕܐܪܒܥܐ، ܗܠ ܟܡܐ ܡܨܝ ܟܠܝ ܚܕܪ̈ܘܢܢ ܢܛܪܝ ܠܢ؟ ܚܕ ܫܢܬܐ، ܬܪܝ ܫܢ̈ܐ، 10 ܫܢ̈ܐ، ܚܪܬܐ؟ ܚܪܬܐ ܡܘܕܝ، ܡܘ ܒܪܐ ܝܥܢܝ؟ ܗܠ ܟܡܐ ܝܠܗ ܐܝ ܡܨܝܬܐ؟ ܡܕܘܥܐ ܝܘܚ ܐܚܢܢ ܠܐ ܝܘܚ ܡܢ ܕܐܗܐ ܐܬܪܐ. ܒܝܕܥܝܐ. ܐܚܢܢ ܡܘܕܝ ܝܘܚ ܦܠܚܐ؟ ܐܚܢܢ ܓܪܓ ܒܥܘܝܬܢ ܘܢܝܫܐ ܕܝܢ ܦܝܫܝ ܡܘܕܒܩܐ ܡܢ ܩܢܘܢܐ ܕܐܬܪܐ، ܩܕ ܡܨܚ ܐܚܢܢ ܒܩܛܥܬܐ ܐܬܪܝܬܐ. ܒܝܕܥܝܐ ܕܐܟܝ؟ ܐܝܓܗ ܕܡܘܬܒܐ ܕܘܙܝܪ̈ܐ ܫܩܝܠ ܠܗ ܩܛܥܬܐ ܒܘܬ ܕܫܬܐ ܕܢܝܢܘܐ، ܠܐ ܐܚܟܝ ܚܕ وزير ܐܬܘܪܝܐ ܡܘܪܡ ܠܗ ܐܝܕܗ. ܟܠܗ ܘܙܝܪ̈ܐ، ܥܪ̈ܒܝܐ ܘܩܘܪ̈ܕܝܐ، ܣܘܢܝ̈ܐ ܘܫܝܥܐ ܡܪܙ ܠܗܘܢ ܐܝܕܝܗܝ. ܣܒܒ ܐܗܐ ܝܠܗ ܚܕܐ ܒܥܘܬܐ ܐܬܪܝܬܐ ܡܕܒܩܐ ܝܠܗ ܡܢ ܩܢܘܢܐ ܕܐܬܪܐ. ܩܐ ܐܘܡܬܢ ܚܪܒܐ ܝܠܗ، ܐܝܓܗ ܕܐܚܢܢ ܥܒܪܚ ܝܢ ܦܝܫܚ ܚܕ ܣܗܡܐ ܡܢ أجندة ܘܕܪ ܡܢ ܐܬܪܐ. ܡܢ ܣܒܒ ܐܢܝ أجندة ܝܠܗ ܡܫܩܠܝܐ، ܠܐ ܝܠܗ ܐܡܝܢܝܐ. ܚܪܬܐ tax ܕܝܗ ܝܩܘܪܬܐ ܦܪܝܐ ܠܗ ܐܘܡܬܢ. ܐܚܢܢ ܓܪܓ ܗܘܚ ܚܕ ܣܗܡܐ ܐܬܪܝܐ ܘܢܛܪܚ ܠܐܬܪܢ ܥܡܐ ܥܡ ܫܒܒܢ. ܐܢ ܐܝܬܠܢ ܩܛܪܐ ܓܪܓ ܒܝܢܬܢ ܫܪܚ ܠܗܘܢ. ܐܝܓܗ ܕܡܛܚ ܐܚܢܢ ܠܕܗܝ ܩܢܝܬܐ إنه ܐܢܝ ܩܛܪ̈ܐ ܠܐ ܐܬܝ ܠܫܪܝܐ، ܐܝܬܢ ܬܪ̈ܥܢܐ ܐܚܪ̈ܢܐ ܬܩܬܩܚ ܠܗܘܢ. ܐܝܢܐ ܠܐ ܐܢܫ̈ܐ ܐܚܪ̈ܢܐ ܢܘܟܪ̈ܝܐ ܘܕܪ ܡܢ ܐܬܪܐ ܐܢܝ ܪܫܡܝ ܩܐ ܕܝܢ ܐܚܢܢ ܡܘ ܥܒܕܚ. ܐܚܢܢ ܓܘ ܐܬܪܐ ܕܓܢܢ ܥܡ ܫܒܒܢ ܪܫܡܚ ܐܘ ܡܢܕܝ ܕܝܠܗ ܐܢܢܩܝܐ ܩܐ ܟܠܢ. ܐܝܬܠܢ ܗܝܒܝ ܐܗܐ ܦܘܢܝܐ ܗܘܐ، ܐܚܟܝ ܝܗܒܚ ܗܘܐ ܦܣܣܐ ܐܚܪܢܐ، ܐܝܬܠܢ ܪܒܐ ܩܪܝܬܐ. ܠܘܡܕܐ ܡܘ ܒܚܫܒܐ ܝܬܘܢ؟ ܡܪܢ ܚܕ ܡܢܕܝ ܙܥܘܪܐ، ܐܢ ܐܗܘܠ ܕܩܘܡ ܠܗ ܓܘ Middle East ܗܕܝܐ ܕܝܠܗ ܗܘܝܐ، ܡܢ ܫܘܚܠܦܐ ܕܗܘܐ ܠܗܘܢ ܓܘ مصر ܘܚܪܬܐ ܗܘܐ ܠܗܘܢ ܓܘ سوريا، ܗܘܐ ܠܗܘܢ ܓܘ ليبيا، ܓܘ تونس. ܐܢܝ ܐܡܘܬ̈ܐ ܓܘܪ̈ܐ ܓܘܪ̈ܐ ܗܘ ܡܚܫܚܐ ܚܕ ܗܘ ܗܕܟܐ. ܐܝܢܐ ܠܐ ܟܠܝ ܠܗܘܢ ܐܝܓܗ ܕقذافي ܘܐܚܪ̈ܢܐ ܘܐܚܪ̈ܢܐ ܐܡܝܪܗܘܢ ܠܐ ܠܝܬ ܗܕܟܐ. ܐܝܬܢ ܦܠܢ ܗܘܠܗ ܒܓܘܓܐ. ܐܢ ܐܝܬ ܗܘܐ ܗܕܟܐ ܦܠܢ ܩܐ ܗܝܪܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ، ܦܠܐ ܣܦܪܝ ܗܘܐ ܦܠܢ ܐܡܪ ܗܘܐ ܐܘ ܐܚܪܢܐ، ܗܠ ܓܘܓܝ ܗܘܐ ܒܝܗ ܚܕ ܓܗܐ ܐܚܪܬܐ. ܓܘܓܝ ܗܘܐ ܒܬ ܐܙܠ ܗܘܐ. ܐܝܢܐ ܚܫܒܢ ܐܢܐ ܗܡܙܡܝܬ̈ܐ ܦܝܫܐ ܝܢܐ ܐܚܟܝ ܐܘܪܘܦܝܐ ܩܡ ܚܝܬܐ ܕܗܘ ܘܕܗܘ ܐܚܪܢܐ ܘܒܕܗܘ ܦܨܠܐ. ܚܪܬܐ ܗܘ ܦܪܟܝܬܐ ܕܕܫܬܐ ܕܢܝܢܘܐ ܗܘܠܗ ܒܐܬܝܐ ܓܘ ܐܘܪܚܐ. ܛܠܒܚ ܡܢ ܟܠ ܐܢܫܐ ܕܡܨܝ ܗܘܝ ܗܝܪܢܐ ܩܐ ܕܗܝ ܩܨܬ ܐܬܝ. ܚܕ ܙܘܥܐ ܠܐ ܟܠܐ ܓܘ ܦܬܐ ܘܐܡܪ ܠܐ. ܟܡܐ ܕܐܝܬܢ ܦܘܠܚܢܐ ܐܘܡܬܢܝܐ ܪܒܐ ܩܬܢ ܒܘܫ ܨܦܝܝ ܒܬ ܗܘܐ ܣܢܕܢܐ ܘܗܝܪܢܐ ܩܐ ܐܘܡܬܢ. ܢܝܫܢ ܐܘܐ. ܪܒܐ ܩܪܝܬܐ ܐܝܬܠܢ ܙܝܐ ܐܢ ܟܡܐ ܕܐܢܣܬ ܓܠܕ ܫܩܘܠ ܠܗ. ܦܩܕܘܢ ܙܚܡܬ ܠܘܝܐ. ܫܠܡܐ ܥܠܘܟܘܢ. ܪܒܐ ܫܝܢܐ. ܐܢܐ ܝܘܢ ܒܝܘܠܝܬ ܒܪܘܬܐ ܒܩܪܝܢ ܩܬܘܟܘܢ. ܪܒܐ ܫܝܢܐ. ܐܪܘܬܘܢܐ ܗܠܒܬ ܒܥܝܢ ܩܒܠܢ ܒܫܝܢܐ ܩܐ ܕܐܢܝ ܩܪܘܬܢ̈ܐ ܓܘܢܩ̈ܐ ܫܙܕܐ ܡܝܩܪܐ ܢܝܢܐ، ܡܝܩܪܐ ܓܘܢܝ. ܒܣܝܡܬܐ ܗܘܝܐ. ܒܘܩܪܝ ܒܐܬܝܐ ܝܠܗ ܗܕܟܐ، ܗܠܒܬ ܒܥܝܚ ܩܐ ܟܠ ܒܘܩܪܐ ܐܝܬܢ ܓܘ ܕܗܘܝ ܠܗ ܦܘܢܝܐ. ܐܝܬܠܝ ܬܪܝ ܒܘܩܪ̈ܐ ܐܢ ܙܚܡܬ ܠܐ ܗܘܝܐ ܒܥܝܢ ܩܕ ܥܠܝܗܝ ܦܘܢܝܐ. ܝܥܢܝ ܐܘܦ ܐܢ ܫܩܠܢ ܚܕܟܡܐ ܡܢ ܥܕܢܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܡܢܬܝܬܐ. ܒܘܩܪܝ ܩܕܡܝܐ ܩܐ ܡܝܩܪܐ ܢܝܢܘܣ ܥܙܝܙܐ ܐܢܬ. ܐܠܗܐ ܢܛܪܘܟ. ܒܣܡܬܐ. ܒܫܡܥܐ ܝܘܢ ܡܢܬܝ ܕܐܚܢܬܘܬܢ ܡܫܡܘܥܐ ܝܘܢ ܥܠ ܕܐܝܐ ܬܦܩܬܐ، ܒܫܡܥܐ ܝܘܢ ܩܕ ܝܬ ܒܐܡܪܐ ܩܕ ܐܝܬܠܢ ܪܒܐ ܕܫܡܢ، ܘܒܫܡܥܐ ܝܘܢ ܡܪܐ ܕܫܡܐ ܕܐܝܬܠܢ ܐܝܕܐ ܢܘܟܪܝܬܐ ܕܝܠܗ ܥܒܪܐ ܒܝܠܢ ܘܒܕܪܝܐ ܚܘܛܐ. ܒܘܩܪܝ ܩܬܘܟ ܥܙܝܙܝ ܐܢܬ. ܫܢܬܐ 2003، ܓܘ conference ܕܙܘܥܐ ܓܘ ܒܓܕܕ ܕܫܩܠ ܠܗ ܫܘܦܐ. ܩܡܘ ܐܢܬ ܝܬ ܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܩܕܡܝ̈ܐ ܕܫܠܝ ܠܘܟ ܕܪܩܘܒܠ ܕܙܘܥܐ ܩܕ ܐܕܝܘܡ ܝܘܡܐ ܝܬܝܒܬ ܒܣܢܕܐ ܩܐ ܙܘܥܐ؟ ܡܘ ܝܗܘܐ ܥܠܬܐ ܣܒܒ ܫܢܬܐ 2003 ܝܬ ܗܘܐ ܕܪܩܘܒܠ ܕܙܘܥܐ؟ ܕܪܩܘܒܠ، ܗܐ، ܐܘܟܝ. ܐܝܐ ܒܘܩܪܐ ܩܕܡܝܐ، ܦܩܕ ܓܘ ܬܪܝ. ܒܘܩܪܝ ܕܬܪܝ ܕܐܟܝ ܕܡܘܕܟܪܘܟ، ܐܡܝܪܘܟ ܐܝܬܠܢ ܪܒܐ ܦܘܪܚܛܢܐ ܐܬܘܪܝܐ ܒܪܚܛܐ ܝܢܐ، ܐܝܢܐ ܓܘ ܠܣܬܐ ܐܚܪܢܐ، ܓܘ ܣܕܪ̈ܬܐ ܐܚܪ̈ܢܐ، ܦܠܚܐ ܝܢܐ ܩܐ ܢܘܟܪ̈ܝܐ. ܐܡܝܪܘܟ ܛܘܦܣܐ، ܐܢ ܡܝܬܚ ܚܕ ܘܙܝܪ ܓܘ ܕܐܢܝ ܢܘܟܪ̈ܝܐ، ܝܥܢܝ ܡܬܚ ܠܗ ܘܙܝܪ، ܗܘ ܘܙܝܪ ܗܝܟ ܚܕ ܛܥܘܢܬܐ، ܝܢ ܗܝܟ ܚܕ ܗܩܘܬܐ ܠܐ ܝܠܗ ܡܨܦܠܚ ܩܐ ܡܠܬܢ، ܝܥܢܝ ܡܘ ܒܩܢܚ ܡܢܗ. ܐܝܢܐ ܐܝܬܠܢ ܪܒܐ ܥܙܝܙ̈ܐ، ܐܢܐ ܠܐ ܝܘܢ ܒܩܝܬܐ ܠܐܝܩܪܐ ܕܗܝܟ ܚܕ. ܚܕ ܡܢܗ ܝܠܗ ܡܢ ܒܣܪܘܟ ܘܕܡܘܟ ܕܘܠܗ ܦܠܚܐ، ܒܪܚܛܐ ܓܘ مجلس الشعبي. ܝܥܢܝ ܐܝܢ ܡܘ ܛܥܘܢܬܐ ܒܝܗܒܐ ܩܬܢ ܐܚܢܢ ܩܕ ܝܠܗ ܒܪܚܛܐ ܓܘ مجلس الشعبي؟ ܐܚܢܢ ܝܘܚ ܚܕ ܡܠܬ ܪܒܐ ܙܥܘܪܬܐ، ܓܪܓ ܚܝܠܢܚ ܠܗ ܓܢܢ. ܠܐ ܥܒܕܚ ܦܠܛܐ ܒܐܝܕܐ ܕܢܘܟܪ̈ܝܐ. ܝܗܒܬ ܠܢ ܦܣܣܐ ܕܓܘܘܒܚ ܩܐ ܒܘܩܪܟܝ ܝܢ ܠܐ؟ ܗܘܝܬ ܒܣܝܡܬܐ ܪܒܐ. ܐܚܟܝ ܗܘ ܒܘܩܪܝ ܐܚܪܢܐ ܩܐ ܡܝܩܪܐ ܓܘܢܝ ܥܙܝܙܐ. ܘܐܢ ܗܘܝ ܠܗܘܢ ܬܠܬܐ. ܩܕ ܦܪܩܢ ܐܘܦ ܐܢܐ. ܣܒܒ ܠܝܬ ܠܢ ܥܕܢܐ، ܠܐ ܗܘܝܐ ܙܚܡܬ ܒܝܘܠܝܬ. ܦܩܕ. ܡܪܢ ܥܕܢܐ ܠܝܬ ܠܢ، ܪܒܐ ܬܠܝܦܘܢ̈ܐ ܐܝܬ ܠܢ، so ܐܕܝܐ ܕܥܣܪܐ ܕܐܢ ܬܠܝܦܘܢ̈ܐ ܝܢܐ ܒܣܦܪܐ ܟܠܗ، ܕܐܟܝ ܒܚܙܝܐ ܝܬܘܢ ܥܠ ܦܪܣ ܚܙܐ ܬܠܝܦܘܢ ܫܩܝܠܐ ܩܕ ܠܐ ܬܠܝܦܘܢ̈ܐ ܐܚܪ̈ܢܐ ܥܒܕܝ. ܐܚܟܝ please، ܡܨܝܬܘܢ ܟܡܐ ܓܠܕܐ ܬܢܝܬܘܢ ܒܘܩܪܐ. ܝܥܢܝ ܝܢ ܣܢܒܩܢ ܚܕ ܒܘܩܪܐ ܩܐ ܡܝܩܪܐ ܓܘܢܝ ܝܢ ܠܐ؟ ܦܩܕ، على السريع. ܥܙܝܙܐ ܡܝܩܪܐ ܓܘܢܝ، ܐܢܐ ܬܦܩܬܢ ܒܝܘܟ ܐܝܡܢ ܕܐܬܝܬ ܠܐܟܐ ܓܘ ܐܬܪܐ ܕܐܡܪܝܟܐ، ܓܘ ܐܪܝܙܘܢܐ، ܬܦܩܝܬ̈ܐ ܗܘܝܢܐ. ܚܕ ܡܢ ܗܡܙܡܝܬ̈ܘܟ ܕܐܡܝܪܬ ܩܕ ܝܗܘܐ ܙܘܥܐ، ܝܗܘܐ ܗܘ محلل سياسي ܕܐܬܐ ܠܗ ܬܝܒ ܠܗ، ܝܥܢܝ ܕܪܐ ܠܗ ܫܠܡܐ بحزب الطلباني ܘܡܢ ܓܒܐ ܕܡܣܥܘܕ ܘܡܢ ܓܒܐ ܕܛܠܒܢܝ ܩܕ ܝܗܘܐ ܙܘܥܐ ܗܘܐ ܠܗ ܕܐܟܝ ܬܢܝܬ، ܗܘܐ ܠܗ ܚܕ، ܡܘ ܫܡܗ، ܝܥܢܝ ܕܪܐ ܠܗ ܫܠܡܐ، ܕܡܘܝܐ ܠܗ ܐܢܝ ܓܒ̈ܐ. ܝܥܢܝ ܐܘܢ ܝܗܘܐ ܕܐܟܝ ܬܢܝܬ ܕܪܐ ܠܗ ܚܘܒܐ ܘܕܪܐ ܠܗ ܫܠܡܐ، ܙܪܥ ܠܗ ܫܠܡܐ ܒܕܐܢܝ ܬܪܝ ܓܒ̈ܐ. ܩܡܘ ܥܙܝܙܐ ܐܕܝܘܡ ܩܕ ܐܚܢܢ ܒܝܬܢ ܐܬܘܪܝܐ ܒܚܙܝܐ ܝܘܚ ܩܕ 100، ܝܥܢܝ ܬܢܚ ܩܕ 150 ܓܢܬ̈ܐ ܒܫܡܥܐ ܝܘܚ ܡܢ ܦܩܘܕܘܬܐ ܕܙܘܥܐ ܝܢ ܫܬܐܣܢ̈ܐ ܕܙܘܥܐ ܐܕܝܘܡ ܝܘܡܐ ܦܝܫܐ ܝܢܐ ܦܠܝܛܐ. ܩܕ ܐܚܢܢ ܐܢ ܙܘܥܐ ܡܨܝ ܠܗ ܕܪܐ ܫܠܡܐ ܒܬܪܝܢ ܬܪܝ ܓܒ̈ܐ ܩܘܪܕܝܐ، ܩܕ ܐܕܝܘܡ ܐܢܝ ܕܐܟܝ ܬܢܝܬ، ܥܝܢܝܗܝ ܦܫܘܛܐ ܝܢܐ ܓܘ، ܐܝܕܝܗܝ ܦܫܘܛܐ ܝܢܐ ܓܘ ܦܬܢ ܘܠܐ ܚܡܨܝܐ ܒܝܗ ܘܙܠܘܡܝܐ ܡܝܐ ܝܢܐ ܥܠܢ. ܙܕܥ ܠܘܟܘܢ ܕܐܟܝ ܕܪܝܬܘܢ ܫܠܡܐ، ܐܝܢܐ ܐܢܝ 150 ܓܢܬ̈ܐ ܕܦܠܛ ܠܗܘܢ، ܠܐ ܝܬܘܢ ܡܨܝܐ ܝܬܒܝܬܘܢ، ܚܙܝܬܘܢ ܡܘ ܝܠܗ ܥܠܬܐ ܩܕ ܓܪܒܚ ܡܕܥܪܚ ܠܗܘܢ ܩܕ ܐܘܐ ܒܝܬܐ ܐܬܘܪܝܐ ܗܘܐ ܚܝܠܢܐ ܘܗܝܟ ܚܕ ܠܐ ܫܡܛ ܠܗ؟ ܚܫܒܢ ܓܘܘܒܢܟܝ ܐܢܐ ܩܕܡܝܐ. ܒܣܡܬܐ ܪܒܐ ܒܝܘܠܝܬ، ܫܩܝܠܐ ܡܢ ܬܠܝܦܘܢ. ܐܢܐ ܚܕ ܒܘܩܪܐ ܐܝܬ ܩܐ ܕܝܝ، ܬܪܝ ܩܐ ܠܘܝܢܝ ܝܢܐ ܦܝܠܐ. ܕܘܙ ܕܐܚܢܢ ܐܡܝܪܘܟ ܘܒܐܡܪܚ ܠܗ، ܙܘܥܐ ܗܡܫܐ ܗܘܝܐ ܝܠܗ ܚܕ ܣܗܡܐ ܡܢ ܫܠܡܐ، ܚܕ ܣܗܡܐ ܡܢ ܫܪܝܬܐ، ܠܐ ܡܢ ܩܛܪܐ. ܐܗܐ ܐܝܩܪܐ ܐܝܬܠܢ ܒܝܗ. ܐܘܦ ܗܕܝܐ ܗܙܪ ܝܘܚ ܐܚܢܢ ܘܗܕܝܪܐ ܝܘܚ ܩܕ ܗܡܫܐ ܐܝܟ ܙܘܥܝܐ ܘܐܝܟ ܙܘܥܐ ܗܘܚ ܚܕ ܣܗܡܐ ܡܢ ܫܪܝܬܐ، ܡܢ ܣܗܡܐ ܡܢ ܫܠܡܐ، ܗܝܟ ܠܐ ܗܘܚ ܣܗܡܐ ܡܢ ܩܛܪܐ. ܐܢ ܒܘܬ ܕܐܢܝ ܦܪ̈ܨܘܦܐ ܕܗܘܡܙܡ ܠܟܝ ܕܝܢܐ ܦܠܝܛܐ، ܠܐ ܝܕܥܢ ܟܡܐ ܝܘܬ، ܐܝܬܠܟܝ ܚܕܝܬܐ ܝܘܬ ܡܢ ܡܢܝܢܐ. ܚܕ ܡܢܝܗܝ ܠܐ ܝܠܗ ܡܢܝܢܐ، ܟܡܐ ܝܠܗ. ܐܝܢܐ ܬܪ̈ܥܢܐ ܕܙܘܥܐ ܝܢܐ ܦܬܝܚܐ ܩܐ ܕܗܘ ܕܝܠܗ ܦܠܝܛܐ ܘܩܐ ܕܗܘ ܕܒܥܐ ܥܒܪ. ܐܝܢܐ ܓܘ ܙܘܥܐ ܐܝܬܢ ܩܢܘܢ̈ܐ، ܐܢ ܩܢܘܢ̈ܐ ܓܪܓ ܦܝܫܝ ܡܝܘܩܪܐ. ܙܘܥܐ ܠܐ ܝܠܗ ܚܕ ܫܘܬܐܣܐ ܕܐܚܘܬܐ، ܝܢ ܚܕ ܫܘܬܦܘܬܐ. ܙܘܥܐ ܝܠܗ ܚܕ ܓܘܫܡܐ، ܚܕ ܛܘܟܣܐ ܦܘܠܝܛܝܩܝܐ، ܐܝܬ ܠܗ ܪܙܐ ܘܪܙܐ ܕܓܢܗ. ܗܘ ܕܩܒܠ ܠܗܘܢ ܪܙܐ ܘܪܙܐ ܕܙܘܥܐ، ܬܪ̈ܥܢܐ ܕܙܘܥܐ ܗܡܫܐ ܝܢܐ ܦܬܝܚܐ ܩܐ ܕܝܗ. ܗܘ ܕܠܐ ܝܠܗ ܒܚܙܝܐ ܓܢܗ ܒܠܚܡܐ ܝܠܗ ܐܠܗ ܐܗܐ ܠܒܝܫܬܐ ܕܙܘܥܐ ܓܘ ܐܕܝܘܡ ܝܘܡܐ، ܐܚܢܢ ܠܐ ܡܨܚ ܕܒܩܚ ܠܗ ܒܚܝܠܐ. ܡܢ ܣܒܒ ܓܘ ܙܘܥܐ ܠܝܬܢ ܚܕ ܥܒܪ ܒܚܝܠܐ ܘܠܝܬܢ ܚܕ ܦܐܫ ܦܘܠܛܐ ܒܚܝܠܐ، ܐܠܐ ܒܩܢܘܢ̈ܐ، ܒܪܙܝܐ ܕܓܢܗ ܐܝܟ ܦܪܨܘܦܐ. ܚܕ ܡܢܕܝ ܐܚܪܢܐ ܐܢܐ ܐܡܝܪܘܢ ܒܐܡܪܢܗ ܚܕܐ ܓܗܐ ܐܚܪܬܐ. ܐܝܟ ܙܘܥܐ، ܓܘ ܒܢܘܢ̈ܐ ܕܐܘܡܬܢ ܗܩܘܬܐ ܟܡܝܠ ܐܝܬܠܗܘܢ، ܚܘܫܒܢܐ ܥܒܕܝ ܡܢ ܙܘܥܐ ܠܟܠܝܬܐ ܦܘܠܝܛܝܩܝܐ، ܠܫܒܝܠܐ، ܠܦܘܠܚܢܐ، ܠܩܘܠܐ ܕܝܗܒܠ ܠܗܘܢ ܙܘܥܐ ܠܐ ܦܠܛ ܒܝܗ. ܟܠ ܒܢܘܢ̈ܐ ܕܐܘܡܬܢ ܐܝܬܠܗܘܢ ܗܩܘܬܐ ܚܘܫܒܢܐ ܥܒܕܝ ܡܢ ܙܘܥܐ ܠܕܐܢܝ ܡܠܘܐ̈ܐ. ܐܝܢܐ ܐܝܓܗ ܕܝܠܗ ܡܠܘܐܐ ܛܘܟܣܝܐ ܐܝܬ ܠܗ ܐܣܘܪܐ ܓܘ ܒܝܬܐ ܕܙܘܥܐ، ܐܢܐ ܚܫܒܢ ܐܘܦ ܚܕ ܠܝܬ ܠܗ ܗܩܘܬܐ ܚܘܫܒܢܐ ܥܒܕ ܡܢ ܙܘܥܐ. ܙܘܥܐ ܝܠܗ ܚܕ ܓܘܫܡܐ ܦܘܠܝܛܝܩܝܐ ܐܝܬ ܠܗ ܬܫܥܝܬܐ ܪܘܝܚܬܐ ܡܢ ܕܘܪܪܐ ܘܦܘܠܚܢܐ، ܗܘ ܝܕܥ ܕܐܟܝ ܡܪܝܙ ܠܗ ܒܝܬܐ ܕܝܗ. ܕܐܟܝ ܡܪܝܙ ܠܗ ܒܝܬܐ ܓܘܝܐ ܩܕ ܗܘܐ ܚܝܠܢܐ، ܠܐ ܗܘܐ ܙܒܘܢ، ܫܘܪܐ ܕܝܗ ܗܘܐ ܩܘܝܐ، ܠܐ ܝܗܒܠ ܦܣܣܐ ܩܕ ܗܘܐ ܫܘܪܐ ܐܠܬܚ ܩܕ ܐܢܫ̈ܐ ممكن ܠܐ ܒܥܝܢ̈ܐ ܡܦܠܚܝ ܠܗ ܙܘܥܐ ܒܐܘܪ̈ܚܬܐ ܠܐ ܒܣܝܡ̈ܐ. ܚܫܒܘܢܝܐ ܥܒܘܕܘܢ ܡܢܢ، ܐܝܟ ܙܘܥܝ̈ܐ، ܐܝܟ ܙܘܥܐ، ܠܟܠܝܬܢ ܐܘܡܬܢܝ̈ܐ، ܠܫܒܝܠܢ ܦܘܠܝܛܝܩܝܐ، ܠܩܘܠܐ ܕܝܘܚ ܠܐ ܝܘܚ ܦܠܝܛܐ ܒܝܗ. ܠܕܐܢܝ ܚܫܒܘܢܝܐ ܥܒܘܕܘܢ ܡܢܢ، ܗܩܘܬܐ ܐܝܬܠܘܟܘܢ كامل ܡܢ ܣܒܒ ܐܚܢܢ ܒܦܠܚܚ ܩܐ ܕܐܗܐ ܐܘܡܬܐ. ܐܝܢܐ ܐܝܓܗ ܕܡܠܘܐܐ ܝܠܗ ܡܠܘܐܐ ܛܘܟܣܝܐ ܐܝܬ ܠܗ ܐܣܘܪܐ ܒܩܢܘܢ̈ܐ ܘܪ̈ܙܐ ܘܪ̈ܙܐ ܓܘ ܒܝܬܐ ܕܙܘܥܐ، ܚܫܒܢ ܐܗܐ ܝܠܗ ܘܠܝܬܐ ܕܝܢ، ܐܚܢܝ ܝܕܥܚ ܕܐܟܝ ܩܪܩܙܚ ܠܗ ܒܝܬܢ، ܕܐܟܝ ܡܪܝܙܚ ܠܗ. ܒܣܝܡܐ ܪܒܐ. ܪܒܝ ܢܝܢܐ. ܗܘܝܬ ܒܣܝܡܬܐ ܪܒܐ. ܒܘܩܪܟ ܩܕܡܝܐ ܝܗܘܐ ܩܕ ܐܢܐ ܦܠܝܫܐ ܡܢ ܙܘܥܐ، ܦܠܝܛܐ ܡܢ ܙܘܥܐ، ܠܝܬ ܗܕܟܐ ܡܢܕܝ ܗܘܝܐ. ܐܢܐ ܝܢ ܗܘܐ ܓܘ ܚܘܝܕܐ ܕܝܠܘܦ̈ܐ ܘܚܒܪ̈ܢܢ ܚܝܢ̈ܐ ܕܐܢܫ̈ܐ ܟܪܟܘܟ ܝܕܥܝ ܩܕ حتى ܩܕܡ ܢܦܠܬܐ ܕܨܕܡ ܚܣܝܢ ܝܘܚ ܗܘܐ ܚܕ group ܪܒܐ ܓܘܪܐ ܡܢ ܝܠܘܦ̈ܐ، ܟܐ ܡܟܪܙܚ ܗܘܐ، ܟܐ ܡܠܦܚ ܗܘܐ ܝܘܠܦܢܐ ܐܘܡܬܢܝܐ. ܚܪܬܐ ܒܬܪ 2003، ܗܘܝܐ ܝܠܗ ܫܘܚܠܦܐ ܘܥܒܪܚ ܓܘ ܕܐܢܝ ܫܘܬܐܣ̈ܐ، ܥܒܪܚ ܓܘ ܚܘܝܕܐ ܕܝܠܘܦ̈ܐ، ܐܢܐ ܗܘܝܢ ܡܫܬܐܠܢܐ ܕܚܘܝܕܐ ܕܝܠܘܦ̈ܐ، ܦܥܘܬ ܟܪܟܘܟ. ܩܝܘܡܐ ܝܠܗ ܩܕ ܒܐܬܝܐ ܝܠܗ ܚܘܝܕܐ ܕܝܠܘܦ̈ܐ ܠܚܕ ܡܫܩܠܐ ܫܚܠܘܦܐ ܫܡܗ. ܫܚܠܘܦܐ ܫܡܐ ܕܚܘܝܕܐ ܕܝܠܘܦ̈ܐ. ܐܚܢܢ ܕܘܙܘܬܐ ܟܠ ܥܡܐ ܕܚܒܪ̈ܘܬܢ ܓܕ ܝܗܘܐ ܓܘ ܟܪܟܘܟ ܟܠܢ ܟܠܝ ܠܢ ܕܪܩܘܒܠ ܕܫܚܠܦܬܐ ܕܫܡܐ ܕܚܘܝܕܐ ܕܝܠܘܦ̈ܐ، ܡܢܗ ܡܢܗ ܕܪܩܘܒܠ ܕܫܚܠܦܬܐ ܕܫܡܐ ܕܐܘܡܬܢ ܝܥܢܝ. ܠܐ ܚܙܝܘ ܚܕ ܓܠܛܐ ܝܗܘܐ ܐܝ ܥܕܢܐ، ܒܠܟܐ ܐܢ ܥܒܕܚ ܠܗ ܚܕܐ ܓܗܐ ܐܚܪܬܐ ܕܥܪܚ نفس الموقف ܕܟܠܚ نفس الܟܠܝܬܐ حقيقة ܝܥܢܝ. ܠܐ ܝܗܘܐ ܓܠܛܐ، ܗܕܟܐ ܝܗܘܐ ܚܙܝܬܢ، ܐܘܐ ܝܗܘܐ ܝܘܠܦܢܢ ܗܕܟܐ. ܐܝܢܐ ܚܝܘܬܐ ܗܘܠܗ ܒܓܘܓܐ، ܘܫܘܚܠܦܐ ܗܘܢ ܗܘܝܐ، ܘܡܝܙܠܬܐ ܗܘܠܗ ܒܪ ܚܛܐ، ܘܐܡܘܬ̈ܐ ܠܐ ܝܢܐ ܒܣܦܪܐ ܐܠܢ ܩܕ ܐܚܢܢ ܥܒܕܚ reply time ܚܕܐ ܓܗܐ ܐܚܪܬܐ ܩܕ ܚܙܚ ܝܢ ܡܨܚ ܟܠܚ ܩܡ ܕܗܘ ܫܘܚܠܦܐ ܕܗܘܐ ܠܗ ܝܢ ܠܐ. ܐܢܐ ܝܕܥܝ ܚܒܪ̈ܘܬܢ ܝܢ ܗܘܐ ܓܘ ܙܘܥܐ ܘܩܘܪܒܐ ܡܢ ܙܘܥܐ، ܓܘ ܬܚܡܢܝܬ̈ܐ ܩܘܪܒܐ ܡܢ ܦܩܘܕܘܬܐ، ܐܝܢܐ ܠܐ ܝܢ ܗܘܐ ܪܗܬ. ܐܢܐ ܝܘܢ engineer، ܬܪܝ certificate engineer ܐܝܬ ܠܝ، ܦܠܚܢܐ ܝܢ ܗܘܐ، ܐܝܢܐ ܗܝܟ ܓܗܐ ܓܕ ܕܥܪܢ ܗܘܐ ܒܝܬܐ ܡܬܢ ܗܘܐ ܠܗ ܪܫܝ ܠܒܪܫܬܐ، ܠܐ ܗܘܢ ܗܘܐ ܪܗܬ، ܣܒܒ ܪܓܫܢ ܩܕ ܗܘ ܣܗܡܐ ܝܢ ܗܘ ܘܠܝܬܐ ܐܝܟ ܒܪܘܢܐ ܕܐܘܡܬܐ ܩܐ ܐܘܡܬܝ ܠܐ ܝܢ ܗܘܐ ܗܕܘ. ܪܒܐ ܝܢ ܗܘܐ ܒܚܫܐ. ܕܘܙܘܬܐ ܝܕܥܝ ܐܢܫ̈ܐ ܕܒܝܬܐ ܘܝܕܥܝ ܚܒܪ̈ܢܐ ܩܕ ܟܡܐ ܝܘܚ ܗܘܐ ܙܚܡܬ. ܪܓܫܚ ܩܕ ܠܐ، ܓܪܓ ܥܒܕܚ ܠܗ ܘܠܝܬܢ. ܗܠܒܬ ܐܢ ܗܘܝܐ ܗܘܐ ܒܐܝܕܢ ܩܕ ܬܓܒܪܚ ܗܘܐ ܠܗ ܒܕܗܘ ܦܨܠܐ ܕܐܚܢܢ ܒܥܝܚ ܠܗ ܐܘܡܬܢ، ܒܣܩܠܚ ܗܘܐ ܠܗ ܒܠܟܐ ܪܒܐ ܒܘܫ ܣܘܕܢܬܐ ܕܐܟܝ ܕܝܗܘܐ ܒܚܝܠܘܟܘܢ ܘܒܠܟܐ ܒܘܫ ܣܘܕܢܬܐ ܡܢ ܗܕܟ. ܐܚܟܝ ܒܝܕܥܝܐ ܩܕ ܕܫܡܢ ܓܪܘܒܐ ܝܠܗ ܡܢ ܟܠ ܓܘܬܐ ܥܒܪ ܘܕܪܐ ܫܘܚܠܦܐ ܓܘ ܐܘܡܬܐ، ܒܥܝ ܫܡܛ ܠܗ. ܟܡܐ ܝܘܚ ܡܨܝܐ ܚܡܚ ܠܗ ܠܐ ܝܘܢ ܝܕܥܝܐ، ܒܠܟܐ ܕܠܐ ܝܘܚ ܡܨܝܐ ܚܡܚ ܠܗ ܟܠܗ، ܐܝܢܐ ܚܕ ܗܕܟܐ ܝܠܗ ܡܨܝܬܢ. ܒܝܕܥܝܐ ܩܕ ܕܫܡܢܢ ܒܘܫ ܚܝܠܐ ܐܝܬ ܠܗ ܡܢܢ، ܒܘܫ ܙܘܙ̈ܐ ܐܝܬ ܠܗ ܡܢܢ، ܒܘܫ ܐܫܟܪ̈ܘܬܐ ܐܝܬ ܠܗ ܡܢܢ، ܐܚܢܢ ܠܝܬ ܠܢ ܟܠ ܐܢܝ ܡܢܕܝܢ̈ܐ، ܐܚܟܝ ܐܝܬ ܠܢ ܚܕ ܡܢܕܝ ܝܠܗ ܚܘܒܢ ܩܐ ܐܘܡܬܢ، ܚܘܒܐ ܘܐܝܩܪܐ ܩܐ ܐܘܡܬܢ. ܗܝܓܗ ܐܢ ܠܝܬ ܡܚܘܒܐ ܩܕ ܐܢܐ ܐܕܘܢ ܐܕܝܘܡ ܝܘܡܐ ܓܘ ܕܗܝ ܦܘܠܚܢܐ ܐܘܡܬܢܝܐ، ܠܐ، ܐܢܐ ܐܡܪܢ ܚܕ ܒܪܘܢܐ ܕܐܘܡܬܢ ܐܢܐ، ܪܓܫܢ ܐܝܬܢ ܚܕ ܣܗܡܐ ܐܠܝ ܐܝܟ ܒܪܘܢܐ ܕܐܘܡܬܐ ܓܪܓ ܥܒܕܢ ܠܗ ܘܠܝܬܝ، ܕܥܒܕܢ ܠܗ ܕܐܟܝ ܚܝܠܝ ܗܘܝ ܪܙܝ، ܚܪܬܐ ܒܝܗܒܢ ܦܪܣܬ ܩܐ ܚܕ ܐܚܪܢܐ ܐܬܐ ܡܟܡܠ. ܐܝܟ ܦܘܠܚܢܐ ܕܐܘܡܬܐ، ܣܒܒ ܦܘܠܚܢܐ ܐܘܡܬܢܝܐ ܝܠܗ ܘܠܝܬܐ ܕܟܠ ܒܢܘܢ̈ܐ ܕܐܘܡܬܐ. ܒܘܩܪܟ ܕܬܪܝ ܝܗܘܐ ܒܣ ܚܙܡܝܬܝ ܪܚܛܐ ܓܘ انتخابات ܒܕܗܘ ܦܨܠܐ، ܡܢܕܟܪܚ ܩܕ ܡܢ ܒܣܪܝ ܘܕܡܝ، ܐܢܐ ܒܐܡܪܢ ܩܬܟ ܩܕ ܟܠ ܐܘܡܬܝ ܝܠܗ ܡܢ ܒܣܪܝ ܘܕܡܝ. ܟܠ ܐܘܡܬܢ ܝܠܗ ܡܢ ܒܣܪܝ ܘܕܡܝ. ܐܘܡܬܢܝܘܬܐ ܠܐ ܩܡ ܡܠܦܐ ܠܢ، ܝܥܢܝ ܡܘܠܦܬܢ ܝܠܗ ܦܚܠܬܐ ܩܕ ܠܝܬܢ ܐܘܐ ܚܙܡܝ ܝܠܗ ܘܐܘܐ ܝܡܝ ܝܠܗ ܘܐܘܐ ܒܒܝ ܝܠܗ ܘܐܘܐ ܐܚܘܢܝ، ܠܝܬ ܗܕܟܐ ܡܢܕܝ. ܐܘܡܬܢܝܘܬܐ ܡܘܠܡܬܢ ܝܠܗ ܩܕ ܐܘܐ ܝܠܗ ܒܪܘܢܐ ܕܐܘܡܬܝ. ܓܪܓ ܦܠܚܢ ܐܝܟ ܒܢܘܢ̈ܐ ܕܚܕ ܒܝܬܐ ܩܐ ܕܐܘܐ. ܟܠܢ ܒܢܘܢ̈ܐ ܕܐܘܡܬܢ ܝܘܚ ܒܢܘܢ̈ܐ ܕܚܕ ܒܝܬܐ، ܗܕܟ ܝܘܚ ܗܫܝܪ ܩܕ ܗܘܚ ܗܙܪ ܥܒܕܚ دفاع ܠܗܩܘܝܬ̈ܐ ܕܐܘܡܬܢ، ܚܡܚ ܠܗܘܢ ܐܢ ܗܩܘܝܬ̈ܐ ܕܐܘܡܬܢ. ܗܝܓܗ ܒܠܟܐ ܕܚܕ ܥܕܢܐ ܚܙܚ ܚܙܝܬܐ ܐܚܪܬܐ ܒܚܕ ܦܨܠܐ ܐܚܪܢܐ، ܬܟܠܬ ܚܙܝ ܗܘܐ ܠܗ ܒܚܕ ܦܨܠܐ ܐܚܪܢܐ، ܝܥܢܝ ܬܟܠܬ ܫܚܠܦ ܗܘܐ ܠܗ ܬܚܡܢܬܗ. ܒܠܟܐ ܕܚܕܟܡܐ ܐܢܫ̈ܐ ܦܝܫܝ ܥܘܠܕܝܐ ܒܚܕܟܡܐ ܬܚܡܢܝܬ̈ܐ ܦܪ̈ܝܫܐ، ܒܣ ܐܢܝ ܒܚܙܝܬܝ ܝܠܗ ܕܘܙ ܩܐ ܕܝܗ. ܒܚܫܒܢ ܚܝܘܬܐ ܘܓܘܪܒܐ ܕܒܪܢܫܐ ܡܕܥܝܐ ܩܐ ܒܪܢܫܐ ܐܝܟܐ ܝܠܗ ܓܠܛܐ، ܐܝܟܐ ܝܠܗ ܕܘܙ. ܒܗܝܒܝ ܩܐ ܟܠܗ ܒܢܘܢ̈ܐ ܕܐܘܡܬܐ ܩܕ ܚܙܝ ܘܒܝܕܥܝ ܐܝܟܐ ܝܠܗ ܕܘܙ. ܐܝܬܠܢ ܚܕܐ ܩܪܝܬܐ ܐܚܪܬܐ، ܦܩܕܘܢ، ܥܠ ܬܠܝܦܘܢ ܝܬܘܢ؟ ܫܠܡܐ ܥܠܝܟܘܢ. ܦܩܕܘܢ. ܗܠܘ، ܩܠܬ ܠܝ؟ ܗܐ، ܦܩܕ. ܫܠܡܐ ܥܠܝܟܘܢ ܡܝܩܪܐ ܙܝܥܐ، ܡܝܩܪܐ ܢܝܢܘܣ، ܘܒܫܝܢܐ ܐܬܝܢ ܐܪܚܢ ܓܢܒܪܐ ܡܢ ܐܬܪܢ. ܡܝܩܪܐ ܢܝܢܐ، ܡܝܩܪܐ ܓܘܢܝ، ܒܫܝܢܐ ܐܬܝܐ. ܒܫܝܢܐ ܓܢܘܟ. ܒܘܩܪܝ ܝܠܗ، ܩܡ ܟܡܐ ܝܘܡܢ̈ܐ ܢܝܢܘܣ ܡܘܚܙܐ ܗܘܐ ܠܗ ܚܕ ܦܝܠܡܐ ܒܘܬ ܡܕܪܫܬܐ ܕܒܢܝ̈ ܐܘܡܬܢ ܕܝܢܐ ܒܩܪܝܐ ܓܘ ܡܕܪܣܐ ܬܡܐ ܓܘ ܐܬܪܐ ܓܘ ܓܪܒܝܐ. ܒܨܘܪܝܬܐ ܡܚܙܘܝܐ ܝܗܘܐ. ܡܚܙܘܝܐ ܒܨܘܪܝܬܐ ܒܘܬ ܫܚܝܢܘܬܐ، air conditions ܘbuses ܘܡܐܟܘܠܝܬ̈ܐ ܘܡܢܕܝܢ̈ܐ. ܒܘܩܪܝ ܝܠܗ ܠܐܟܐ. ܠܐ ܝܠܗ exactly ܩܐ ܙܘܥܐ، ܐܝܢܐ ܝܠܗ ܩܐ ܗܕܡ̈ܐ ܕܓܘ ܦܪܠܡܢ ܕKRG. ܡܘܕܝ ܘܓܒܘܬܐ ܒܫܩܠܐ ܝܬܘܢ ܩܕ ܐܢܐ ܡܕܪܫܝܬ̈ܐ ܕܝܢ ܩܕ ܗܘܝ equal opportunity، ܡܐܟ ܕܝܢܐ ܡܕܪܣܐ ܕܩܘܪܕܝܐ ܬܡܐ؟ ܐܢܝ ܟܠܗ ܐܝܬܠܗܘܢ ܡܫܚܢܬܐ ܘܐܝܬܠܗܘܢ air conditions ܘܐܝܬܠܗܘܢ buses. ܡܘܕܝ ܝܬܘܢ ܥܒܕܐ ܩܐ ܒܢܝ̈ ܐܘܡܬܢ ܩܐ ܡܕܪܫܝܬ̈ܐ ܗܘܝ ܠܗܘܢ ܐܘܦ ܐܢܝ buses ܘܫܚܝܢܘܬܐ ܘair conditions، ܡܐܟ ܕܝܢܐ ܟܠܗ طلاب ܬܡܐ ܕܝܢܐ ܒܩܪܝܐ، ܕܠܐ تفاوت؟ ܒܚܫܒܢ، ܙܘܥܐ، ܦܚܠܬܐ، ܒܚܫܒܢ ܬܚܡܢܬܐ ܡܛܝܠܗ. KRG ܠܝܬ ܡܨܝܐ ܥܒܕܐ ܚܕ ܡܢܕܝ. ܩܪܝܢܐ، ܦܚܠܬܐ ܐܢ ܙܚܡܬ ܠܗ، ܐܝܬܢ ܪܒܐ ܩܪܝܬܐ، ܒܚܫܒܢ ܬܚܡܢܬܐ ܡܛܝܠܗ، ܐܢ ܝܗܒܚ ܦܣܣܐ ܝܢ ܦܪܣܐ ܩܐ ܐܚܪ̈ܢܐ، ܟܠ ܚܕ ܒܩܪ ܚܕ ܒܘܩܪܐ، ܝܥܢܝ ܛܠܒܚ ܦܚܠܬܐ ܠܕܐܗܐ ܡܢܕܝ، ܒܣܒܒ ܠܐ ܝܢܐ ܪܒܐ ܝܢܐ ܕܘܢܐ ܡܛܘܝܐ. ܦܚܠܬܐ، ܦܚܠܬܐ ܪܒܐ ܥܙܝܙܐ. That's okay. ܒܣܝܡܐ ܪܒܐ، ܒܣܝܡܐ. ܪܒܝ ܓܘܢܝ. ܗܡܙܡ ܒܘܬ أقسام داخلية. ܒܣܝܡܐ ܪܒܐ ܥܙܝܙܝ، ܓܢܘܟ ܒܣܡܐ ܠܕܐܗܐ ܒܘܩܪܐ ܘܚܝܬ ܩܐ ܩܒܠܬܘܟ ܒܫܝܢܐ ܩܐ ܕܝܢ ܐܝܩܪܐ ܕܡܘܬܒܠܘܟ. ܕܘܙܘܬܐ ܒܐܡܪܢ، ܐܢܐ ܬܪܝ ܫܢ̈ܐ ܐܚܢܢ ܐܝܬܠܢ ܚܕܐ ܥܣܩܘܬܐ، ܚܕܐ ܥܣܩܘܬܐ ܐܝܬܠܢ ܐܚܢܢ ܐܢܐ ܬܪܝ ܫܢ̈ܐ ܓܘ ܡܠܘܐܐ ܕܡܕܪܫܝܬ̈ܐ ܕܝܢ. ܦܪܝܫܐܝܬ ܓܘ ܡܠܘܐܐ ܕܡܡܛܝܬܐ ܕܝܠܘܦ̈ܐ ܠܡܕܪܫܝܬ̈ܐ. ܐܚܢܢ ܝܘܚ ܒܘܪܒܙܐ ܓܘ ܚܕܐ ܡܕܝܢܬܐ ܓܘܪܬܐ، ܐܢܢܩܝܬܐ ܝܠܗ ܩܕ ܐܢܝ ܝܠܘܦ̈ܐ ܐܙܠܝ ܝܘܡܐܝܬ ܠܡܕܪܫܬܐ ܘܕܥܪܝ ܚܕܐ ܓܗܐ ܐܚܪܬܐ ܠܒܝܬܐ. ܠܐܟܐ ܐܢܐ ܬܪܝ ܫܢ̈ܐ ܫܘܠܛܢܐ ܕܐܩܠܝܡܐ ܘܦܪܝܫܐܝܬ ܘܙܝܪܘܬ ܬܪܒܝܬܐ ܠܐ ܝܠܗ ܦܪܝܬܐ ܚܕ ܣܢܕ ܩܐ ܢܒܘܠܐ ܝܠܘܦ̈ܐ ܠܡܕܪܫܝܬ̈ܐ ܕܝܗ، ܘܝܠܗ ܐܠܦܝ̈ܐ ܕܝܠܘܦ̈ܐ، ܠܐ ܝܠܗ ܚܕ ܘܬܪܝ ܝܢ 100 ܝܢ 200، ܩܕ ܦܐܫ ܚܕ ܡܠܘܐܐ ܟܠܗ ܡܨܚ ܡܪܝܙܚ ܠܗ ܒܝܢܬܢ، ܠܐ ܗܘܚ ܣܢܝܩܐ ܠܫܘܠܛܢܐ. ܝܠܗ ܩܕܡܝܬܐ ܘܠܝܬܐ ܕܫܘܠܛܢܐ ܘܦܪܝܫܐܝܬ ܘܙܝܪܘܬ ܬܪܒܝܬܐ ܓܘ ܐܩܠܝܡܐ. ܡܢ ܣܒܒ ܡܕܪܫܝܬ̈ܐ ܕܝܢ ܝܠܗ ܡܕܪܫܝܬ̈ܐ ܪ̈ܘܫܡܝܐ، ܚܕ ܣܗܡܐ ܡܢ ܡܕܪܫܝܬ̈ܐ ܓܘܢܝ̈ܐ ܬܡܐ. ܬܓܒܪܬܝܗܝ ܘܡܪܝܙܬܝܗܝ ܝܠܗ ܠܩܕܠܐ ܕܝܗܝ. ܐܝܟ ܕܥܒܕܐ ܝܢܐ ܩܐ ܟܠܗ ܓܪܓ ܐܘܦ ܩܐ ܕܝܢ ܗܘܝ. ܐܢܐ ܬܪܝ ܫܢ̈ܐ ܣܝܥܬܐ ܕܥܘܕܪܢܐ ܒܦܪܥܐ ܝܠܗ ܙܘܙ̈ܐ ܕܫܢܝܬܐ ܕܝܠܘܦ̈ܐ ܢܒܠܬܝܗܝ ܠܡܕܪܫܝܬ̈ܐ ܘܡܕܝܪܬܝܗܝ. ܫܢܬܐܝܬ ܒܬܩܪܐ ܝܠܗ ܩܐ ܣܝܥܬܐ ܕܥܘܕܪܢܐ ܩܘܪܒܐ ܕ350 ܐܠܦ̈ܐ ܕܘܠܪ̈ܐ. ܩܡ ܚܕ 10 ܝܘܡܢ̈ܐ ܝܢ ܒܙܘܕܐ، ܐܝܬ ܗܘܐ ܠܢ ܚܕ ܬܦܩܬܐ ܡܢ، ܚܕ ܡܬܚܐ ܚܕܟܡܐ ܒܘܫ ܙܘܕܐ، ܐܝܬ ܗܘܐ ܠܢ ܬܦܩܬܐ ܡܢ ܡܝܩܪܐ ܘܙܝܪ ܬܪܒܝܬܐ. ܐܗܐ ܡܠܘܐܐ ܕܪܫ ܠܢ ܡܢܗ ܕܝܗ، ܐܝܟ ܗܕܡ̈ܐ ܕܦܪܠܡܢ، ܐܢܐ ܘܡܝܩܪܬܐ ܠܝܢܐ، ܕܝܠܗ ܡܢܝ ܓܘ ܦܪܠܡܢ ܡܢ ܣܕܪܐ ܕܪܦܝܕܝܢ. ܡܘܕܥ ܠܢ ܩܐ ܕܝܗ ܩܕ ܐܗܐ ܡܢܕܝ ܠܐ ܒܘܫ ܝܠܗ ܩܒܝܠܐ، ܐܚܢܢ ܥܒܕܚ ܚܕ ܦܣܘܥܬܐ ܐܝܟ ܗܕܡ̈ܐ ܕܙܘܥܐ، ܘܡܢܗ ܕܐܒܗ̈ܬܐ ܕܝܠܘܦ̈ܐ، ܡܚܙܝܚ ܚܕ ܟܠܝܬܐ ܠܐ ܒܣܡܬܐ ܕܪܩܘܒܠ ܕܐܗܐ ܥܒܕܐ ܕܝܬܘܢ ܒܥܒܕܐ. ܩܘܠܐ ܝܗܒܠܗ ܓܘ ܕܐܗܐ ܡܬܚܐ ܟܪܝܐ إنه ܐܢܐ ܡܢܕܝܢ̈ܐ ܟܠܗ ܣܢܝܩܘܝܬ̈ܐ ܝܢ ܒܨܘܪ̈ܘܬܐ ܩܕ ܦܝܫܝ ܬܘܓܒܪܐ ܘܡܘܪܝܙܐ، ܦܪܝܫܐܝܬ ܦܪܥܬܐ ܕܙܘܙ̈ܐ ܕܫܢܬܐ ܕܥܒܪܐ، ܕܝܠܗ ܩܘܪܒܐ ܕ350 ܐܠܦ̈ܐ ܕܘܠܪ̈ܐ، ܘܙܘܙ̈ܐ ܕܐܗܐ ܫܢܬܐ. ܐܚܢܢ ܕܘܚ ܓܘ ܚܘܬܡܐ ܝܢ ܫܘܠܡܐ ܕܐܩܡܐ ܕܩܪܝܢܐ ܕܐܗܐ ܫܢܬܐ، ܐܝܢܐ ܗܠ ܗܕܝܐ ܣܝܥܬܐ ܕܥܘܕܪܢܐ ܟܠܗ ܠܩܕܠܗ ܗܘܝܬܐ ܝܠܗ ܢܒܠܬܐ ܕܝܠܕ̈ܐ ܠܡܕܪܫܝܬ̈ܐ ܘܡܕܪܬܐ ܕܝܗ. ܗܓܬ ܒܕܒܩܐ ܝܢܐ إنه ܐܚܢܢ ܗܠ ܠܐ ܝܘܚ ܫܩܝܠܐ ܙܘܙ̈ܐ ܡܢ ܚܘܟܡܐ ܕܥܝܪܩ، ܡܢ ܐܬܪܐ ܓܘܢܐܝܬ ܝܢ ܡܢ ܒܓܕܕ، ܡܢ ܣܒܒ ܐܝܬܠܢ ܚܕ ܩܛܪܐ ܒܝܢܬܢ ܡܠܘܐܐ ܕbudget ܕܐܬܪܐ، ميزانية ܕܐܬܪܐ. ܐܡܪܐ ܝܠܗ ܩܐ ܕܝܢ ܒܐܢܐ ܝܘܡܢ̈ܐ ܒܫܪܝܐ، ܘܐܢܐ ܨܟ ܥܒܝܕܢ ܟܬܝܒܢ ܩܐ ܒܢܟܐ ܩܕ ܐܢܐ ܙܘܙ̈ܐ ܟܠܗ ܦܝܫܝ ܦܪܝܥܐ. ܒܣܦܪܐ ܝܘܚ ܐܚܢܢ ܠܕܐܗܐ ܚܒܪܐ، ܠܕܐܗܐ ܩܘܠܐ ܩܕ ܫܩܠ ܫܘܦܐ. ܐܢ ܠܐ ܐܚܢܢ ܗܠܒܬ ܬܗܘܐ ܠܢ ܟܠܝܬܐ ܕܪܩܘܒܠ ܘܪܒܐ ܩܫܝܬܐ. ܡܢ ܣܒܒ ܒܪܓܫܚ إنه ܐܝܬܢ ܚܕ ܥܒܕܐ ܠܐ ܒܣܝܡܐ ܒܩܝܬܐ ܝܠܗ ܠܐܝܩܪܐ ܕܝܠܘܦ̈ܐ ܕܝܢ، ܠܡܕܪ̈ܫܝܬܐ ܕܝܢ ܘܠܝܘܠܦܢܐ ܒܠܫܢܐ ܕܝܡܐ. ܗܠܒܬ ܠܐ ܩܒܠܚ ܠܗ ܐܝܐ، ܗܘܐ ܠܘܟܘܢ ܒܒܪܘܬܐ ܘܩܘܠܐ ܒܝܗܒܚ ܩܕ ܐܗܐ ܩܛܪܐ ܒܫܪܚ ܠܗ ܩܘܪܒܐ ܕܐܢܐ. ܐܢ ܠܐ ܦܐܫ ܫܪܝܐ ܐܚܢܝ ܟܠܝܬܐ ܐܝܬܠܢ ܘܟܠܝܬܐ ܕܝܢ ܒܬ ܗܘܝܐ ܩܫܝܬܐ. ܒܣ ܝܐ. ܐܝܬܠܢ ܩܪܝܬܐ ܦܩܕܘܢ. ܫܠܡܐ ܥܠܘܟܘܢ. ܪܒܐ ܫܝܢܐ. ܠܐ ܫܪܫܝܬܘܢ، ܪܒܐ ܐܝܬܠܢ ܫܘܗܪܐ ܒܝܘܟܘܢ ܠܘܝܢ ܥܙܝܙ̈ܐ ܒܢܘܢ̈ܐ ܕܣܗܕܢ، ܩܕ ܐܬܝܢܐ ܠܐܟܐ ܣܓܒܪܝ ܠܢ ܘܡܝܬܝ ܠܢ ܚܕ example ܚܝܐ ܡܢ ܕܡܐ ܕܣܗܕܢ. ܠܐܟܐ ܪܒܐ ܐܝܬܠܢ ܫܘܗܪܐ ܒܝܘܟܘܢ، ܒܫܝܢܐ ܕܝܬܘܢ. ܘܐܢܐ ܕܐ ܚܕ ܒܘܩܪܐ ܐܝܬܠܝ، ܩܕ ܐܝܬܠܢ ܪܒܐ ܐܝܩܪܐ ܩܐ ܕܝܘܟܘܢ ܐܬܝܬܘܢ ܠܐܟܐ ܡܕܥܝܬܘܢ ܠܢ. ܘܒܚܙܝܐ ܝܘܢ ܐܚܟܝ ܡܢ ܓܒܐ ܕܙܘܥܐ ܝܠܗ ܩܕ ܠܐܟܐ ܒܐܬܝܐ ܝܢܐ ܩܐ ܕܝܢ ܡܕܘܥܐ ܝܢܐ ܡܘܕܝ ܫܘܠܢ̈ܐ ܫܦܝܪ̈ܐ ܒܥܒܕܐ ܝܢܐ ܩܐ ܒܢܝ̈ ܐܘܡܬܐ ܕܝܢ، ܩܕ ܩܐ ܕܝܢ ܕܐ ܠܒܢ ܒܫܚܢܐ ܝܠܗ ܒܥܝܐ ܚܙܚ ܓܘ ܐܬܪܐ ܕܐܒܗ̈ܬܢ ܚܝܚ ܘܡܝܬܚ ܬܡܐ ܗܘܝ ܓܪܡܢ ܡܢ ܓܪܡܐ ܕܣܗܕܢ ܘܐܒܗ̈ܬܢ. ܐܢܐ ܚܕ ܒܘܩܪܐ ܐܝܬܠܝ ܡܢܘܟܘܢ ܩܕ ܐܢܫ̈ܐ ܐܝܟ ܕܡܒܝܘܢܐ ܝܠܗ ܪܒܐ ܩܬܝ، ܥܠܝܗܝ ܡܒܝܘܢܐ ܝܠܗ ܩܕ ܚܕܟܡܐ ܐܢܫ̈ܐ ܡܢ ܦܩܘܕܐ ܕܙܘܥܐ ܦܠܝܛܐ ܝܢܐ ܘܚܝܫܐ ܝܢܐ ܒܪܙܝܐ ܕܓܢܝܗܝ، ܨܒܝܢܐ ܕܓܢܝܗܝ، ܘܠܐ ܝܢܐ ܣܙܓܘܪܐ ܒܪܝܙܐ ܘܪܙܐ ܕܩܕ ܐܝܬܢ ܓܘ ܙܘܥܐ. ܐܝܢܐ ܐܢܐ ܒܘܩܪܝ ܡܢ ܕܝܘܟܘܢ ܝܠܗ، ܙܘܥܐ ܒܚܫܬܐ ܕܐܢܝ ܐܢܫ̈ܐ ܟܡܐ، مثلا، ܚܣܝܪܬܐ ܝܠܗ ܘܐܝܟ ܕܒܝܕܥܝܐ ܝܘܢ ܩܕ ܪܒܐ ܐܝܬܠܢ ܬܚܡܢܝܬ̈ܐ ܚܕܬ̈ܐ ܘܕܡܐ ܚܕܬܐ ܘܓܘܢܩ̈ܐ ܡܐܟ ܕܝܘܟܘܢ ܩܕ ܡܨܝ ܦܣܘܥܝܬ̈ܐ ܒܘܫ ܫܦܝܪ̈ܐ ܫܩܠܝ ܘܡܟܡܠܝ ܠܗ ܗܘ ܡܢܕܝ ܩܕ ܐܢܝ ܫܘܪܫܝܐ ܝܢܐ ܘܒܠܟܐ ܕܡܛܝ ܝܢܐ ܚܕ ܕܘܟܐ ܩܕ ܚܕ ܬܚܡܢܬܐ ܚܕܬܐ ܒܥܒܕܚ ܓܘ ܙܘܥܐ ܘܓܘܢܩ̈ܐ ܡܐܟ ܕܝܘܟܘܢ ܟܫܝܪ̈ܐ ܒܥܒܕܚ. ܒܣܝܡܐ ܪܒܐ. ܒܣܡܬܐ. ܒܣܡܬܐ. ܕܘܙܘܬܐ ܦܘܠܚܢܐ ܐܘܡܬܢܝܐ ܠܐ ܝܠܗ ܐܣܝܪܐ ܓܘ ܚܕ ܕܘܟܐ، ܝܥܢܝ، ܝܢ ܒܚܕ اتجاه، ܒܚܕ، ܦܘܠܚܢܐ ܩܐ ܐܘܡܬܐ ܩܡ ܕܟܪܝ ܩܡ ܚܕܟܐ ܝܠܗ ܦܪܝܫܐ، ܘܝܡܨܬ ܡܘܕܝ ܝܠܗ ܐܝ ܐܘܡܬܢ ܙܠܡܬܐ ܪܒܐ ܓܗ̈ܐ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܥܒܕܬ. ܗܝܓܗ ܠܐ ܝܠܗ ܗܘܝܐ ܐܘܝܘܬܐ ܓܘ ܚܕ ܓܒܐ، ܝܢ ܚܕ ܐܢܐ ܒܪܝܫܐ ܓܢܗ ܚܕ ܠܐ ܡܨܐ ܦܠܚ ܡܢ ܗܕܡ̈ܐ ܕܗܘ ܓܒܐ، ܡܢ ܗܩܘܬܗ ܝܠܗ ܐܙܠ ܦܠܛ ܥܒܕ ܚܕ ܡܢܕܝ ܚܕܬܐ ܩܐ ܐܘܡܬܐ. ܘܬܟܠܬ ܗܘ ܡܢܬܝܢܐ، ܝܥܢܝ ܐܚܢܢ ܬܟܠܬ ܦܠܛ ܚܕ ܓܒܐ ܦܠܚ ܒܘܫ ܨܦܝܝ ܡܢ ܙܘܥܐ. ܐܚܢܢ ܒܚܕܚ ܡܚܠ ܨܦܐ ܚܕ ܐܙܠ ܠܩܕܡܐ. ܩܡܘ ܐܚܢܢ ܠܐ ܝܘܚ ܟܠܝܐ ܓܘ ܦܬܐ ܕܚܕ ܐܢܐ ܒܥܝ ܐܬܐ ܦܠܚ ܩܐ ܐܘܡܬܐ. ܠܐ، ܠܐ ܝܠܗ ܗܕܟܐ. ܒܗܝܒܝ ܝܘܚ ܦܠܛܝ ܐܢܫ̈ܐ ܒܘܫ ܐܘܡܬܢܝ̈ܐ، ܒܘܫ ܥܒܕܝ ܫܘܠܐ ܡܘܪܝܙܐ. ܩܢܝܬܐ ܝܠܗ ܩܐ ܐܘܡܬܐ، ܘܐܚܢܢ ܐܬܝܚ ܩܐ ܒܘܬ ܚܛܪ ܕܐܘܡܬܐ، ܠܐ ܝܘܚ ܐܬܝܐ ܕܫܡܛܚ ܐܘܐ ܐܘ ܐܚܪܢܐ. لكن ܥܠܬܐ ܕܦܫܡܬܐ ܝܠܗ ܒܚܙܝܐ ܚܕ ܐܘܪܚܐ ܠܐ ܝܠܗ ܒܓܘܓܐ ܒܕܗܘ ܦܨܠܐ، ܚܕ ܡܢ ܓܒ ܡܐ ܦܠܛ ܚܕ ܓܘܫܡܐ ܚܕܬܐ، ܡܥܡܪ ܒܝܬܐ ܕܐܘܡܬܢ ܒܘܫ ܙܘܕܐ، ܗܘܠܗ ܦܪܬܘܠܐ ܘܓܫܘܩܐ ܠܙܘܥܐ ܘܓܪܘܒܐ ܡܚܐ ܒܙܘܥܐ. ܐܚܢܢ ܠܐܟܐ ܝܠܗ ܩܛܪܢ، ܚܕ ܠܐ ܝܠܗ ܕܘܙ ܐܝ ܐܘܪܚܐ ܕܝܠܗ ܦܝܫܬܐ ܡܘܦܠܚܬܐ، ܦܘܠܚܢܐ ܐܘܡܬܢܝܐ ܓܘܪܐ ܝܠܗ، ܡܕܟ ܕܐܡܪܢ ܐܘܡܬܢ ܪܒܐ ܙܠܡܬܐ ܝܠܗ، ܡܐܝܟܐ ܕܒܥܝܬ ܥܒܕܬ، ܕܘܩܬ ܥܒܕܬ دفاع ܠܗܩܘܝܬ̈ܐ ܕܐܘܡܬܐ ܝܡܨܬ. ܐܝܢܐ ܡܚܝܬܐ ܓܘ ܕܙܘܥܐ، ܘܡܚܝܬܐ ܕܪܩܘܒܠ ܙܘܥܐ، ܐܝܐ ܝܠܗ ܠܐ ܝܠܗ ܕܘܙ، ܠܐ ܒܕܗܘ ܦܨܠܐ. ܝܥܢܝ، ܚܕ ܡܢܕܝ ܒܐܡܪܢ ܐܝܟ ܡܫܬܐܠܢܐ ܕܡܟܬܒܐ ܛܘܟܣܐ ܕܙܘܥܐ ܐܢܐ، ܐܢܐ ܗܕܡ̈ܐ ܕܦܠܛ ܠܗܘܢ ܡܢ ܐܝܩܪܢ ܓܘܪܐ ܩܬܝܗܝ، ܝܗܘܐ ܓܘ ܓܡܥܬܐ ܫܬܐܣܢܬܐ ܕܝܗ ܚܕ 96 ܓܢܬ̈ܐ. ܐܚܟܝ ܐܚܢܢ ܡܢ ܒܪܠܘܡܕܐ ܘܗܠ ܐܕܝܐ ܐܝܬܠܢ ܒܘܫ ܙܘܕܐ ܡܢ ܬܠܬܐ ܣܗܡܐ، ܬܠܬܐ أضعاف ܕܐܢܝ ܐܢܫ̈ܐ ܥܒܝܪܐ ܝܢܐ ܡܢܝܢܐ ܚܕܬܐ ܓܘ ܙܘܥܐ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܫ̈ܐ ܒܚܙܝܐ ܝܢܐ ܚܕ ܙܘܥܐ ܗܘܠ ܡܨܘܝܐ ܒܚܝܠܐ، ܗܘܠ ܦܘܠܚܢܐ ܐܝܟ ܦܘܠܚܢܐ ܐܘܡܬܢܝܐ، ܡܚܘܒܐ ܝܢܐ ܫܪܟܝ ܡܢܝܢܐ ܚܕܬܐ ܓܘ ܐܘܡܬܐ. ܐܝܢܐ ܗܘ ܡܢܕܝ ܠܐ ܝܠܗ ܕܘܙ ܘܠܐ ܝܠܗ ܩܒܠܬܐ ܚܕ ܟܠ ܝܘܡ ܦܬܚܢ ܚܕ website، ܐܝܟ ܛܘܦܣܐ ܥܢܟܒܐ ܓܒܐ، ܚܙܢ ܚܕ ܚܕ ܐܢܐ ܠܐ ܝܠܗ ܣܘܕܘ ܐܬܝܐ ܚܕ ܦܐܫ ܓܘ ܙܘܥܐ، ܒܟܬܒ ܚܕ ܒܘܝܢܐ ܦܪܣ ܠܗ ܒܐܘܪܚܐ ܕܥܢܟܒܐ. ܕܥܪܢ ܒܐܡܪܢ ܩܐ ܒܢܘܢ̈ܐ ܕܐܘܡܬܢ، ܣܝܪܬܐ ܐܘܡܬܢܝܬܐ ܝܢ ܣܝܪܬܐ ܓܒܝܬܐ ܕܦܪܨܘܦܐ ܒܚܕ ܓܒܐ ܝܠܗ ܚܕ ܡܢܕܝ ܐܣܝܪܬܐ ܒܕܗܘ ܒܪܢܫܐ ܒܓܢܗ ܐܚܟܝ. ܝܠܗ ܚܕ ܫܘܠܐ شخصي ܕܗܘ ܒܪܢܫܐ. ܡܢ ܚܕ ܣܗܡܐ. ܡܢ ܕܗܘ ܣܗܡܐ ܐܚܪܢܐ، ܝܠܗ ܫܘܠܐ ܕܗܘ ܒܪܢܫܐ ܡܢ ܕܗܘ ܓܒܐ، ܝܐܡܪܚ ܠܗ، نظام داخلي ܝܢ الانتماء الحزبي ܩܐ ܕܗܘ ܒܪܢܫܐ. ܠܐ ܝܠܗ مجبور ܩܐ ܟܠ ܐܘܡܬܐ ܩܕ ܝܕܥܐ فلان ܦܪܨܘܦܐ ܘܦܠܝܛ ܠܗ ܡܢ ܕܗܘ ܓܒܐ ܚܫ ܠܗ ܥܒܪ ܩܐ ܕܗܘ ܓܒܐ ܐܚܪܢܐ. ܝܥܢܝ ܡܘ ܢܝܢܐ ܦܠܝܛ ܠܗ ܡܢ ܚܕ ܓܒܐ ܚܫ ܠܗ ܥܒܪ، ܗܠ ܓܪܓ ܟܠ ܐܘܡܬܢ ܐܫܘܪܝܬܐ ܫܡܥܐ ܩܕ ܢܝܢܐ ܒܥܒܕ ܠܗ ܗܕܟܐ؟ ܠܐ. ܝܠܗ ܫܘܠܐ ܐܣܝܪܐ ܒܕܗܘ ܒܪܢܫܐ، ܒܕܗܘ ܓܒܐ ܐܚܟܝ. ܚܪܬܐ ܐܢܐ ܣܘܕܝ ܠܐ ܝܠܗ ܒܐܬܝܐ ܡܢ ܚܕ ܓܒܐ ܕܦܝܫܢ ܓܘܗ، ܐܝܬܢ ܚܕܟܡܐ ܛܟܣ̈ܐ ܘܪ̈ܙܐ ܩܕ ܐܢܐ ܡܦܠܚܢ ܠܗܘܢ ܕܥܒܪܢ، مثلا، ܚܕ ܛܘܦܣܐ ܟܬܒܢ استقالة ܕܝܝ ܒܩܕܡܢ ܠܗ ܩܐ مسؤول ܕܝܝ مباشر، ܩܐ ܡܫܬܐܠܢܐ ܕܝܝ، ܗܘ ܕܝܠܗ ܥܠܝܐ، ܕܝܠܗ ܥܠ ܡܢܝ. ܠܐ ܝܠܗ ܕܘܙ ܩܕ ܐܙܠܢ ܩܕܡܢ ܠܗ ܩܐ ankawa.com، ܩܐ ankawa.com ܚܠܐ ܠܗ ܐܝ ܡܫܬܐܠܢܬܐ ܕܝܘܟ ܩܕ ܩܕܡܬ ܠܗ. ܚܪܬܐ ܐܢ ankawa.com ܚܕܟܐ ܝܠܗ interest ܒܥܝܐ ܝܕܥܐ ܟܡܐ ܐܢܫ̈ܐ ܥܒܪܘܢ ܘܟܡܐ ܐܢܫ̈ܐ ܦܠܝܛ ܠܗܘܢ ܡܢ ܙܘܥܐ، ܐܚܢܢ ܐܝܟ ܡܟܬܒܐ ܛܘܟܣܐ ܕܙܘܥܐ، ܝܐ ܡܨܚ ܟܠ ܝܘܡ ܡܕܥܚ ܩܕ ܐܝܬܢ ܡܢܝܢܐ ܚܕܬܐ ܥܒܪܐ ܓܘ ܙܘܥܐ. ܒܣ ܠܐ ܝܠܗ ܐܝܐ ܡܢ أخلاق ܕܝܢ ܩܕ ܫܒܩܚ ankawa.com ܒܣ ܦܠܚܐ ܩܐ ܚܒܪ̈ܐ ܘܛܒ̈ܐ ܕܙܘܥܐ. ܠܐ ܝܠܗ ܐܝܐ ܬܚܡܢܬܢ. ܐܚܟܝ ܒܝܕܥܝܐ ܝܘܚ ܩܕ ܐܝܬܢ ܬܚܡܢܝܬ̈ܐ ܐܚܪ̈ܢܐ ܡܚܝܐ ܝܢܐ ܕܪܩܘܒܠ ܙܘܥܐ، ܐܝܐ ܒܚܙܝܐ ܝܘܚ ܐܚܢܢ ܠܐܟܐ ܓܠܛܐ. ܗܝܟ ܓܗܐ ܠܐ ܚܙܝܬ ܓܘ ܦܩܕܘܬܐ ܕܙܘܥܐ ܚܕ ܦܪܨܘܦܐ ܦܠܝܛܐ ܗܘܡܙܡܐ ܕܪܩܘܒܠ ܚܕ ܓܒܐ ܐܚܪܢܐ، ܝܢ ܫܡܝܛܐ ܒܓܒܐ ܐܚܪܢܐ، ܐܘܦܢ ܗܘ ܒܐܘܪܚܐ ܕحتى profile ܕFacebook ܕܝܗ. ܒܣ ܟܠ ܝܘܡ ܒܚܙܝܬ ܡܢ ܕܐܢܝ ܡܢܝܢܐ ܕܝܢܐ ܦܠܝܛܐ ܐܚܘܢܘ̈ܬܢ ܡܢ ܐܝܩܪܐ ܩܬܗ، ܟܠ ܝܘܡ ܒܚܙܝܬ ܗܘܢܐ ܟܬܝܒܐ ܡܢܕܝܢ̈ܐ ܘܗܘܢܐ ܥܒܝܕܐ share ܡܢܕܝܢ̈ܐ ܐܚܪ̈ܢܐ ܒܣ ܙܘܥܐ ܘܒܣ ܦܩܕܘܬܐ ܕܙܘܥܐ. ܚܫܒܢ ܐܝܐ ܐܘܪܚܐ ܠܐ ܝܠܗ ܕܘܙ، ܦܘܠܚܢܐ ܐܘܡܬܢܝܐ ܠܐ ܝܠܗ مبني ܕܫܡܛܬܐ ܕܓܒ̈ܐ ܦܘܠܝܛܝܩܝ̈ܐ ܝܢ ܡܚܝܬܐ ܒܚܕ ܒܕܗܘ ܐܚܪܢܐ. ܐܢܐ ܐܝܬ ܠܝ ܚܕ ܫܘܠܐ ܡܚܙܝܢ ܩܐ ܐܘܡܬܐ ܩܕ ܡܘܕܝ ܝܠܗ ܐܘܐ، ܐܢ ܡܨܬ ܐܙܠܬ ܥܒܕܬ ܒܘܫ ܨܦܝܝ ܡܢܝ، ܦܒܣܡܐ ܓܢܘܟ، ܐܢܐ ܐܬܝܢ ܩܐ ܒܘܬ ܚܛܪ ܕܗܝ ܐܘܡܬܐ، ܗܕܟ ܐܝܬ ܠܝ ܗܝܡܢܘܬܐ ܘܣܒܪܐ ܒܝܘܟ ܩܕ ܗܘ ܐܬܝܐ ܩܐ ܒܘܬ ܚܛܪ ܕܗܝ ܐܘܡܬܐ، ܠܐ؟ ܠܝܬ ܐܬܝܐ ܩܕ ܥܒܕ ܐܝ ܣܟܝܢܬܐ ܕܦܝܫܐ ܡܚܝܬܐ ܒܚܨܐ ܕܐܚܘܢܘܟ ܗܘ ܓܘ ܦܬܐ ܕܦܠܫܐ. ܚܝ، ܗܠ ܒܣܝܡܐ ܪܒܝ. ܒܚܫܒܢ ܐܝܬܠܢ ܩܪܝܬܐ ܐܚܪܬܐ. ܐܘܟܝ. ܐܘܟܝ. ܒܚܫܒܢ ܒܘܩܪܚ، ܐܝܢܐ ܣܬܝܦ، ܐܚܢܢ ܕܝܢܐ 2 ܣܥܬ̈ܐ ܥܒܪܘܢ. 2 ܣܥܬ̈ܐ، 7 ܘܦܠܓܐ. ܒܝܕܥܝܐ ܐܝܬܠܘܟܘܢ ܓܡܥܝܬ̈ܐ ܐܚܪ̈ܢܐ، ܕܝܢܐ ܒܣܦܪܐ ܥܒܕ ܩܡ ܬܪܥܐ. ܒܘܩܪܐ ܝܠܗ ܩܐ ܕܝܘܟ ܪܒܝ ܢܝܢܐ. ܝܥܢܝ ܡܨܚ ܐܡܪܚ ܠܗ ܒܘܩܪܐ ܚܝܐ ܠܢ ܕܢܝܢܘܣ ܐܝܬ ܠܗ ܒܘܩܪܐ ܐܚܪܢܐ ܠܐ ܡܘܕܥܝܐ. ܐܝܢܐ ܐܬ ܡܒܩܪ ܚܙܐ. ܐܢܐ ܕܐܢ ܐܝܬ ܠܝ ܒܝܕܥܝܐ ܐܝܬ ܠܗܘܢ meeting ܐܚܪ̈ܢܐ ܘܕܘܙܘܬܐ ܡܪܝܐ ܗܘܐ ܥܡܘܟܘܢ ܒܚܫܐ ܦܘܠܚܢܐ ܝܬܘܢ ܙܐ ܐܘܦ ܠܐܟܐ ܕܝܗܒ ܠܗܘܢ ܒܪܚܛܐ. ܝܥܢܝ ܗܘܡܙܡ ܠܘܟܘܢ ܓܪܓ ܦܠܛܝܬܘܢ. ܐܝܐ ܝܠܗ problem. ܩܐ ܥܕܢܐ ܟܪܝܬܐ ܐܬܐ ܠܘܟܘܢ. ܒܩܪ، ܒܩܪ. ܒܘܩܪܐ ܩܐ ܪܒܝ ܢܝܢܐ. ܙܘܥܐ ܕܝܩܡܢܛܝܐ ܐܬܘܪܝܐ، ܐܕܝܐ ܗܘܡܙܡ ܠܢ ܐܗܐ ܫܟܠܐ ܝܗܒ ܠܘܟܘܢ ܩܐ ܒܢܝ̈ ܐܘܡܬܢ. ܡܢ تجاوزات، ܡܢ ܦܘܠܚܢ̈ܐ ܕܝܢܐ ܥܒܝܕܐ، ܡܘܕܝ ܝܢܐ ܥܒܝܕܐ. ܒܘܩܪܐ ܝܠܗ ܩܐ ܕܥܬܝܕ ܙܘܥܐ ܡܘܕܝ ܝܠܗ ܬܚܡܘܢܐ ܐܕܝܐ؟ ܕܘܙܘܬܐ ܐܚܢܢ ܒܬܪ ܓܒܝܬܐ ܕܠܘܡܕܐ ܩܐ ܣܝܥܬܐ ܩܢܛܪܘܢܝܬܐ ܚܕܬܐ، ܐܬܐ ܠܢ ܡܘܬܒ ܠܢ ܚܕ plan ܩܬܢ ܩܐ ܕܗܘ ܡܬܚܐ ܕܝܠܗ ܒܐܬܝܐ ܡܘ ܓܪܓ ܥܒܕܚ، ܡܘ ܓܪܓ ܥܒܕܚ، ܩܕ ܡܙܒܛܚ ܗܩܘܝܬ̈ܐ ܕܐܘܡܬܐ، ܡܛܠܒ̈ܐ ܕܐܘܡܬܐ ܡܘܕܝ ܝܢܐ. ܕܘܙܘܬܐ ܥܒܕ ܠܢ ܚܕ ܘܪܩܐ، ܝܗܘܐ ܚܘܫܬܐ ܡܢ ܙܠܘܡܝܐ ܘܡܛܠܒ̈ܐ ܕܐܘܡܬܢ. ܐܝ ܘܪܩܐ ܝܠܗ ܡܢ ܬܪܝ ܣܗܡ̈ܐ، ܚܕ ܣܗܡܐ ܩܡ ܩܕܡܚ ܠܗ، ܩܡ ܡܩܪܒܚ ܠܗ ܩܐ حكومة الإقليم، ܩܐ ܚܘܟܡܐ ܕܐܩܠܝܡܐ. ܘܗܠ ܐܝ ܘܪܩܐ ܗܘܐ ܠܗ ܚܕ ܟܘܢܫܐ ܕܓܒ̈ܐ ܓܡܥ ܠܗܘܢ ܕܗܘܝܐ ܐܝ ܡܛܠܒ̈ܐ ܐܢܝ ܡܛܠܒ̈ܐ ܕܟܠ ܓܒܐ. ܗܘ ܣܗܡܐ ܕܬܪܝ ܝܠܗ ܡܢ ܕܗܝ ܘܪܩܐ ܩܕ ܦܐܫ ܡܘܩܪܒܐ ܩܐ حكومة ܕܒܓܕܕ، ܩܐ ܚܘܟܡܐ ܕܒܓܕܕ، ܐܝܟ ܩܢܛܪܘܢ ܕܐܬܪܐ، ܘܠܕܐܝ ܐܬܐ ܠܗ ܒܢܝܬܐ ܕܗܘܦܪܟܝܐ ܕܕܫܬܐ ܕܢܝܢܘܐ. ܩܕ ܐܚܢܢ ܡܘܚܙܐ ܠܢ ܡܘܕܝ ܝܠܗ ܐܝ ܐܘܡܬܐ ܠܙܡ ܐܠܗ ܩܕ ܚܡܚ ܠܗ ܒܕܡ ܐܘܪܚܐ، ܘܗܕܟܐ ܦܝܫܬܐ ܝܠܗ ܙܠܡܬܐ ܡܢ ܦܠܫܐ ܬܒܝܠܝܐ ܩܕܡܝܐ ܘܕܘܩ ܗܠ ܐܕܝܘܡ ܝܘܡܐ، ܘܐܢܝ تجاوزات ܕܝܢܐ ܗܘܝܐ ܠܒܬܘ̈ܬܢ، ܠܒܢܘܢ̈ܐ ܕܐܘܡܬܢ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܩܛܠܐ، ܒܗܓܬ ܦܪ̈ܝܫܐ ܦܪ̈ܝܫܐ، ܒܚܙܝܐ ܝܘܚ ܩܕ ܬܚܡܢܬܢ ܝܠܗ ܗܕܟܐ، ܘܓܘܓܐ ܝܠܗ ܩܐ ܒܘܬ ܚܛܪ ܕܗܘܦܪܟܝܐ ܕܕܫܬܐ ܕܢܝܢܘܐ، وبالفعل ܝܘܚ ܡܨܝܢ̈ܐ ܩܕ ܐܬܐ ܠܗ ܠܐܝܬܘܬܐ. ܐܝܐ ܚܕ. ܡܢܕܝ ܕܬܪܝ ܬܚܡܘܢܐ ܝܘܚ، ܬܚܡܢܬܢ ܘܦܠܚ ܠܢ ܐܝܟ ܡܟܬܒܐ ܦܘܠܝܛܝܩܝܐ ܕܙܘܥܐ ܩܐ ܚܕ قانون ܒܩܪܝܐ ܝܘܚ قانون حقوق الكلدان السريان الآشوريين. ܐܘܐ قانون ܐܚܢܢ ܦܠܝܚܐ ܝܘܚ ܥܡ ܕܚܒܪ̈ܘܬܢ ܓܘ ܐܬܪܐ ܬܘܪܟܡܢ، ܩܕ ܐܢܝ ܗܘܝ ܠܗܘܢ ܚܕ قانون خاص ܒܬܘܪܟܡܢ ܘܐܚܢܢ ܗܘܐ ܠܢ ܚܕ قانون خاص ܕܓܢܢ. ܡܪܝܙ ܠܗ ܟܠ ܡܢܕܝ ܓܘ ܚܝܘܬܐ، ܚܝܘܬܐ ܕܐܘܡܬܢ، ܕܐܟܝ ممكن ܢܛܪܚ ܠܗ، ܕܐܟܝ ممكن ܓܘ ܕܥܬܝܕ ܡܪܚܛܚ ܠܗ، ܡܘܕܝ ܝܢܐ ܡܢܕܝܢ̈ܐ ܐܢܢܩܝ̈ܐ ܕܚܘܟܡܐ ܓܪܓ ܥܒܕ ܠܗܘܢ ܩܐ ܕܐܢܝ 200 ܩܐ ܐܘܡܬܢ ܐܚܢܢ. ܚܕ ܚܡܝ ܠܗ ܘܚܠܢ ܠܗ، ܠܐ ܒܣ ܚܡܝ ܠܗ وإنما ܚܠܢ ܠܗ. ܗܠ ܗܕܟ ܝܘܚ ܬܘܚܡܢܐ ܚܕ ܚܕ ܝܘܡܐ ܓܘ برلمان عراقي ܦܐܫ ܕܪܝܫܐ، ܝܥܢܝ ܝܘܡܐ special ܐܚܟܝ ܩܐ ܐܘܡܬܢ، ܦܐܫ ܕܪܝܫܐ ܒܣ ܐܘܡܬܢ، ܡܘܕܝ ܝܠܗ ܗܘܝܬܐ، ܡܘܕܝ ܝܠܗ ܥܒܕܬܐ ܐܘܡܬܢ ܩܐ ܕܐܘܐ ܐܬܪܐ. ܐܢܐ ܡܗܘܡܢܢ ܚܕ ܐܘܡܬܢ ܗܘܝܐ ܠܗ ܐܘܓܪܐ ܪܒܐ ܓܘܪܐ ܩܐ ܫܬܐܣܬܐ ܕܐܬܪܐ ܕܥܝܪܩ، ܘܠܐ ܒܣ ܗܕܟ ܒܢܘܢ̈ܢ ܒܚܙܝܐ ܝܘܚ ܕܟܠ ܕܘܟܐ ܗܘܝܐ ܝܢܐ ܐܢ ܣܬܘܢ̈ܐ ܓܘܪ̈ܐ ܘܐܢ ܣܬܘܢ̈ܐ ܚܝܠܢ̈ܐ ܩܐ ܒܢܝܬܐ ܕܐܬܪܐ ܕܝܢ. ܚܕ ܛܘܦܣܐ ܐܢܐ ܐܬܝܢ ܡܢ ܡܕܝܢܬܐ ܕܟܪܟܘܟ، ܝܕܥܢ ܒܢܘܢ̈ܐ ܕܐܘܡܬܢ ܡܘܕܝ ܝܢܐ ܥܒܝܕܐ ܓܘ ܕܗܝ ܟܪܟܘܟ، ܕܐܟܝ ܝܢܐ ܗܘܝܐ ܣܬܘܢ̈ܐ ܩܐ ܒܢܝܬܐ ܕܐܬܪܐ ܝܥܢܝ. ܗܠܒܬ ܡܢ ܟܠ ܕܘܟܢ̈ܐ ܐܚܪ̈ܢܐ. ܗܠ ܗܕܟ ܐܝܬ ܗܘܐ ܠܢ ܚܕ ܬܚܡܢܬܐ ܚܕ ܚܕ ܝܘܡܐ special ܓܘ ܐܘܢܐ ܕبرلمان عراقي ܦܐܫ ܗܘܡܙܡܐ ܐܝܟ ܥܡܐ ܐܨܠܝܐ. ܡܘܕܝ ܝܠܗ دور ܕܝܢ ܐܝܟ ܥܡܐ ܐܨܠܝܐ، ܓܪܐ ܕܝܢ. ܓܪܐ ܕܝܢ ܦܐܫ ܡܘܕܟܪܐ ܩܐ ܕܐܢܝ ܚܒܪ̈ܘܬܢ ܕܝܢܐ ܒܚܝܐ ܡܢܢ ܓܘ ܐܬܪܐ، ممكن ܐܚܪ̈ܢܐ ܕܠܐ ܝܕܥܝ ܝܥܢܝ. ܦܠܚܚ ܥܡ ܥܕܬܐ ܕܝܢ ܚܕ ܗܘܐ ܠܢ قانون أحوال شخصية والمدنية ܐܝܟ ܡܫܝܚܝ̈ܐ. ܐܝܐ ܦܠܝܚܐ ܝܘܚ ܘܚܪܬܐ قانون اللغات الرسمية ܚܕ ܡܨܝ ܠܢ ܡܘܪܚ ܠܫܢܐ ܕܐܘܡܬܢ ܐܝܟ ܠܫܢܐ ܪܘܫܡܝܐ، ܐܘܦ ܐܝ ܦܠܝܚ ܠܢ ܥܠܘܗ ܘܡܨܝ ܠܢ ܡܝܬܚ ܠܗ. ܕܘܙܘܬܐ ܦܘܠܚܢܐ ܪܒܐ ܝܠܗ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܕܝܠܗ ܩܘܘܡܐ ܗܕܝܐ ܝܠܗ ܗܘܦܪܟܝܐ ܕܕܫܬܐ ܕܢܝܢܘܐ. ܕܘܙܘܬܐ، ܐܝܓܗ ܕܝܗܘܐ ܐܚܟܝ ܒܣ ܡܛܠܒܐ، ܡܠܘܐܐ ܕܕܫܬܐ ܕܢܝܢܘܐ، ܚܙܚ ܗܘܐ ܪܒܐ ܡܢ ܓܒ̈ܐ ܘܚܘܪ̈ܢܐ ܟܠܝܐ ܥܡܢ ܘܒܕܪܝܐ ܩܠܐ ܡܢܢ. ܐܝܓܗ ܕܡܨܝ ܠܢ ܫܩܠܚ ܠܗ ܐܝܟ ܦܘܣܩܢܐ ܡܢ ܡܘܬܒܐ ܕܘܙܝܪ̈ܐ، ܛܠܩ ܠܗܘܢ ܐܢܝ ܚܒܪ̈ܘܬܢ ܕܝܗܘܐ ܟܠܝܐ ܡܢܢ. ܓܘ ܩܢܛܪܘܢ ܕܙܘܥܐ ܐܝܬ ܗܘܐ ܚܕܘܬܐ، ܐܝܬ ܗܘܐ ܦܨܚܐ، ܚܕ ܐܝܬ ܗܘܐ ܫܩܠܬܐ ܕܕܐܘܐ قرار، ܝܥܢܝ ܐܝܬ ܗܘܐ احتفالات. ܓܘܗ ܓܘܗ ܡܘܬܝ ܠܢ ܚܕܟܡܐ لافتات ܓܘ ܕܫܬܐ ܕܢܝܢܘܐ، ܡܘܬܝ ܠܢ ܚܕ ܒܪܘܚܚ ܒܢܘܢ̈ܐ ܕܐܘܡܬܢ ܒܫܩܠܬܐ ܕܕܐܘܐ ܦܘܣܩܢܐ. ܐܘܦ ܐܢ لافتات ܕܝܢ ܦܝܫ ܠܗܘܢ ܟܪܝܬܐ. ܦܐ ܕܘܙܘܬܐ ܐܝܓܗ ܕܫܩܠ ܠܗ ܐܘܐ ܦܘܣܩܢܐ، ܚܙܐ ܠܢ ܚܕ ܦܝܫ ܠܢ ܚܕ ܒܢܘܫܢ ܓܘ ܦܘܠܚܢܐ. ܐܚܟܝ ܗܠ ܐܒܕ ܠܐ ܡܘܚܦܠ ܠܢ، ܟܠ ܦܥܘܢ̈ܐ ܕܝܢ ܦܠܝܚܐ ܝܢܐ ܒܩܫܝܘܬܐ ܩܐ ܒܘܬ ܚܛܪ ܚܕ ܒܘܬ ܚܛܪ ܕܡܝܬܚ مقومات ܕܫܬܐ ܕܢܝܢܘܐ ܡܝܬܚ ܠܗ ܠܐܝܬܘܬܐ. ܚܕ ܐܬܝ ܠܐ ܝܠܗ ܒܣ ܐܡܪܬ ܐܢܐ ܣܢܝܩܢ ܥܒܕܢ ܗܘܦܪܟܝܐ. ܠܐ، ܐܝܐ ܗܘܦܪܟܝܐ ܓܪܓ ܡܝܬ ܠܗ، ܓܪܓ ܗܘܝ ܠܗ ܚܕܟܡܐ ܐܣ̈ܐ، ܚܕ ܩܢܘܢܐܝܬ ܗܘܝ ܩܒܝܠܬܐ ܒܝܗ. ܒܥܪܒܝ ܐܡܪܚ مقومات ܚܕ ܦܝܫܝ ܓܝ. ܓܘ ܚܕ ܡܬܚܐ ܪܒܐ ܙܥܘܪܐ، ܡܨܝܚ file ܕܗܝ ܗܘܦܪܟܝܐ ܕܕܫܬܐ ܕܢܝܢܘܐ ܚܕ ܗܕܟܐ ܥܒܕܚ ܠܗ، ܕܘܙܘܬܐ ܟܠܗ ܐܢ information، ܐܢ statistic، ܐܢ ܕܝܗܘܐ ܣܢܝܩܬܐ ܚܕ ܗܘܝܐ ܪܫܝܡܬܐ ܗܘܦܪܟܝܐ ܕܕܫܬܐ ܕܢܝܢܘܐ ܐܝܟ ܚܕ ܡܢܕܝ ܫܪܫܝܐ ܘܪܫܡܝܐ ܦܠܝܚܚ ܥܠܘܗ ܒܩܫܝܘܬܐ. ܚܒܪ̈ܘܬܢ ܓܘ ܐܬܪܐ، ܚܕ ܛܘܦܣܐ، ܡܕܝܢܬܐ ܕܬܠܥܦܪ، ܗܘܝܐ ܝܢܐ ܡܢ ܙܒܢܐ ܬܡܢܝ̈ܐ ܦܠܚܐ ܩܐ ܒܘܬ ܚܛܪ ܕfile. ܐܝܢܐ ܐܚܢܢ ܓܘ ܚܕ ܡܬܚܐ ܙܥܘܪܐ file ܦܝܫ ܠܗ ܒܘܫ ܓܘܪܐ ܡܢ file ܕܡܕܝܢܬܐ ܕܬܠܥܦܪ. ܐܠܗܐ ܡܢܬܐ ܡܢܘܟܘܢ. ܠܐ ܡܕܥ، ܒܘܩܪܐ ܐܚܪܝܐ ܩܐ ܕܝܘܟ ܪܒܝ ܓܘܢܝ. ܐܢ ܐܗܐ ܡܕܝܢܬܐ، ܝܢ ܗܡܙܘܡܐ ܝܘܚ ܒܘܬ ܕܫܬܐ ܕܢܝܢܘܐ. ܐܢ ܩܘܕܡܐ ܬܢܝ ܩܐ ܕܝܢ ܝܠܗ ܩܐܠܘܟܘܢ، ܗܪ ܝܬܘܢ ܗܙܪ ܩܐ ܡܪܚܛܬܐ؟ ܐܚܢܢ ܕܝܘܚ ܗܙܪ ܡܢ ܚܕ ܡܬܚܐ ܝܪܝܟܐ. ܗܕܝܐ ܝܘܚ ܪܒܐ ܗܙܪ ܩܐ ܕܝܗ، ܘܠܝܬ ܫܟܘܬܐ ܩܕ ܗܕܝܪܘܬܐ ܕܝܢ ܝܠܗ 100 ܓܘ 100، ܘܠܕܐܝܐ ܝܘܚ ܒܦܠܚܐ ܝܥܢܝ. ܕܝܘܚ ܫܘܢܝܐ ܘܦܣܘܠܬܐ ܩܕܡܝܬܐ ܐܣܝܬܐ ܡܘܬܒܚ، ܒܬܪ ܕܐܢܝ ܓܒܝܬ̈ܐ، ܒܚܝܠܐ ܕܡܪܝܐ ܡܢܕܪܫ ܣܕܪܐ ܕܪܦܝܕܝܢ ܘܙܘܥܐ ܗܘܐ ܩܪܡܢܐ، ܩܕ ܦܣܘܠܬܐ ܕܬܪܝ ܡܬܚ ܠܗ ܘܡܟܡܠܚ ܠܗ ܗܘ ܫܘܠܐ ܕܝܘܚ ܥܒܝܕܐ. ܒܣܝܡܐ ܪܒܝ. ܐܚܟܝ ܦܚܠܬܐ ܐܕܝܐ ܡܢ control room ܡܪܐ ܗܘܐ ܩܕ ܓܫܩܢ̈ܐ ܡܘܚܒ̈ܐ ܩܕ ܥܕܢܐ ܕܘܙܘܬܐ ܪܒܐ ܥܝܩܬܐ ܗܘܐ، ܘܪܒܐ ܬܠܝܦܘܢ̈ܐ ܗܘܐ ܠܗܘܢ ܩܕ ܡܨܝ ܗܘܐ ܗܡܙܡܝ ܗܘܐ ܐܚܟܝ ܐܚܪܢܐ، ܩܪܝܢܢ ܪܒܐ ܡܘܪܝܚܐ ܝܠܗ ܗܡܙܡܬܐ، ܘܒܘܩܪ̈ܐ ܐܚܪܢܐ ܓܪܓ ܦܝܫܝ ܗܘܐ ܦܘܢܝܐ ܝܗܒܐ. ܠܐ ܡܨܚ ܐܚܪܢܐ ܙܘܕܐ ܡܢ ܕܐܝܐ ܐܚܢܢ. 300 ܕܐܝܬܠܗܘܢ ܡܢ ܒܬܪ ܗܕܝܐ ܓܪܓ ܦܠܛܝ، ܐܕܝܐ، ܐܢܐ ܐܪ̈ܚܐ ܕܝܢ ܕܐܟܝ ܐܬܝܐ ܝܢܐ ܐܝܬܠܗܘܢ ܓܡܥܝܬ̈ܐ ܐܚܪ̈ܢܐ ܘܠܐ ܡܨܚ ܩܪܝܬ̈ܐ ܐܚܪ̈ܢܐ ܩܒܠܚ. ܐܢ ممكن ܠܐ ܬܠܝܦܘܢ ܥܒܕܝܬܘܢ. ܒܣܝܡܐ ܪܒܐ. ܒܣܝܡܐ. ܚܕ ܚܒܪܐ ܒܨܢ ܐܡܪܢ ܩܡ ܚܬܡܝܬܘܢ ܠܗ ܐܗܐ ܚܘܪܙܐ. ܩܕܡܝܬܐ ܗܘܝܬܘܢ ܒܣܝܡܐ ܪܒܐ ܓܢܘܟܘܢ ܒܣܡܐ ܩܐ ܩܒܠܬܢ ܒܫܝܢܐ ܘܝܗܒܠܬܐ ܩܐ ܕܝܢ ܐܗܐ ܦܪܣܬ. ܐܢܢܩܝܬܐ ܝܠܗ ܡܕܟܪܚ ܚܕܐ ܓܗܐ ܐܚܪܬܐ ܩܐ ܒܢܘܢ̈ܐ ܕܐܘܡܬܢ. ܚܫܬܘܟܘܢ ܠܩܘܢܛܪܘܢܐ ܕܓܒܝܬ̈ܐ ܘܝܗܒܠܬܐ ܕܩܠܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܠܐ ܝܠܗ ܐܚܟܝ ܘܠܝܬܐ ܕܝܢ ܒܢܘܢ̈ܐ ܕܐܘܡܬܐ ܓܘ ܐܬܪܐ، ܐܘܦ ܘܠܝܬܐ ܕܝܘܟܘܢ ܝܠܗ ܓܘ ܕܐܢܝ ܐܬܪ̈ܘܬܐ. ܡܬܝܬܘܢ ܓܘ ܒܠܘܟܘܢ ممكن ܝܘܡܢ̈ܐ ܕܓܒܝܬ̈ܐ ܓܘ ܐܬܪܐ، ܐܗܘܠܬܐ ܕܫܝܢܐ ܚܪܒܐ ܗܘܝ، ܥܣܩܐ ܗܘܝ ܩܐ ܒܢܘܢ̈ܐ ܕܐܘܡܬܢ، ܒܘܫܝܘܬܐ ܐܙܠܝ ܝܗܒܝ ܩܠܐ ܓܘ ܕܐܢܝ ܓܒܝܬ̈ܐ. ܐܢܢܩܝܬܐ ܝܠܗ ܐܚܢܘܟܘܢ ܗܘܝܬܘܢ ܚܨܐ ܩܐ ܕܝܗ cover ܥܒܕܝܬܘܢ ܗܝ ܒܨܘܪܘܬܐ ܕܗܘܝܐ ܓܘ ܐܬܪܐ. ܝܠܗ ܘܠܝܬܐ ܕܝܘܟܘܢ ܐܝܟ ܕܝܠܗ ܘܠܝܬܐ ܕܝܢ. ܐܗܐ ܐܚܟܝ ܩܐ ܡܕܟܪܬܐ، ممكن ܠܐ ܡܨܐ ܠܢ ܟܠܗ ܒܘܩܪ̈ܐ ܒܘܩܪܝ ܠܘܟܘܢ، ܐܝܬܠܢ rally، ܐܝܬܠܢ ܡܩܝܦܬܐ ܝܘܡܐ ܕ26 ܒܝܪܚܐ ܓܘ ܡܕܝܢܬܐ ܕܫܝܟܓܘ ܣܥܬ 7 ܒܪܡܫܐ. ܒܣܒܪܐ ܝܘܚ ܒܢܝ̈ ܫܝܟܓܘ ܒܚܙܚ ܠܗܘܢ ܬܡܐ، ܡܢ ܕܐܝܬ ܠܗ ܒܘܩܪܐ، ܐܚܢܢ ܗܙܪ ܝܘܚ ܩܐ ܦܘܢܝܐ، ܘܠܕܐܢܝ ܡܢܗܪܝܬ̈ܐ ܕܡܩܪܒܚ ܠܗܘܢ ܚܕܐ ܓܗܐ ܐܚܪܬܐ. ܩܘܕܡܐ ܓܘ ܬܘܪܠܟ ܐܝܬܠܘܟܘܢ ܪܒܐ. ܩܘܕܡܐ ܓܘ ܬܘܪܠܟ ܕܐܝܬܠܢ ܣܥܬ 7 ܒܪܡܫܐ. ܒܣܒܪܐ ܝܘܚ ܚܙܚ ܠܗܘܢ ܒܢܘܢ̈ܐ ܕܐܘܡܬܢ ܓܘ ܬܘܪܠܟ ܡܕܣܬܘ، ܘܗܙܪ ܝܘܚ ܩܐ ܟܠ ܒܘܩܪܐ ܕܦܐܫ ܒܘܩܪܐ. ܐܢܐ ܕܐ ܚܕ ܒܣܡܐ ܕܓܢܝ ܒܥܝܢ ܬܢܢ ܐܚܪܢܐ، ܩܕ AMBSAT ܗܘܕܪܬܐ ܝܠܗ ܚܕ ܕܐܢܐ video clip، ܩܕ ܡܝܩܪܐ ܕܝܘܝܕ ܒܠܫܢܐ ܕܥܪܒܝ ܘܒܠܫܢܐ ܕܐܬܘܪܝܐ ܡܕܘܥܐ ܝܢܐ ܩܕ ܐܝܟܐ ܐܢܐ ܩܠܢ ܟܐ ܡܨܚ ܕܪܚ ܠܗܘܢ ܓܘ ܕܐܢܝ ܡܕܝܢܬ̈ܐ، ܘaddress ܬܢܘܝܐ ܝܢܐ، ܘܒܙܐ ܥܕܢܐ ܘܟܠ ܚܕ ܡܢܕܝ. ܘܟܠ ܚܕ ܦܨܠܐ ܡܚܒܪܬܐ ܩܕ ܐܢ ܐܕܝܐ ܡܨܚ ܐܚܢܢ ܥܒܕܐ ܓܘ ܕܐܢܝ ܬܪܝ ܝܘܡܢ̈ܐ ܕܒܐܬܝܐ ܝܠܗ، ܐܚܪܢܐ ܐܢܝ ܡܚܒܪܝܬ̈ܐ ܒܬ ܗܘܝ، ܘܒܐܚܪܢܐ ܐܢܝ ܗܡܙܡܝܬ̈ܐ ܕܩܕ interview ܕܩܕ ܒܝܢ ܝܠܗ ܡܢ ܦܪ̈ܝܫܐ ܦܪ̈ܝܫܐ ܓܒ̈ܐ ܘܫܘܬܐܣ̈ܐ، ܐܚܪܢܐ ܐܚܢܢ ܒܬ ܡܬܚ ܠܗܘܢ ܩܐ ܓܫܩܢ̈ܐ ܡܘܚܒ̈ܐ، ܘܐܚܢܢ ܓܢܢ ܝܘܡܐ ܕܚܕܒܫܒܐ ܘܬܪܘܫܒܐ ܒܬ ܗܘܝ ܠܢ ܡܢ ܕܐܢܝ 15 passengers ܐܚܢܢ ܫܩܝܠܐ ܝܘܚ ܡܢ Enterprise ܩܕ ܐܢܝ ܕܐ ܒܚܕ ܛܝܡܐ ܨܦܝܝ ܒܝܗܒܝ ܠܗܘܢ ܩܐ ܕܝܢ، ܩܕ ܐܚܢܢ ܡܨܚ ܒܢܝ̈ ܐܘܡܬܢ ܩܕ ܡܢ San Jose، Sunnyvale، ܐܝܟܐ ܕܠܐܟܐ ܝܢܐ Campbell، ܐܬܝ ܘܓܘ ܠܐܟܐ parking lot ܕAMB ܒܬ ܫܩܠܚ ܠܗܘܢ ܣܥܬ ܕ10 ܩܕܡܬܐ، ܣܥܬ ܕ12، ܘܣܥܬ ܕ2 ܐܚܢܢ ܒܬ ܫܩܠܚ ܐܢܫ̈ܐ ܡܢ ܓܘ ܥܕܬܐ ܡܕܢܚܐ ܕܐܬܘܪ̈ܝܐ ܓܘ 680 Minnesota Avenue. ܐܚܪܢܐ ܒܬ ܗܘܚ ܡܘܓܒ ܬܢܝ ܦܘܠܚܢܐ، ܘܟܠ ܚܕ ܠܐ ܡܨܐ ܐܬܐ ܥܠ ܕܐܢܝ ܕܘܟܢ̈ܐ، ܐܚܢܢ ܐܚܪܢܐ ܟܐ ܡܨܚ ܐܙܠܚ ܗܠ ܓܘ ܒܬܘ̈ܬܐ ܫܩܠܚ ܠܗܘܢ ܘܠܒܠܚ ܠܗܘܢ ܩܕ ܩܠܐ ܡܨܝ ܝܗܒܝ ܠܗ. ܘܚܕ ܡܢܕܝ ܪܒܐ ܫܦܝܪܐ ܐܢܐ ܐܕܝܘܡ ܡܘܫܟܚܢ، ܩܕ ܡܝܩܪܐ ܓܘܢܝ ܐܚܢܘܟܘܢ ܕܐ ܠܐܟܐ ܚܙܝܬܘܢ. ܐܢܐ ܠܐܟܐ ܕܐܟܝ ܒܩܪܝܐ ܝܘܚ، ܒܒܝ ܒܪܝܐ ܕܒܓܕܕ ܝܠܗ. ܒܪܝܐ ܕܒܓܕܕ ܝܠܗ، ܘܐܢܐ ܓܢܝ ܕܐ ܒܬ ܐܙܠܢ، ܒܬ ܫܪܟܢ ܓܘ ܕܐܢܝ ܓܒܝܬ̈ܐ. ܒܣܒܪܐ ܝܘܚ ܩܠܐ ܕܝܘܟ ܗܘܐ ܡܢܬܝܢܐ. ܐܚܪܢܐ ܐܢܐ ܩܠܐ ܕܝܗܒܠ ܫܚܠܦܐ ܓܘܪܐ. ܐܚܪܢܐ ܟܠ ܚܕ ܩܠܐ ܝܠܗ ܟܐ ܡܨܐ ܡܝܬܐ ܚܕ ܫܚܠܦܐ، ܘܘܠܝܬܐ ܕܟܠ ܚܕ ܡܢܢ ܝܠܗ، ܐܢ ܝܘܚ ܒܪܝܐ ܕܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܝܢܐ ܒܒܢ ܝܢ ܝܡܢ ܗܘܝ ܒܪܝܐ ܓܘ ܒܓܕܕ، ܟܐ ܡܨܚ ܐܚܢܢ ܐܙܠܚ ܩܠܐ ܝܗܒܚ ܘܠܐ ܡܚܒܠܚ. ܒܚܛܪ ܐܢܐ ܚܕ ܚܒܪܐ ܐܚܪܝܐ ܒܐܡܪܢ، ܐܢܐ ܡܗܘܡܢܢ ܪܒܐ ܩܕ ܒܢܘܢ̈ܐ ܕܐܘܡܬܢ ܝܕܥܢ ܪܒܐ ܨܦܝܝ، ܐܝܬܠܗܘܢ ܚܘܒܐ ܘܐܝܩܪܐ ܩܐ ܐܘܡܬܐ ܕܐܟܝ ܕܐܚܢܢ ܐܝܬܠܢ. ܐܕܝܘܡ ܝܘܡܐ ܦܪܣܬ ܝܠܗ ܩܬܢ ܩܕ ܕܝܚ ܬܡܐ ܥܒܕܚ ܘܠܝܬܢ، ܝܕܥܚ ܗܠ ܗܝ ܦܪܣܬ ܕܝܗܘܐ ܒܐܬܝܐ ܟܣܠܘܟܘܢ ܩܕ ܥܒܕܝܬܘܢ ܗܝ ܘܠܝܬܐ ܬܡܐ. ܝܕܥܚ ܩܕ ܪܒܐ ܨܦܝܝ ܒܥܝܬܘܢ ܐܘܡܬܐ ܒܠܟܐ ܕܒܘܫ ܙܘܕܐ ܡܢܢ، ܘܪܒܐ ܓܗ̈ܐ ܡܢ ܩܝܕܘܬܐ ܕܠܒܘܟܘܢ ܗܡ ܒܩܘܪܐ ܝܗܘܐ ܒܚܕ ܠܒܐ ܩܝܕܐ ܘܬܢܘܝܐ ܝܗܘܐ ܒܚܕ ܦܨܠܐ، ܒܪܓܫܚ ܒܝܗ ܪܒܐ ܨܦܝܝ. ܐܚܟܝ ܒܛܠܒܐ ܚܕܐ ܓܗܐ ܐܚܪܬܐ ܩܕ ܐܘܡܬܢ ܣܢܝܩܬܐ ܝܠܗ ܐܠܢ، ܘܠܝܬܐ ܕܟܠܢ ܝܠܗ، ܠܐ ܝܠܗ ܒܣ ܐܚܟܝ ܘܠܝܬܐ ܕܙܘܥܐ. ܐܢ ܐܠܗܐ ܠܐ ܥܒܕ ܠܗ، ܝܥܢܝ ܐܠܗܐ، ܒܚܝܠܐ ܕܐܠܗܐ ܠܐ ܗܘܝܐ، ܐܚܟܝ ܐܢ ܚܕ ܡܢܕܝ ܐܬܐ ܠܗ ܠܐܘܡܬܐ، ܠܐ ܝܠܗ ܐܚܟܝ ܒܣ ܪܦܚ ܠܗ ܓܢܝܐ ܠܙܘܥܐ ܘܠܕܐܢܝ ܓܒ̈ܐ ܕܝܢܐ ܦܠܚܐ ܬܡܐ ܓܘ ܐܘܡܬܐ، ܓܘ ܐܬܪܐ، ܘܠܝܬܐ ܕܟܠܢ ܝܠܗ. ܐܕܝܘܡ ܝܘܡܐ ܡܛܝܐ ܝܠܗ ܦܪܣܬ ܩܬܘܟܘܢ ܩܕ ܥܒܕܝܬܘܢ ܗܝ ܘܠܝܬܐ ܠܬܡܐ. ܦܐ ܛܠܒܚ ܡܢ ܟܠ ܒܢܘܢ̈ܐ ܕܐܘܡܬܢ ܠܐ ܡܚܦܠܝ، ܐܙܠܝ، ܗܘ ܕܠܐ ܡܨܐ ܐܙܠ، ܝܗܒܠ ܦܪܣܬ ܩܐ ܕܗܘ ܚܒܪܗ ܕܐܙܠ. ܝܥܢܝ ܐܝܬܢ ܪܒܐ ܚܒܪ̈ܘܬܢ، ܒܢܘܢ̈ܐ ܕܐܘܡܬܢ، ܒܠܟܐ ܕܝܢܐ ܡܢ ܐܬܪ̈ܘܬܐ ܠܐ ܝܢܐ ܕܥܝܪܩ، ܐܝܢܐ ܝܡܨܝ ܗܝܪܝ ܩܐ ܚܕܟܡܐ ܝܢܐ ܡܢ ܒܢܘܢ̈ܐ ܕܥܝܪܩ ܩܕ ܐܙܠܝ ܝܗܒܝ ܩܐܠܝܗܝ. ܐܘܦ ܙܐ ܐܢ ܠܐ ܡܨܝ ܗܝܪܝ، ܐܝܢܐ ܝܡܨܝ ܡܠܦܝ ܝܢ ܡܟܪܙܝ ܚܕ ܐܢܢܩܝܘܬܐ ܕܚܫܬܐ ܠܓܘܒܝ̈ܐ. ܓܘ ܕܐܢܝ ܝܘܡܢ̈ܐ ܕܐܟܝ ܕܐܡܪܐ ܝܘܢ ܥܠܝܡ ܒܣܬ ܒܬ ܗܘܚ ܗܡܙܘܡܐ ܒܐܘܬܢܘܝܐ ܩܕ ܡܘܓܪܐ ܟܐ ܡܨܚ ܐܚܢܢ ܩܠܐ ܝܗܒܚ ܘܡܘܓܪܐ ܟܐ ܡܨܚ ܐܙܠܚ، ܟܠ ܚܕ ܡܛܥܢܘܬܐ ܒܬ ܦܝܫܐ ܦܪܝܣܬܐ. ܐܚܟܝ ܗܘܝܬܘܢ ܡܘܫܡܥܢ̈ܐ ܥܠܝܡ ܒܣܬ ܓܫܩܢ̈ܐ ܩܕ ܝܕܥܝܬܘܢ ܡܘ ܟܐ ܡܨܚ ܥܒܕܚ ܩܐ ܐܘܡܬܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. ܡܢ ܩܕܡ ܫܘܓܠܐ ܘܡܫܝܢܐ ܐܚܟܝ ܒܥܝܢ ܡܕܥܢ ܩܐ ܒܢܝ̈ ܐܘܡܬܢ ܩܕ ܩܘܕܡܐ ܩܐ ܣܥܬ 7 ܒܪܡܫܐ ܒܥܕܢܐ ܕكاليفورنيا، ܚܕ ܬܦܩܬܐ ܪܒܐ ܐܢܢܩܝܬܐ، ܓܪܓ ܚܙܝܬܘܢ ܝܠܗ، ܝܠܗ ܡܢ ܪܒܝ ܝܘܢܬܢ ܟܢܐ ܩܕ ܫܩܠ ܠܗ ܫܘܦܐ ܓܘ ܟܢܕܐ، ܘܡܩܪܒܢܐ ܕܗܘ ܚܘܪܙܐ ܝܠܗ ܪܒܝ ܝܘܣܦ ܫܟܘܢܐ. ܐܝܬ ܠܝ ܗܝܒܝ ܩܕ ܣܦܪܝܬܘܢ ܩܐ ܩܘܕܡܐ ܩܐ ܣܥܬ 7 ܒܪܡܫܐ، ܡܢ ܣܒܒ ܐܢ ܒܘܩܪ̈ܐ ܘܐܢܐ ܗܡܘܢܐ ܝܘܢ ܓܘ ܠܒܘ̈ܬܐ ܕܟܠܗ ܚܕ ܣܗܡܐ ܓܘܪܐ ܒܢܝ̈ ܐܘܡܬܢ ܒܣܦܪܐ ܝܗܘܐ ܩܕ ܒܩܪܚ ܠܗܘܢ ܡܢ ܬܪܝ ܦܪ̈ܨܘܦܐ ܩܕ ܡܢ ܦܩܕܘܬܐ ܕܙܘܥܐ ܝܢܐ، ܠܐ ܒܘܩܪܐ ܝܢܐ ܡܢ ܣܒܒ ܩܐ ܩܘܕܡܐ ܫܡܥܝܬܘܢ ܠܗܘܢ ܡܢ ܪܒܝ ܝܘܢܬܢ ܟܢܐ. ܡܠܘܐܐ ܪܒܐ ܦܪܝܫܐ ܝܢܐ، ܘܡܠܘܐܐ ܕܐܟܝ ܕܐܚܬܘܢ ܒܥܝܬܘܢ ܫܡܥܝܬܘܢ ܠܗܘܢ ܝܢܐ ܟܠܗ ܬܡܐ. ܩܐ ܟܠܗ ܕܐܗܐ ܒܛܥܢܐ ܝܘܚ ܡܢܬܐ ܡܢ ܪܒܝ ܓܘܢܝ، ܘܗܪ ܗܕܟ ܙܐ ܡܢ ܪܒܝ ܢܝܢܒ ܩܕ ܝܗܒܠܢ ܐܗܐ ܦܣܣܐ ܩܐ ܕܝܢ ܩܕ ܐܬܒܚ ܡܘܕܠܐ ܘܡܩܪܒܚ ܬܚܡܢܝܬ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܘܢܝܫܝܬܐ ܠܐܬܪܐ ܕܐܡܪܝܟܐ، ܘܐܝܬܠܢ ܗܝܒܝ ܩܕ ܫܪܝܪܘܬܐ ܝܢ ܫܪܪܐ ܦܝܫܬܐ ܝܠܗ ܡܘܕܥܝܬܐ، ܘܐܝܬܠܢ ܗܝܒܝ ܩܕ ܚܙܚ ܠܘܟܘܢ ܓܘ ܓܘܒܝ̈ܐ. ܒܐܡܪܐ ܝܘܚ، ܐܝܬܘܢ ܚܐܪ̈ܐ ܩܐ ܡܢܝ ܕܒܥܝܬܘܢ ܝܗܒܝܬܘܢ ܩܠܐ، ܐܚܟܝ ܓܪܓ ܐܙܠܚ ܘܡܕܥܚ ܩܐ ܫܒܒܢ ܩܕ ܐܗܐ ܐܘܡܬܐ ܐܝܬܠܗ ܩܠܐ، ܐܝܬܠܗ ܐܗܐ ܒܪܢܫܘܬܐ ܓܘܪܬܐ. ܐܝܟ ܕܐܡܪܐ ܝܘܚ، ܐܦܢ ܠܐ ܝܬܘܢ ܝܗܒܠܗ، ܐܝܟ ܬܢܚ ܠܐ ܒܥܝܢ ܐܡܪܢ ܩܐ رافدين، ܐܝܢܐ ܐܢܐ ܗܘ ܩܕܡܝܐ ܒܝܗܒܢ ܩܐ ܣܕܪܐ 300، ܘܐܝܬ ܠܝ ܗܝܒܝ ܩܕ ܐܢ ܓܫܩܢ̈ܐ، ܚܒܪ̈ܘܬܐ ܘܚܙܡܢ̈ܐ ܩܕ ܐܢܐ ܐܝܬ ܠܝ، ܐܢܐ ܗܡܘܢܐ ܝܘܢ ܒܕܗܝ ܬܚܡܢܬܐ ܐܙܠܝ ܥܠ ܢܘܡܒܪ 300. ܐܝܢܐ ܐܚܬܘܢ ܚܐܪ̈ܐ ܝܬܘܢ ܘܐܢܐ ܗܡܘܢܐ ܝܘܢ ܩܛܝܥܐ ܝܬܘܢ ܩܛܥܬܐ ܡܢ ܩܕܡ ܓܘܒܝ̈ܐ، ܩܐ ܡܢܝ ܒܝܗܒܝܬܘܢ ܩܠܐ، ܐܝܢܐ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܓܪܓ ܐܙܠܚ ܡܝܗܒܚ ܩܠܐ، ܚܕܐ ܓܗܐ ܬܢܚ ܠܗ ܩܕ ܐܝܩܪܐ ܕܐܢܝ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܕܝܢܐ ܓܘ ܐܬܪܐ ܕܐܒܗ̈ܬܢ ܩܕ ܦܐܫ ܪܝܡܐ ܩܡ ܫܒܒܢ، ܠܐ ܦܐܫ ܡܘܟܦܐ ܐܝܩܪܐ. ܡܢ ܣܒܒ ܝܘܡܐܝܬ ܝܢܐ ܦܘܠܚܢܐ، ܝܘܡܐܝܬ ܒܟܬܒܐ ܝܢܐ ܬܫܥܝܬܐ ܓܘ ܐܬܪܐ ܕܐܒܗ̈ܬܢ. ܠܐ ܡܢܫܝܚ ܠܗܘܢ، ܐܚܢܢ ܓܘ ܕܐܪܒܥ ܫܢ̈ܐ ܚܕ ܘܠܝܬܐ ܐܝܬܠܢ ܝܠܗ ܚܕ ܝܘܡܐ ܝܠܗ ܒܣܥܬ̈ܐ. ܐܝܢܐ ܐܢܝ ܦܪ̈ܨܘܦܐ ܓܒܐ ܕܐܝܬܠܢ ܬܡܐ، ܦܪܝܫܐܝܬ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܝܠܗ ܝܘܡܐܝܬ ܦܘܠܚܢܐ ܩܐ ܐܘܡܬܢ ܬܡܐ. ܠܐ ܡܚܦܠܚ، ܩܠܢ ܝܗܒܚ ܠܗ ܩܐ ܣܕܪܐ 300، الرافدين. ܚܘܒܢ ܐܝܩܪܢ ܩܐ ܕܝܘܟܘܢ، ܘܪܡܫܐ ܒܪܝܟܐ ܠܟܠܘܟܘܢ، ܘܣܦܪܝܬܘܢ ܩܐ ܩܘܕܡܐ ܣܥܬ 7 ܒܪܡܫܐ ܬܦܩܬܐ ܡܢ ܪܒܝ ܝܘܢܬܢ ܟܢܐ. ܒܣܝܡܐ. ܒܣܝܡܐ ܪܒܐ. ܝܘܢܕܡ ܟܢܐ، قائمة الرافدين 300، التسلسل رقم 1. السيرة الذاتية. الاسم يونادم يوسف كنا. التولد الأنبار عام 1951. التحصيل الدراسي بكالوريوس هندسة مدنية عام 1975 جامعة السليمانية. 1998 إلى 1999 كان وزير الأشغال والإسكان في حكومة إقليم كردستان العراق، أربيل. عام 1999 إلى 2001 كان وزير الصناعة والطاقة في حكومة إقليم كردستان العراق، أربيل. في تموز من عام 2003 وحزيران عام 2004 كان عضو مجلس الحكم، رئيس لجنة الإعمار والخدمات العامة عن المكون الكلداني السرياني الآشوري. في آب عام 2004 وكانون الأول عام 2004 كان عضو المجلس الوطني المؤقت، رئيس لجنة الإعمار والخدمات العامة. في عام 2005 كان عضو الجمعية الوطنية العراقية، رئيس لجنة الخدمات والإعمار، عضو لجنة صياغة الدستور، رئيس قائمة الرافدين الوطنية في انتخابات الجمعية الوطنية العراقية والبرلمان العراقي وبرلمان إقليم كردستان ومجالس المحافظات للدورات من عام 2005 ولغاية 2014. من عام 2006 إلى عام 2010 كان عضو مجلس النواب، نائب رئيس لجنة الاقتصاد والاستثمار والإعمار. البطاقة وبعض الأنشطة السياسية. سكرتير عام الحركة الديمقراطية الآشورية في عام 1979، من مؤسسي الحركة الديمقراطية الآشورية، ومشارك في النضال السري لغاية عام 1984، ثم المشاركة في الكفاح ضد النظام الدكتاتوري ضمن القيادة المؤقتة للحركة في المناطق المحررة عام 1984، ولغاية الانتفاضة في عام 1991. وفي العام 1984 حكم بالإعدام غيابيا من قبل النظام الدكتاتوري، وتمت مصادرة أملاكه المنقولة وغير المنقولة وداره بمدينة كركوك. استعيدت قانونيا عام 2008 وفق قرار قضائي لمحكمة ادعاءات الملكية. عضو مؤسس ومشارك في أكثر من 12 أو 12 مؤتمر للمعارضة العراقية في الفترة من عام 1986 إلى عام 2003. تموز عام 2003، عضو مؤتمر الاشتراكية الدولية في روما بإيطاليا. عام 2003، عضو مؤسس ورئيس مكرر للمعهد العراقي للسلام، IIP. في عام 2003 إلى عام 2005، عضو رئاسة المجلس الوطني للسلم والتضامن في العراق. آب 2004، عضو المؤتمر الوطني الموسع الذي انبثق منه المجلس الوطني المؤقت. في تشرين الثاني من عام 2005، عضو مؤتمر القاهرة التحضيري للمؤتمر الوطني العراقي للمصالحة برعاية جامعة الدول العربية، عضو الهيئة التحضيرية للمؤتمر العام المزمع عقده في آذار عام 2006. عضو مشارك في مؤتمرات عديدة لمنظمات المجتمع المدني، المؤتمر القومي الكلداني السرياني الآشوري في أكتوبر من عام 2003، مؤتمرات دعم حركة المرأة العراقية، مؤتمر بروكسل للفدرالية عام 2005، سيمينار طوكيو للفدرالية عام 2005، المؤتمر الدولي من أجل المرأة في الأردن عام 2005، وغيرها. عام 2008، مؤتمر الاقتصاد والتنمية للشرق الأوسط وشمال أفريقيا، MENA OECD، في باريس. عام 2009، مؤتمر الأمم المتحدة وMENA وOECD في فيينا. عام 2009، مؤتمر الأمم المتحدة لشؤون الأقليات في جنيف. عام 2011، أحد مؤسسي تجمع التنظيمات السياسية الكلدانية السريانية الآشورية. عام 2012، رئاسة الكوكس البرلماني لنواب الأقليات في البرلمان العراقي للاجتماع بالاتحاد الأوروبي في بروكسل. عام 2012، عضو الوفد الرئاسي العراقي لاجتماعات الجمعية العمومية للأمم المتحدة. في عام 2014، عضو مجلس النواب، رئيس لجنة العمل والشؤون الاجتماعية في مجلس النواب، ممثل مجلس النواب العراقي في اللجنة التنفيذية للاتحاد البرلماني العربي ولحد الآن. ܐܚܢܢ ܝܘܚ ܓܘ خدمة ܟܠܗ ܚܕ ܓܗܐ ܕܒܐܡܪܢ ܩܕ ܠܐ ܐܚܟܝ ܐܘ ܕܝܠܗ ܡܢܢ ܝܗܒܠܢ vote، ܐܘ ܕܠܐ ܝܠܗ ܡܢܢ ܙܐ ܗܪ ܝܘܚ ܓܘ خدمة ܕܝܗ. ܘܐܚܢܢ ܝܕܥܚ ܬܫܡܫܬܐ خدمة ܕܥܒܕܐ ܩܐ ܡܠܬ ܕܝܢ ܠܐ ܝܠܗ ܚܛܪ vote. ܣܒܒ ܐܘܪܚܢ ܐܝܐ ܝܠܗ، ܫܒܝܠܢ ܐܝܐ، ܗܝܡܢܘܬܢ ܐܝܐ ܝܠܗ، خدمة ܕܐܝܐ ܐܘܡܬܢ ܥܒܕܚ. ܠܐ ܝܘܚ ܬܘܚܡܢܐ ܩܡ ܐܚܢܢ ܩܕ ܦܝܫܚ ܗܘܐ MP، ܦܝܫܚ ܗܘܐ برلمان، ܓܘ برلمان ܝܢ ܓܘ وزارة، ܝܘܚ ܐܢܫ̈ܐ ܕܝܘܚ ܢܦܫܐ ܩܪܘܬܢܐ ܡܩܛܘܠܐ ܓܢܢ ܩܐ ܐܘܡܬܢ. ܐܕܝܘܡ ܡܛܐ ܠܢ ܕܐܘܐ ܫܘܝܐ، ܦܪܩ ܠܗ ܐܚܪܢܐ ܩܕ ܐܚܢܢ ܝܘܚ ܪ̈ܓܘܬܐ ܓܘ ܒܬܘ̈ܬܐ ܐܚܪ̈ܢܐ. زمان صدام ܝܗܘܐ ܒܢܝ̈ ܐܘܡܬܝ ܚܕ ܒܘܫ ܪܒܬܐ ܡܢ ܐܢܫ̈ܐ ܕܛܘܪܐ ܦܪܝܫܐܝܬ ܘܕܫܬܐ ܕܢܝܢܘܐ. ܪ̈ܓܘܬܐ ܓܘ ܩܨܪ̈ܐ. ܐܕܝܘܡ ܠܐ ܩܒܠܝ ܠܗ ܓܢܗ. ܐܕܝܘܡ ܕܘܟ ܓܘ ܫܘܠܛܢܐ، ܝܘܚ ܟܠ ܫܘܠܛܢܐ. ܒܥܝܚ ܒܘܫ ܚܝܠܢܐ ܗܘ، ܒܥܝܚ economically، culturally، socially، ܟܠ ܓܒܢܐ ܗܘ ܫܩܠܚ ܫܘܦܐ. ܚܕ ܓܗܐ ܚܕ ܐܡܪܢ ܗܕܝܐ ܓܘܒܝ̈ܐ ܒܐܬܝܐ ܝܢܐ، ܒܢ شباب ܒܐܬܝܐ ܝܢܐ، انتخابات ܒܐܬܝܐ ܝܠܗ. ܒܥܘܬܢ ܝܠܗ، ܛܠܒܬܢ ܝܠܗ ܡܢ ܐܘܡܬܢ ܩܕ ܠܐ ܬܢܝ، ܠܐ ܐܡܪܝ، ܡܐ ܐܝܬܠܢ علاقة، ܡܐ فايدة ܐܝܬܠܗ، ܠܐ ܐܝܬܠܗ فايدة. ܐܝ last vote ܕܝܘܟ ܒܝܗܒܬ ܠܗ، ܚܕ vote ܫܚܠܦ ܠܗ برلماني ܡܢܝ ܗܘܐ، ܐܘܐ ܝܢ ܐܘ ܐܚܪܢܐ. ܓܒܝ ܐܘ ܕܐܢܬ ܐܝܬܠܘܟ ثقة ܒܝܗ، ܗܝܡܢܘܬܐ ܒܝܗ، ܐܝܬܠܗ ܗܝ مصداقية، credibility، ܫܪܝܪܐ ܝܠܗ ܓܘ ܦܘܠܚܢܐ ܩܐ ܐܘܡܬܗ. ܫܪܝܪܐ ܝܠܗ ܓܘ ܕܒܚܬܐ ܕܓܢܗ ܩܐ ܐܘܡܬܗ. ܠܐ ܐܘܢ ܒܥܐ ܡܦܠܚ ܐܘܡܬܗ ܩܕ ܡܛܐ ܠܚܕ ܩܢܝܬܐ ܩܐ ܓܢܗ. ܐܚܢܢ ܚܕܟܡܐ ܡܢܢ، ܐܢ ܦܠܛܚ ܡܢ ܕܐܝܐ، ܐܙܠܚ ܒܬܪ ܚܝܘܬܐ ܕܓܢܢ، ܒܘܫ ܩܢܚ ܪܒܐ ܩܐ ܓܢܢ ܡܢ ܕܝܘܚ ܓܘ ܕܐܝܐ. ܐܝܢܐ ܕܒܝܚܘܟ، ܫܒܝܩܘܟ ܐܝ، ܕܘܟ ܢܦܝܠܐ ܓܘ ܕܐܝܐ ܣܒܒ ܝܠܗ ܒܥܝܐ ܠܗ ܦܠܫܐ، ܒܥܝܐ ܕܒܚܬܐ ܕܓܢܗ، ܒܥܝܐ ܗܘܐ ܓܘ ܒܓܕܕ، ܒܥܝܐ ܗܘܐ ܓܘ ܟܦܪ̈ܐ ܩܕܡܝܐ، ܓܘ ܣܢܓܝܪ̈ܐ ܩܕܡܝܐ ܗܡܫܐ. ܩܕ ܐܢܬ ܡܙܒܛܬ ܐܝܬܘܬܐ ܕܐܘܡܬܘܟ، ܙܕܩܐ ܕܐܘܡܬܘܟ، ܘܡܣܬܪܢܘܬܐ ܥܒܕܬ ܡܢ ܐܘܡܬܘܟ، ܡܢ ܚܩܘܝܬ̈ܐ ܕܝܗ. ܠܐ ܝܘܚ ܐܬܝܐ ܠܐܟܐ ܩܕ ܐܡܪܚ ܫܡܛܚ ܠܐܚܪ̈ܢܐ، ܚܩܪܚ ܓܢܢ، ܐܝܢܐ ܐܝܐ ܫܪܪܐ ܝܠܗ. ܬܫܥܝܬܐ ܕܐܢܐ 40 ܫܢ̈ܐ ܕܝܘܚ ܓܘ ܕܐܝܐ ܡܙܠܬܐ، ܘܣܗܕܘܬܐ ܕܣܗܕ̈ܐ، ܟܠܝܠܐ ܕܣܗܕܘܬܐ ܕܝܢܐ 40 ܣܗܕ̈ܐ ܙܘܕܐ ܓܘ ܙܘܥܐ ܝܗܒܐ ܠܗ. ܝܠܗ ܚܕ ܡܙܒܛܬܐ ܚܫܒܢ، ܚܕ ܣܗܕܘܬܐ، ܩܕ ܝܘܚ ܓܘ ܕܐܝܐ ܡܙܠܬܐ ܩܐ خدمة ܕܐܘܡܬܢ، ܠܐ ܩܕ ܩܢܝܬܐ ܦܪܨܘܦܝܐ. ܠܐ ܡܚ ܡܚܙܘܝܐ ܝܢܐ ܚܕܟܡܐ ܪܦܘܝܐ ܟܐܦܐ ܓܘ ܚܫܟܐ. ܠܐ ܦܫܪܐ، ܒܬ ܦܩܚ ܚܦܘܛܐ ܠܗ ܡܪܐ ܦܚܠܬܐ ܐܢܐ ܚܠܛܢ ܘܦܪܡܝܐ. ܗܝܒܝ ܐܝܬܠܝ ܩܕ ܟܠ ܚܕ ܗܘܐ ܩܘܪܒܐ ܫܡܥ، ܚܙܐ، ܚܝܐ ܡܢܗ، ܩܕ ܚܙܐ ܠܗ ܫܪܪܐ ܡܘܕܝ ܝܠܗ، ܡܢܝ ܝܠܗ ܫܪܝܪܐ، ܡܢܝ ܝܠܗ ܙܝܦܢܐ، مزيف. ܐܚܟܝ ܒܥܐ ܐܘܡܬܐ ܡܦܠܚ ܠܗ ܩܐ ܚܕ ܩܢܝܬܐ ܦܪܨܘܦܝܬܐ، ܩܕ ܫܩܠ ܚܕ post، ܫܩܠ ܚܕ، ܦܐܫ عضو برلمان ܘܫܪܟܐ. ܚܕ ܓܗܐ ܚܕ ܒܐܡܪܢ، ܐܘܦܢ ܩܬܢ ܠܐ ܝܗܒܝ vote، ܐܝܢܐ لازم ܐܙܠܝ ܩܐ vote، voting ܥܒܕܝ. Ballot ܕܝ ܫܩܠܝ ܠܗ، بطاقة انتخابية ܫܩܠ ܠܗ، اتصال ܗܘܐ ܠܗ ܡܢ ܕܐܢ ܐܡܪܚ ܠܗ consulate ܝܢ embassies، ܕܐܢ ܓܘ ܓܠܘܬܐ، ܫܩܠ ܝܗܒܠ ܦܪܡܐ ܐܝܟܐ ܓܪܓ، ܐܝܟܐ ܐܝܬܠܗ ܚܩܘܬܐ، ܡܘ ܓܪܓ لازم ܗܕܪ ܠܗ ܓܢܗ ܩܕ ܝܗܒܠ ܠܗ vote ܕܝܗ. ܓܪܓ ܡܠܝܙ، ܘܚܪܬܐ ܝܗܒܠ ܠܗ vote ܕܝܗ. ܠܐ ܝܘܚ ܒܐܡܪܐ ܩܬܢ، ܐܝܢܐ ܩܐ ܟܠ ܐܘܢ ܐܝܬܠܗ ܗܝܡܢܘܬܐ ܕܝܗ، ܝܠܗ ܫܪܝܪܐܝܬ دفاع ܥܒܕܐ ܡܢ ܡܠܬ ܕܝܗ. ܕܒܝܚ ܢܦܫܐ، ܕܒܝܚ ܓܢܐ ܩܐ ܐܘܡܬܐ ܕܝܗ. ܗܝ ܥܕܢܐ ܐܢ ܦܠܛܚ ܐܚܢܢ ܒ 150,000 votes، ܟܠܗ total votes ܕquota، ܒܘܫ ܨܦܝܝ ܝܠܗ ܡܢ ܦܠܛܚ ܒ 50,000 votes. ܝܥܢܝ ܐܢ ܝܠܗ 50,000 ܩܠܐ، ܒܘܫ ܩܠܘܠܐ ܝܘܬ ܬܡܐ ܡܢ ܕ 150,000، ܒܘܫ ܝܩܘܪܐ ܒܬ ܗܘܐ. ܐܢܐ ܓܘ ܓܘܒܝܐ ܙܠܐ، ܫܩܠ ܠܝ 14,000 ܩܠܐ. ܪܫܐ ܕܚܕ ܡܓܒܐ ܐܣܠܡܝܐ ܚܝܠܢܐ، ܫܩܝܠܐ ܗܘܐ 6,000 ܩܠܐ. ܓܘ برلمان 72 MPs ܒܓܕܕ، ܒܠܟܐ ܝܠܗ ܐܘ ܕܚܡܫܐ. ܚܡܫܐ، ܠܐ، ܐܘ ܕܐܫܬܐ، ܙܘܕܐ ܡܢ ܐܫܬܐ. ܐܝ ܐܝܩܪܐ ܝܠܗ ܩܬܢ، ܩܐ ܡܠܬܘܟ، ܡܝܩܪܝ ܠܘܟ. ܐܝܢܐ ܐܢ ܐܙܠ 500 ܩܠܐ، ܒ1000 ܩܠܐ، ܝܢ 2000 ܩܠܐ، ܝܠܗ ܡܢܚܦܢܬܐ. ܦܪܝܫܐܝܬ ܐܗܐ ܓܗܐ، ܐܗܐ ܓܘܒܝܐ. ܐܕܝܘܡ من شيعة والحزب الشيوعي والحزب ܕܟܘܪܕܝܐ ܬܪܘܢܬܝܗܝ، ܟܠ ܚܕ ܩܐ ܓܢܗ ܠܝܣܬܐ ܬܪܘܨܐ ܝܠܗ ܩܕ ܫܩܠ ܠܗ ܩܐ ܓܢܗ. ܗܠܒܬ ܐܝܬܢ ܐܡܪܚ ܠܗ ثغرة، gap ܩܢܘܢܝܬܐ ܩܕ ܥܒܕܐ ܠܗ استغلال، ܩܬܝ ܡܦܫܡܢܬܐ ܝܠܗ. ܝܠܗ ܠܐ ܡܬܒܬܐ ܕܐܝܩܪܐ ܩܐ ܕܐܝܐ ܡܠܬ ܣܘܪܬܐ. ܥܕܢܐ ܕܐܬܐ ܚܕ ܓܒܐ ܫܝܥܝܐ، ܩܕ ܐܘܐ ܟܠܗ ܐܬܪܐ ܕܘܠܗ ܒܐܝܕܗ، ܐܝܢܐ ܐܝܢ ܘܠܕܐܢܐ ܚܡܫܐ seats ܝܢܐ ܐܦܢ ܕܐܟܝ ܓܢܘ ܠܗܘܢ، ܒܐܘܪܚܐ ܕܚܕ ܪܫܐ ܐܣܝܪܐ ܒܓܢܗ، ܠܐ ܝܠܗ ܩܒܠܬܐ ܡܢܝ. ܘܗܪ ܗܕܟ ܙܐ ܫܒܒ̈ܝ ܓܘ Kurdish Coalition، ܐܢ ܝܠܗ ܓܘ ܟܪܟܘܟ، ܐܢ ܝܠܗ ܓܘ ܐܪܒܝܠ، ܫܪܟܐ ܫܘܦܢ̈ܐ. ܠܐ ܝܠܗ ܒܣܡܬܐ، ܠܐ ܝܠܗ ܩܒܠܬܐ. ܐܝܢܐ ܡܢܕܪܫ ܝܠܗ campaign، ܝܠܗ competition. ܡܠܬ ܕܝܢ ܓܪܓ ܐܬܝܐ ܠܩܕܡܐ ܩܕ ܓܘܘܒܐ ܕܐܢܐ ܝܗܒܠܐ. ܐܬܝܐ ܓܘܘܒܐ ܝܗܒܠܐ، ܓܒܝܐ ܐܘ ܕܐܝ ܡܚܫܒܐ ܠܗ ܕܘܙ ܝܠܗ. ܐܝܬ ܬܚܡܢܬܐ ܝܠܗ ܨܦܠܐ، ܐܝܬ ܝܠܗ ܝܡܠܐ، ܒܟܝܦܐ ܝܠܗ. ܚܕܟܡܐ ܠܐ. ܐܢܝ ܒܥܝ ܐܬܝ ܐܣܩܝ ܫܩܠܝ ܠܐ ܒܩܠܐ ܕܐܘܡܬܐ. ܐܚܢܢ ܠܐ ܡܨܚ ܩܢܘܢܐܝܬ ܠܐ ܡܨܝ ܠܢ ܕܘܪܚ ܠܗ. ܠܐ United Nations ܝܠܗ ܡܢܢ، ܠܐ ܐܝ ܗܝܟ ܐܡܪܚ ܠܗ مفوضية انتخابات ܝܠܗ، ܩܕ ܠܐ ܝܘܚ ܗܕܝܪ̈ܐ ܩܕ ܐܚܢܢ ܦܪܫܚ ܠܗ ܗܘܡܘܕܐ. ܐܝܢܐ ܐܘܡܬܐ ܡܨܝܐ ܝܗܒܠܗ ܓܘܘܒ. ܥܕܢܐ ܕܐܬܝܐ ܝܗܒܠܗ vote ܕܝܗ، ܚܕ ܓܘܢܩܐ ܕܝܢ ܝܣܩ ܒ15,000، ܐܘ ܐܚܪܢܐ ܝܣܩ ܒ20,000، ܪܒܐ ܒܘܫ ܐܝܩܪܐ ܝܠܗ ܩܬܢ ܕܐܙܠܚ 7000 ܚܡܫܢ̈ܐ. ܒܘܬ ܗܕܟ ܒܛܠܒܐ ܚܕܐ ܓܗܐ ܐܚܪܬܐ، ܟܠ ܐܪܒܥܐ ܫܢ̈ܐ ܚܕܐ ܓܗܐ ܐܝ زحمة ܓܪܫܝܬܘܢ ܠܗ. ܝܥܢܝ ܕܝܢܢܘܟܘܢ ܝܘܚ، ܐܘܡܬܐ ܕܝܢܢܬܐ ܕܗܘ ܐܢܫܐ ܕܝܠܗ ܒܕܘ ܐܟܬܐ ܠܗ. ܠܐ ܣܦܪ ܐܡܪ ܡܘ ܝܗܒܠ ܠܗ ܩܬܝ، ܐܘܢ ܡܘ ܝܗܒܠ ܠܗ ܩܐ ܐܘܡܬܐ. ܐܘܢ ܟܡܐ ܝܗܒܠ ܠܗ ܩܐ ܐܘܡܬܐ، ܝܢ ܩܐ ܐܬܪܐ. ܐܝܢܐ ܡܢܕܪܫ ܝܘܚ ܓܘ خدمة ܕܝܗ.